ສະຫວັດດີ ສະຫວັດດີແຟນໆ ທັງແຟນໃໝ່ ແຟນດັ້ງເດີມ ຜູ້ຢູ່ມານຳມາກ່ອນຕັ້ງແຕ່ບໍ່ກີ່ຮ້ອຍຄົນ ປີກາຍນີ້ ເທົ່າຊຸມື້ນີ້ຍັງຢູ່. ຜູ້ເຂົ້າມາໃໝ່ເລື້ອຍໆກໍມີ ເຂົ້າມາມື້ວານມື້ກ່ອນນີ້ກໍມີ. ຍິນດີຕ້ອນຮັບທຸກທ່ານສູ່ໄລຟ໌ສົດຊ່ອງຕາປອງ. ຜູ້ໃດຊິເອີ້ນວ່າແອດມິນແອດຫຍັງກໍແລ້ວແຕ່ເພິ່ນຊິວ່າເຖາະ ເຮົາເອົາຕາມຄວາມເວົ້າຄວາມຄິດເຮົານີ້ລະເນາະ. ພໍ່ໃຫຍ່ປອງກໍຄືພໍ່ໃຫຍ່ປອງ ແຟນຄລັບກໍຄືແຟນຄລັບ. ໃຜມາກ່ອນນີ້ ຕູ້ຄຳ ປັນສຸກ ເອົາ ຍິນດີຕ້ອນຮັບ. ເອົາ ຕູ້ຄຳເຮັດຫຍັງຢູ່ຊຸມື້ນີ້? ເອົາຊ່ອງພໍ່ໃຫຍ່ປອງໄປຂຶ້ນຈໍໂລດກໍໄດ້ເດີ ພໍໄດ້ຍອດວິວ ພໍໄດ້ເຊື່ອມສຳພັນຫຍັງກໍວ່າໄປ. ເຮົາຍິນດີນະ ຍິນດີ ຜູ້ໃດ ຊ່ອງຂອງຄົນລາວ ຄົນຢູທູບລາວ. ແຕ່ວ່າຄັນຊິຜິດໃຈລັດຖະບານຫຼືໄມ່ ພວກເຈົ້າຈະຕ້ອງຮັບຜິດຊອບເອົາເອງນະ ຢ່າບອກໃຫ້ນະ ລັດຖະບານກໍບໍ່ໄດ້ຊອບເຮົາປານໃດນະ. ເຂົາຊິຫ້າມເຮົາເວົ້າກໍຫ້າມບໍ່ໄດ້ ແຕ່ວ່າກະຢູທູບເບີລາວ ມັນກໍມີຄວາມສຳພັນ ເພາະວ່າດ້ວຍສັນຊາດ ພວກເຈົ້າຈະຕ້ອງກັບໄປບ້ານ ໄປທຳມາຫາກິນ ຫຼືຍາດພີ່ນ້ອງ ອາດຈະມີຜົນ. ອັນນີ້ເປັນການບອກໄວ້ກ່ອນວ່າຊິມີໜ້ອຍມີຫຼາຍ ກະສັງເກດເອົາເອງວ່າຜົນກະທົບຈາກຢູທູບເບີລາວທີ່ເອົາຄລິບພໍ່ໃຫຍ່ປອງໄປຂຶ້ນ ເພາະວ່າລັດຖະບານບໍ່ໄດ້ປຶ້ມນະ ຄອມມິວນິດບໍ່ໄດ້ປຶ້ມ ຄືການເມືອງລາວບໍ່ໄດ້ປຶ້ມຄວາມເວົ້າພໍ່ໃຫຍ່ປອງນະ. ຈັກຕອນນີ້ເອົາຂຶ້ນໄປຫຼາຍແລ້ວ ຄົນລາວກໍເອົາຂຶ້ນໄປຫຼາຍ ຊິໄດ້ວ່າເກີດຈາກຄວາມນິຍົມ ຫຼືຊິເກີດຈາກວ່າ ເອົ້າ ພໍ່ໃຫຍ່ປອງເວົ້າແທນແດ່ນາ ແມ່ນບໍ່ລະ ເວົ້າບໍ່ໄດ້ ຄັນແຂ້ວຢູ່ ຄົນລາວກໍພາເອົາໄປຂຶ້ນ ຫຼືວ່າຊິໄດ້ຍອດວິວ ຫຼືວ່າຄົນຂຶ້ນໃໝ່ຈະໄດ້ບັນຊີຢູທູບແອັດເຊັນເລັວຂຶ້ນ ເປັນການເພີ່ມເຕີມຍອດວິວ ກໍນັ້ນກໍເປັນອານິສົງທີ່ຮູ້ສຶກວ່າມັນຊິໄດ້ດີ ກະຍິນດີນະ ຍິນດີນະ. ແຕ່ວ່າຜົນຈະກະທົບຈາກຄວາມຮູ້ສຶກຂອງຄອມມິວນິດລາວ ຜູ້ປົກຄອງປະເທດລາວຢູ່ ເຮົາຊິບອກເລີຍວ່າເຂົາບໍ່ໄດ້ປຶ້ມ ກໍສ່ຽງເອົາວ່າໄດ້ຍອດວິວກັບປະເທດເຈົ້າມັນບໍ່ປຶ້ມ ອັນໃດມັນຊິໄດ້ຜົນດີຜົນເສຍນະ ມັນກໍບອກບໍ່ຖືກ. ບໍ່ແມ່ນວ່າພໍ່ໃຫຍ່ປອງຂີ້ຄຸຍໂວ້ໂອ້ອວດເດ້ເວີຍ ໂອ້ຍ ອີ່ຫຍັງຊິປານນັ້ນ ພໍ່ໃຫຍ່ເຈົ້າຢ່າເວົ້າໃຫຍ່ຫຼາຍ ໂອ້ຍ ບໍ່ແມ່ນເດ້ນະ. ກໍມີຄົນຫຼາຍຄົນມາບອກເຮົາຢູ່ ເຈົ້າຢ່າໄປຫາເວົ້າເລື່ອງເພິ່ນ ເລື່ອງນັ້ນເລື່ອງນີ້ຫຼາຍ ເລື່ອງປະເທດເຂົາກັບປະເທດເຂົາ ເຂົາເປັນຄອມມິວນິດ ເຮົາເປັນປະຊາທິປະໄຕນະ ເຂົາຊິຜິດອົກຜິດໃຈອີ່ຫຍັງ ຊິໄປບູລີເຂົາເລີຍ ຄວາມສຳພັນລະຫວ່າງປະເທດ. ກະຫຼາຍຄົນກະແນະນຳນະ ຕາມມຸມມອງນະ ກະນັ້ນເຮົາກະຮັບຟັງ ຄັນບໍ່ດ່າລະເຮົາກະເອົາໄວ້ຄລິບນະ ຄັນດ່ານີ້ຄືວ່າການດ່າກັບແນະນຳ ມັນເບິ່ງອອກ ເຫັນບໍ່? ຊິສອນຫຼືຊິດ່າລູກເນຍ ເຮົາເບິ່ງອອກ. ຜູ້ລາງຄົນກໍຝ່າມືໃສ່ໂລດນະ ລູກເຮັດບໍ່ຖືກໃຈອີ່ຫຍັງຈັ່ງຊີ້ນະ ຫຼືຊິສອນ ຫຼືຊິເວົ້າດີໆນະ ມັນກໍເປັນທີ່ເຂົ້າໃຈກັນຕາມລຳດັບສັງຄົມ ຕາມລຳດັບຄວາມຄິດຄວາມເວົ້າ. ເອົ້າ ທັກທາຍແຟນຄລັບຊະກ່ອນ ຜູ້ລາງຄົນກໍເວົ້າໂລດໃຫຍ່ ເຈົ້າຊິໄປນັ້ນຫຍັງຢູ່ໂດນດອກ ຜູ້ລາງຄົນກໍນຳເລີຍ. ເອົ້າ ນີ້ມັນກໍເປັນໄລຟ໌ສົດເນາະ ຜູ້ເຂົ້າມາເວົ້າ ຜູ້ເຂົ້າມາທັກທາຍ ແມ່ນບໍ່ລະ? ກໍຄືບັກກະໂຫຼກເປີດບໍລິຈາກໃຫ້ລະ ແມ່ສາແມ່ມາບໍລິຈາກ 20 ບາດ ຂໍໃຫ້ຈະເລີນຮຸ່ງເຮືອງນະ. ນ້ອງຕອມ ນ້ອງອ້ອຍ ນ້ອງຫຍັງເຂົາ ເອົ້າ ກັບມາກຸງເທບໃໝ່ ມີເງິນສຳເລັດມາບໍລິຈາກ 100 ບາດເດີ ງານນີ້ ຂໍໃຫ້ມີບຸນກຸສົນນະ ແມ່ນບໍ່? ນີ້ຄືການຂຶ້ນໂຊຊຽວ ແມ່ນບໍ່? ຂຶ້ນຈໍມານຳກັນ ມາທັກມາທາຍ ກະເຮົາກະສຳພັນກັນ ພຽງເຮົາກະຊິໄດ້ຈຳກັນໄວ້ນະ. ໃຈເຢັນໆ ແດ່ ສາລະພໍ່ໃຫຍ່ປອງ ຈັ່ງໃດກໍມີຢູ່ແລ້ວ ແມ່ນບໍ່ເບິ່ງດຽວນີ້ ເບິ່ງໄດ້ບໍ່ດົນ ກໍຄ່ອຍມາຢອດເບິ່ງໃໝ່ກໍໄດ້ ເປີດຟັງກ່ອນນອນກໍໄດ້. ຄັນບໍ່ໄລຟ໌ສົດ ບໍ່ສົນໃຈຕອນໄລຟ໌ສົດນະ ຄືວ່າຕອນໄລຟ໌ສົດນີ້ນະ ຄົນຢາກເຂົ້າມາຄອມເມັນໃນທັນທີ ນີ້ນະ ມັນບໍ່ຄືວິດີໂອແຫ້ງ. ຄັນວິດີໂອແຫ້ງກະຄືໄດ້ຄອມເມັນໄປໃນຄວາມເວົ້າ ແຕ່ວ່າກຳລັງຟັງອິນຢູ່ເລື່ອງໜັງ ເຂົາກະຄອມເມັນເຂົ້າໄປຕິດໆໆໆໃນຕອນນັ້ນ ກະໝູ່ພວກກໍໄປເຫັນຄົນດຽວກັນ ຜູ້ເຂົາບໍ່ຄອມເມັນເຂົາກໍອ່ານເດ້ບັດນີ້ ຖືກໃຈເຂົາກໍໄປກົດໄລກົດນັ້ນກົດນີ້ໃຫ້ ມັນກໍໄດ້ເຫັນເຣດຕິງຂອງເຈົ້າຂອງທີ່ໄດ້ສະແດງອອກຄືກັນ. ກໍກັບໄປເບິ່ງອີກ ເອົ້າ ຄົນກົດໄລໃຫ້ຄວາມເວົ້າເຮົາ 50 ຄົນພຸ້ນຕົວະນີ້ແໝ ແມ່ນບໍ່ລະ? ນັ້ນສະແດງວ່າເຮົານີ້ກໍໄດ້ຮັບຄວາມນິຍົມ ຖືກໃຈ ຖືກອົກຖືກໃຈ. ພໍເຮຍປອງມາເວົ້າ ມີຄົນເບິ່ງຫຼາຍ ກະເຫັນຍອດວິວ ນີ້ກໍຄືກັນ. ເຮົາກໍເຫັນ ເວົ້າເລື່ອງນີ້ຄົນສົນໃຈເພີ່ມເຕີມ ເຈາະເລິກເຂົ້າໄປອີກນະ. ນັ້ນມັນເປັນໄປຈັ່ງຊັ້ນ. ຜູ້ລາງຄົນວ່າຊິ ພໍ່ໃຫຍ່ປອງເຈົ້າຈະໄປເວົ້າເລື່ອງປະເທດລາວ ມັນຜິດອົກຜິດໃຈ ໄປບູລີເຂົາຫຍັງເຂົາ ແມ່ນບໍ່? ມັນຜິດທິດທາງອີ່ຫຍັງແດ່? ມັນເປັນທິດທາງອີ່ຫຍັງແດ່? ເປັນຫຍັງເຮົາຈະຕ້ອງໄປຮູ້ຈັກ? ຜູ້ລາງຄົນຄັນໄປເວົ້າໃນເຊີງທີ່ບໍ່ດີບໍ່ງາມ ເຂົາເອີ້ນວ່າເວົ້າພື້ນ ເວົ້າພື້ນ ພູດພື້ນ speak floor ຄັນແປພາສາອັງກິດວ່າ speak floor ນັ້ນຄືຄຳວ່າເວົ້າພື້ນ. ບັດນີ້ຄັນຊົມເຊີຍຍ້ອງຍໍ ແມ່ນບໍ່ລະ? ວ່າເຂົາດີນີ້ຍ້ອງ ວ່າເຂົາດີຄືວ່າຍ້ອງ ຊົມເຊີຍ ດີຈັ່ງໃດກໍວ່າໄປນະ ເອີ້ນວ່າຊົມເຊີຍ. ແລ້ວສອງຢ່າງນີ້ ມັນກະຕ້ອງມີທັງສອງຢ່າງ ຄືການຮັບຮູ້ເຂົາ ຮັບຮູ້ເຮົາ. ຄົນເຮົາມັນມີສຳພັນທະພາບ ສຳພັນທະພາບຕໍ່ຄົນໃນຄອບຄົວ ຕໍ່ເພື່ອນຝູງ ຕໍ່ສັງຄົມປະເທດກະຄືກັນ. ຄົນໄທກໍຕ້ອງຮູ້ຈັກຄົນລາວ ຮູ້ຈັກຂະເໝນ ຮູ້ຈັກພະມ້າ ຮູ້ຈັກອາເມລິກາ ຢູໂຣບ ອັງກິດ. ມັນເປັນການສຶກສາ ຊິມອງໃຫ້ເປັນການສຶກສາ. ແມ່ນຫຍັງແດ່ລະ? ແມ່ນ ເອົາ ສັງຄົມ ເຂົາປຽງຈັ່ງສອນ ເຂົາປຽງຈັ່ງຮຽນ ວິຊາສັງຄົມນີ້ມີເຮັດຫຍັງ? ວິຊາທະຫານ ວິຊາການເມືອງ ວິຊາພູມິສາດ ເຂົາມີເຮັດຫຍັງ? ຮຽນໜັງສື ນັ້ນລະເຂົາຮຽກວ່າການສຶກສາ. ແລ້ວຜູ້ໃດຊິໄດ້ປະໂຫຍດຈາກການສຶກສາໃນວິຊາອະໄລ ແລ້ວແຕ່ເຈົ້າຊິຮຽນເລິກໆ ເຂົ້າໄປ ຮອດປະລິນຍາຕີ ຮອດປະລິນຍາໂທ ດັອກເຕີ ເປົ່າແຄນຊື່ໆນີ້ກໍໄດ້ດັອກເຕີຮຽນ. ຮຽນຫຍັງມາ ຮຽນມາໝົດແລ້ວນະ. ເອົາ ການເມືອງປະລິນຍາຕີ ເສດຖະສາດປະລິນຍາໂທ ມາຮຽນດົນຕີເປັນປະລິນຍາເອກ. ເອົາ ກູຮຽນເຈາະແຄນກັນນະ ເອົາ ກູຈົບໂທມາແລ້ວ ແມ່ນບໍ່ລະ? ເອົາ ກູຢາກຮຽນດົນຕີບັດນີ້ ມາເອົາແຄນພາກອີສານເຖີເວີຍ. ເອົາ ຈົບເອກ ປະລິນຍາເອກແຄນ ດົນຕີອີສານ. ເອົ້າ ແມ່ນຫຍັງ ມັນກ່ຽວຫຍັງກັນກັບເຈົ້າ? ເຈົ້າຕະກີ້ເຈົ້າເປັນກະເສດ ເສດຖະສາດ ເຈົ້າເປັນຢ່າງອື່ນມາ ມັນປຽງເຈົ້າມາຈົບໂດຍອັນນີ້ນະ. ຄົນຄົນໜຶ່ງນີ້ ວິວັດທະນາການຂອງການສຶກສາຂອງຄົນຄົນໜຶ່ງນີ້ ມີໄດ້ຕະຫຼອດຊີວິດ. ເຮົາກໍຍັງວ່າ ເປັນຫຍັງຈັ່ງຄ່ອຍມາຮຽນ? ແຄນກໍໄດ້ຮອດດັອກເຕີຕິ ສາສະໜາພຸດກໍໄດ້ດັອກເຕີຕິ ຄົນບໍ່ໄດ້ເປັນພະນີ້ນະ ໄປຈົບດັອກເຕີທາງສາຍພະ. ເອົ້າ ບໍ່ໄດ້ຈົບປະລິນຍາຕີ ບໍ່ໄດ້ຈົບ ບໍ່ໄດ້ໄປເປັນເນນນ້ອຍຫຍັງມາກ່ອນ ແຕ່ປຽງໄດ້ດັອກເຕີພະ. ເອົ້າ ຄິດເບິ່ງວ່ານັ້ນລະຄືການສຶກສາ ເຂົາຕໍ່ກັນໄປຈັ່ງໃດ ເຂົາໃຊ້ປະໂຫຍດຈັ່ງໃດ ກັບຄວາມຮູ້ ຄວາມເລິກ ຄວາມເລິກຂອງຄວາມຮູ້ ມັນໄດ້ປະໂຫຍດນະ ຊິບອກໃຫ້ເວີຍວ່າມັນໄດ້ປະໂຫຍດ. ເວົ້າພື້ນນີ້ກໍໄດ້ປະໂຫຍດ ຄືວ່າເຮົາໄປມອງໃນສ່ວນທີ່ເຂົາບໍ່ດີຈັ່ງໃດ ໄປດຶງອອກມາ ມັນຄວາມຈິງໄໝລະໄມ່ດີນີ້? ຄວາມດີນີ້ມັນເປັນຄວາມຈິງກັບຄວາມໄມ່ຈິງເດ້. ຄັນບໍ່ຈິງມັນເປັນການໃສ່ຮ້າຍປ້າຍສີ ບູລີ ດູຖູກຢຽດຫຍາມ. ແຕ່ຄວາມໄມ່ດີເຮົາກໍວ່າມັນເປັນຈຸດອ່ອນ ມັນເປັນຈຸດອ່ອນ ເຮົາຊິເອົາໄດ້ໂອກາດຈາກຈຸດອ່ອນນັ້ນຈັ່ງໃດ? ນັ້ນຄືການຮຽນຮູ້. ມັນບໍ່ແມ່ນເລື່ອງໄມ່ດີເດ້ ໄປມອງຫາໄມ່ດີນີ້. ຄົນມອງຂະຫຍະປຸບ ຜູ້ລາງຄົນ ໂອ້ຍ ເໝັນຂີ້ດຽດ ແມ່ນບໍ່? ຜູ້ລາງຄົນມອງປຸບ ຕັ້ງອົກຕັ້ງໃຈດີໆ ໂອ້ຍ ຂອງດີໂຕນັ້ນ ຂອງບໍ່ທັນບູດບໍ່ທັນເນົ່າ ຍ່າງເຂົ້າໄປໃກ້ໆ ອັນມັນເໝັນກໍຢ່າໄປເບິ່ງ ຜັກຍັງດີຍັງງາມ ບັກຮວງ ບັກແຕງ ບັກຖົ່ວ ບັກຫຍັງໝົດອາຍຸ ເຂົ້າໄປມອງປຸບ ເອົ້າ ມັນຂອງດີນີ້ຫວ່າ ຂອງບໍ່ດີກໍຢ່າໄປສົນຊິ ເພາະວ່າຄຸນຈະໄປເອົາປະໂຫຍດ. ຕະຫຼາດສີ່ມຸມເມືອງນີ້ ຄົນເອົາໄປຄົ້ນ ຄົນໄປຄົ້ນໄປໄດ້ປະໂຫຍດຈາກຂະຫຍະ ເພາະວ່າພໍ່ຄ້າແມ່ຄ້າເຂົາຂີ້ຄ້ານຂົນກັບ ມັນຫ່ຽວແດ່ຫຍັງແດ່ແລ້ວ ເມືອບ້ານຂີ້ຄ້ານຂາຍບໍ່ເບິດ ຖິ້ມ. ເອົາ 5 ໂມງເຢັນເຂົາເອົາໄປຖິ້ມ 4 ໂມງ 59 ຄົນຍັງຊື້ຢູ່ນະ ຄົນຍັງຊື້ຢູ່. ອັນເຫຼືອຫັ້ນລະ ເຫຼືອຢູ່ 10 ໜ່ວຍ 20 ໜ່ວຍ ບັກຫຸ່ງ ບັກແຕງ ບັກໂມ ໝາກຫຍັງກະຊ່າງ ຊິໄກ່ ຊິປາ ຊິແມ່ນຫຍັງກະຊ່າງ. ຫວ່າງໜຶ່ງນີ້ເຂົາຍັງຂາຍຢູ່ ແຕ່ວ່າເຂົາຊິປິດແລ້ວ ເລຫຼັງກໍບໍ່ມີຜູ້ຊື້ ເອົາຖິ້ມ. ຜູ້ໜຶ່ງ ເອົ້າ ວ່າຊິຊື້ຢູ່ ແມ່ຄ້າຄືເກັບວະ ຍ່າງໄປບໍ່ຮອດ ແມ່ຄ້າເອົາຖິ້ມ ເອົ້າ ເຂົາກໍຍ່າງໄປລະເນາະ ຫວ່າງໜຶ່ງຊິຊື້ຢູ່ແມ. ນີ້ ນັ້ນກໍຄືມັນເປັນຂະຫຍະ ເມື່ອກີ້ມັນຍັງຂາຍຢູ່ນະ ນັ້ນ ເຫັນບໍ່? ເອົ້າ ເອົາໄປເອົາມາ ເຂົາກໍເລີຍໄປເບິ່ງຂະຫຍະ ຢູ່ກອງຂະຫຍະ ປ້າດ ມີແຕ່ຂອງດີໆ ແມ່ນບໍ່ລະ? ກໍຫວ່າງໜຶ່ງເຂົາຊິຖິ້ມ ເຂົາຂາຍຢູ່ນີ້ ຫວ່າງໜຶ່ງນີ້ ກໍຄືຂອງຢູ່ໃນແມັກໂຄໂລຕັສ ຄົນໄປຕອນເລີກງານ 5 ໂມງກວ່າແລ້ວ ຂອງໂລຕັສ ຂອງແມັກໂຄ ອາຫານທີ່ເຂົາຊິມາເຮັດຂາຍໃນຂອງເດລີ ຄືຂອງຂາຍປະຈຳວັນ ຫ້າມຂາຍມື້ອື່ນ ເຂົາເລຫຼັງແລ້ວ ເລຫຼັງແລ້ວກໍຍັງບໍ່ໝົດຢູ່ ເຂົາຊິຖິ້ມໄປ ແຕ່ວ່າຖິ້ມໄປຄົນກໍບໍ່ເຫັນດອກ ແຕ່ວ່າເລຫຼັງນັ້ນເລີ່ມລົດລາຄາ 50 ບາດ ເຫຼືອ 25 ເນີ້ຍ ເອົ້າ ກໍມັນແຄ່ມັນ 4 ໂມງເຢັນ ຄົນຍັງຊື້ລາຄາດຽວກັນຢູ່ເລີຍ. ຕອນໄປເລືອກຊື້ ຕອນມາຄິດເງິນນີ້ ເອົາ ຜູ້ໜຶ່ງຄືຊື້ 50 ຜູ້ໜຶ່ງຄືຊື້ 25 ຄິດເງິນພ້ອມກັນ. ເນີ້ຍ ມັນຕ່າງເວລາກັນເລັກນ້ອຍ ເຂົາວ່າເວລາ expire ມັນເກີດ ມັນເຖິງແລ້ວ ເຂົາກັບເຈົ້າໜ້າທີ່ຕິດປ້າຍ ປຶບ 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 ເອົາປ້າຍເຫຼືອງໄປໃສ່. ອ້າວ ຜູ້ຊື້ກ່ອນນະ ກໍຊື້ລາຄາເຕັມ ມັນຫ່າງກັນຊ່ວງແຄ່ນັ້ນແຫຼະ ລັບຫຼັງນັ້ນລະ ລາຄາມັນປ່ຽນແລ້ວ. ໄອ້ຜູ້ເຂົ້າໃຈເດ້ບັດນີ້ ຜູ້ເຂົ້າໃຈເຂົາໄປຕິດປ້າຍແມ່ນບໍ່ລະ? ເຈົ້າໜ້າທີ່ໄປຕິດປ້າຍ ປຶບ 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 ໄປຢືນຖ້າຢູ່ກໍໄດ້ ຜູ້ໜຶ່ງຊື້ໄປແລ້ວບໍ່ຮູ້ຫຍັງ ບໍ່ຮູ້ຟ້າ ຜູ້ໜຶ່ງຢືນຖ້າ ໄອ້ເຈົ້າໜ້າທີ່ໄປຕິດປ້າຍລາຄາໃໝ່ ລາຄາໃໝ່ ປຶດ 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 ຈາກລາຄາ 50 ບາດ ຈາກກິໂລລະ 100 ເຫຼືອກິໂລ 50 ບາດ. ເອົ້າ ນັ້ນແຫຼະ ເອົ້າ ກໍຫວ່າງໜຶ່ງນີ້ ຜູ້ໜຶ່ງຊື້ໄປ ຫຍິບໄປກໍເຫັນຢູ່ເນາະ ໄປຈ່າຍເງິນກໍເຫັນຢູ່ເນາະ ນະ. ນັ້ນກໍຄືມັນກໍເກີດການຮຽນຮູ້ ເອົາໄປມາ ເອົາໄປເອົາມາ ແມ່ອອກພໍ່ອອກ ຫຼືວ່າລູກຄ້າກະໄປຊື້ຕອນເຂົາຕິດປ້າຍເຫຼືອງ ເອີຍ ໄປຊື້ຂອງແມັກໂຄ ໄປຊື້ຂະໜົມປັງໂລຕັສ ໄປຊື້ອາຫານ ໄປຊື້ຫຍັງທີ່ເຂົາເຮັດໄວ້ ໄກ່ໂຕລະ 150 ບາດ ເຫຼືອຢູ່ 75 ເອົ້າ ມັນເປັນຕາຊື້ເດ້ບັດນີ້. ນັ້ນຄືເຂົາຮູ້ແລ້ວບັດນີ້ ເອົາໄປເອົາມາ ລາຄາເຕັມບໍ່ໄດ້ຂາຍ ໄດ້ມາຂາຍກອງໂກໂກ້ຢູ່ລາຄາຍາມມື້ແລງ 5 ໂມງເຢັນນະ. ນັ້ນຄືຮ້ານທີ່ເຂົາມັນ expire ນັ້ນຄືຢູ່ໃນຫ້າງ. ບັດນີ້ຢູ່ຕາມຕະຫຼາດສີ່ມຸມເມືອງກໍຄືກັນ ຂອງເລຫຼັງເຂົາບໍ່ໄດ້ ກ່ອນຈະເລຫຼັງ ຫຼືເລຫຼັງແລ້ວ ຕະກີ້ກອງລະ 10 ບາດ ເອົາມາຕຸ້ມກັນສອງກອງ. ບັດນີ້ຂາຍຈັ່ງໃດກໍບໍ່ເບິດ ແມ່ຄ້າກໍເປີດໝົດໃຈແລ້ວ ເລຫຼັງແລ້ວກໍແລ້ວ ເອົ້າ ຍົກໃຫ້ຂະຫຍະ. ຜູ້ທີ່ຊື້ຢູ່ ເອົ້າ ຊິໄປໃສ ຄຸບນຳ ເອົ້າ ຂະຫຍະກໍດີຄືກັນລະ ກູເກັບຢູ່ຂະຫຍະ ກູແຮ່ງບໍ່ໄດ້ເສຍເງິນໂຕເວີຍ ຫວ່າງໜຶ່ງເຂົາຂາຍຢູ່ແມ ແນ່ ແມ່ນວ່າມັນກໍເປັນໂອກາດ ມັນເປັນວິກິດນະ ວິກິດຂອງແມ່ຄ້າທີ່ຢາກເລຫຼັງແຕ່ບໍ່ມີຄົນຊື້ ກໍເລີຍຕັດໃຈ. ວິກິດອັນນີ້ເນີ້ຍ ມັນເປັນໂອກາດຂອງຄົນທີ່ຊິໄດ້ຊື້ໄປ ຫຼືວ່າໄດ້ໄປເກັບໄປໃຊ້ ໂດຍບໍ່ໄດ້ເສຍເງິນເສຍທອງ. ບັດນັ້ນຄືໄດ້ໂອກາດ ແມ່ນບໍ່ລະ? ນີ້ມັນຄືການທຳມາຫາກິນຂອງຄົນ ຮູ້ແລ້ວບັດນີ້ ເອົາໄປເອົາມາບໍ່ໄປຊື້ຜັກສົດຈັກເທື່ອຄົນ ແມ່ນບໍ່ລະ? ເອົາໃສ່ແມສເຂົ້າໄປ ສວມໝວກເຂົ້າໄປ ຄັນຢາກອາຍອະ. ເອົາເອີ້ນໝູ່ເອີ້ນພວກເອີ້ນຫຍັງມາອີກ ແນະນຳ ໄປຮອດບ້ານກໍແກະອອກ ກະຫຼ່ຳປີແກະອອກ ແກະອອກ ແກະອອກ ຂາວຈູນພຸ່ນ. ບັກຫຸ່ງບັກຫຍັງກໍຄຳເບິ່ງ ໝ່ອງມັນມີແປ້ວມີແມງແດ່ກໍ ໂອ້ຍ ປາດມັນອອກ. ບັກມ່ວງ ບັກເມືອງ ບັກມີ້ ບັກຫຍັງທີ່ວ່າມັນເລີ່ມບູດເລີ່ມຫຍັງແລ້ວ ບໍ່ໄດ້ຄຸນນະພາບ ເອົາກໍໄປແກະອອກ. ເອົາ ແກະອອກດີບໍ່ດີ ເອົາໄປຜ່າຖົງຂາຍຕໍ່ເສີຍ ແມ່ນບໍ່ລະ? ໄປແກະງິ້ມມັນອອກ ເອົາ ບໍ່ເຫັນ ເຂົາບໍ່ເຫັນດອກ ເຄິ່ງໜຶ່ງ ບໍ່ເຄິ່ງມັນເສຍ ອີກສ່ວນໜຶ່ງມັນງາມ ເອົາກໍໄປແກະແພັກໃສ່ຖົງ ໃສ່ຖົງນ້ຳແຂງມາຂາຍ ເອົາຂອງຟຣີມາຂາຍນະ. ມັນກໍເປັນໂອກາດຂອງຄົນທີ່ມອງອອກວ່າຂະຫຍະ ຜູ້ລາງຄົນວ່າຂະຫຍະ ເອະ ແມ່ນບໍ່ລະ? ໜີທັນທີ ບໍ່ສົນ ແຕ່ຄົນອື່ນມອງລຶກເຂົ້າໄປ ນັ້ນນະ ເກັບຣີໄຊເຄິນບ້າງ ອາຫານກໍເກັບໄປກິນໄດ້ ອະໄລກໍຣີໄຊເຄິນ ຫຍັງກໍເກີດເປັນແນວທາງຂຶ້ນມາ. ຜູ້ວ່າບໍ່ດີກໍວ່າໄປ ບໍ່ຕ້ອງມາຖຽງກັນ. ຜູ້ວ່າດີເຂົາກໍມີມຸມມອງວ່າອັນໃດມັນດີ ມັນກໍມອງເຫັນ. ເປັນຮອດອາຊີບຂຶ້ນມາ. ນີ້ຄືມຸມມອງຂອງຄົນ. ການທີ່ເຮົາຊິເບິ່ງເລື່ອງສັງຄົມຄົນລາວ ເຂົາເປັນຈັ່ງຊີ້ ດູກໍດູຕົງໆ ຈິງໆ ດູຄວາມເປັນຈິງຂອງເຂົາ ມອງໃຫ້ເຫັນຄວາມເປັນຈິງ ມັນເລິກໆ ມັນມາຈັ່ງໃດ ເຂົາຈັ່ງຄ່ອຍເປັນຢູ່ຈັ່ງຊີ້ ມັນເປັນຢູ່ຈັ່ງຊີ້ ເຮົາກໍມອງໃຫ້ມັນຖືກຕ້ອງ ແລ້ວເຮົາຈະໄດ້ປະໂຫຍດຈາກຂອງຈິງ ຂອງທີ່ມັນຖືກຕ້ອງ. ບໍ່ແມ່ນໄປດ່າໄປຊັງ ໄປດູຖູກຢຽດຫຍາມ ໄປເອົາໃຊ້ອາລົມຈາກຈຸດນັ້ນ ໄມ່ໃຊ່. ມັນບໍ່ໃຊ່ຈຸດນັ້ນ. ບໍ່ໄດ້ວ່າເຫັນເຂົາຂີ້ທຸກຂີ້ຍາກຈັ່ງຊັ້ນຈັ່ງຊີ້ ມັນໄດ້ປະໂຫຍດອະໄລວະ ແມ່ນບໍ່ລະ? ໄປມອງດູ ໄປຢຽດຫຍາມ ບໍ່ແມ່ນ. ຄັນເຂົາບໍ່ມີເງິນ ບໍ່ມີລາຍໄດ້ ຄວາມສົງສານເຫຼືອຕົນ ກະງ່າຍ ກະຄືການໃຫ້ ການບໍລິຈາກໃຫ້ ຄວາມສົ່ງເສີມ. ຄັນຢາກໃຫ້ເຂົາໝັ້ນຄົງຖາວອນ ກະຫາງານຫາການໃຫ້ເຂົາເຮັດ ແນະນຳໃຫ້ຫາງານຫາການ. ຄົນລາວທີ່ມຸ່ງໝັ້ນມາປະເທດໄທ ເຂົາກໍດັນດົນມາຫາງານຫາການເຮັດ. ນີ້ກໍຄືໂອກາດຂອງຄົນໄທໄດ້ຈ້າງແຮງງານລາຄາຖືກ ຄົນໄທກໍຍິນດີຕ້ອນຮັບ ເອົາມາ ມາ ມາ ເພາະວ່າຫາແຮງງານໃນປະເທດໄທມັນຫາຍາກແລ້ວນະ. ເອົາ ໃນເມື່ອວ່າຄົນລາວເຂົາເຫັນໂອກາດນີ້ເຂົ້າມາປະເທດໄທ ຄົນໄທເຈົ້ານາຍຈ້າງນາຍທຶນກະໄດ້ໂອກາດທີ່ຊິຈ້າງຊິວານ ເພາະວ່າເຂົາມາຮັບງານແລ້ວ ເຂົາຕັ້ງໃຈມາຮັບງານ. ເຮົາຊິບອກເລີຍວ່າຄົນຮັບງານຕ່າງຖິ່ນກັບຄົນທ້ອງຖິ່ນນີ້ບໍ່ຄືກັນ. ຄັນຈ້າງຄົນທ້ອງຖິ່ນນີ້ນະ ເຂົາຊິບໍ່ເຮັດໂອທີ ເຂົາຊິລາຢຸດລາງານ ລານັ້ນລານີ້ ເຈົ້າຢູ່ເປັນປະຈຳ ວ່າງຈັ່ງຄ່ອຍມາເຮັດ ບໍ່ເຮັດແບບເປັນມືອາຊີບ. ບໍ່ວ່າຊິຮັບຈ້າງກ່ຽວເຂົ້າ ຊິຮັບຈ້າງສ້າງບ້ານສ້າງເຮືອນ ຮັບຈ້າງເຮັດນັ້ນເຮັດນີ້ ຄັນເຈົ້າຄົນໄທບ້ານດຽວກັນເຮັດນີ້ ກໍຄືເຫັນງ່າຍເອີ້ນໄດ້ ນັດລ່ວງໜ້າໄດ້. ແຕ່ວ່າເຂົາຊິບໍ່ຮັບງານເປັນອາຊີບ ຊິເອົາເປັນອາຊີບບໍ່ໄດ້. ເພາະວ່າຫຍັງ? ດຽວ ມື້ນີ້ຂ້ອຍມາບໍ່ໄດ້ເດີ ລູກຂ້ອຍປ່ວຍ. ເອົາ ມື້ນີ້ມີງານບຸນ ຂ້ອຍຕ້ອງໄປຊ່ອຍງານບຸນ ມີນີ້ມີງານສົບ ຂ້ອຍຕ້ອງໄປ ຂ້ອຍລາ ລາ ເຮັດມື້ຂາດມື້ອີ່ຫຍັງໄປເລື້ອຍ. ນີ້ຄືຄົນງານ ນີ້ຄືຄົນງານປະຈຳບ້ານ. ຄັນມີອັນໃດໄດ້ດີກວ່າກໍໄປເປີດອາລາດ ບໍ່ໝັ້ນຄົງ. ບັດນີ້ຄັນຄົນຕ່າງຖິ່ນ ບັດນີ້ຄົນຕ່າງບ້ານຕ່າງເມືອງ ມາເລີຍ ເຂົາມາຮັບຈ້າງໂດຍສະເພາະ ມາຮັບຈ້າງ ຊິມາກ່ຽວເຂົ້າ ຊິມາເຮັດນັ້ນເຮັດນີ້ ຊິມາປູກມັນ ຊິມາຫຍັງກໍແລ້ວແຕ່ ເຂົາຊິເອົາຈົນຈົບ. ແຮ່ງເຮັດແລ້ວໄວເທົ່າໃດ ເຂົາແຮ່ງໄດ້ເງິນ ເຂົາແຮ່ງຈົບງານ ປິດຈອບໄດ້ດີ. ເພາະວ່າມັນຊິມີຄວາມເປັນອາຊີບຂຶ້ນ ເພາະວ່າມາເຂົາຕ້ອງການໄດ້ເງິນກັບບ້ານ ບໍ່ຄືຄົນຢູ່ກັບບ້ານນະ. ສົມມຸດວ່າບັດນີ້ຄົນລາວນະ ຍິ່ງຕ່າງຊາດດ້ວຍແລ້ວ ຍິ່ງມາບໍ່ຖືກກົດໝາຍດ້ວຍແລ້ວ ແຮ່ງບໍ່ມາຕັ້ງໃຈຊິກິນຊິທ່ຽວຊິຫຍັງທັງສິ້ນ. ມີງານເຂົາຊິມາສາມມື້ຫ້າມື້ ແມ່ນບໍ່ລະ? ເຮັດໝົດມື້ ເຮັດຈັກໂອຈັກເທົ່າໃດກໍເອົາ. ເພາະວ່າມັນໄດ້ເຣດຕິງ ມັນໄດ້ເວລາ ເວລາຍິ່ງທຳເງິນໄດ້ຫຼາຍເທົ່າໃດແຮ່ງດີນະ. ງານກໍຊິຈົບເລັວ ຊິບໍ່ມາຕໍ່ລໍ້ຕໍ່ຖຽງ ຊິບໍ່ມາລ່ຳລີລ່ຳໄລ ມີບຸນຢູ່ພຸ້ນໄປ ມີງານລ້ຽງຢູ່ນີ້ໄປນະ. ຄັນຄົນທ້ອງຖິ່ນຊິເປັນຈັ່ງຊັ້ນນະ. ນີ້ຄັນຄົນຕ່າງຖິ່ນ ຫຼື ຄົນຕ່າງປະເທດທີ່ເຂົາເຂົ້າມາເຮັດ ເຂົາຊິຕັ້ງອົກຕັ້ງໃຈ ເພາະວ່າເຂົາມອງເຫັນລາຍໄດ້ຜົນປະໂຫຍດເປັນເກນ ບໍ່ອິບໍ່ອຽມ ບໍ່ເວົ້າບໍ່ຖຽງ ເພາະວ່າເຂົາຕັດສິນໃຈແລ້ວວ່າ ໄດ້ໝົນມາແລ້ວຕ້ອງເອົາໃຫ້ມັນຄຸ້ມທຶນ ຄຸ້ມທຶນແລ້ວກໍເມືອ. ນັ້ນຄືການເຂົ້າມາຂອງການເປັນແຮງງານ ມັນເພິ່ງພາອາໄສຊຶ່ງກັນແລະກັນນະ. ເຮົາກໍໄດ້ຜົນປະໂຫຍດຈາກງານຂອງເຂົາເຮັດ ເຂົາກໍໄດ້ເງິນໄປຊື້ສອງຊື້ກັບບ້ານນະ. ນັ້ນມັນ ເຮົາມອງວ່າມັນມີຜົນປະໂຫຍດຮ່ວມກັນ ກິດຈະກຳມັນເຖິງເກີດນະ. ນີ້ກໍຄືການວິຊາສັງຄົມ. ຄັນຜູ້ໃດບໍ່ຮູ້ເລີຍ ເອົາ ບໍ່ຮູ້ວ່າໃຜເປັນໃຜມາໃສ ເຈົ້າຮູ້ຈັກບໍ່ລະ? ວ່າການທຳກິດຈະກຳເຂົາຕ້ອງໃຊ້ຫຍັງແດ່ນີ້ ເຂົາໃຊ້ແຮງງານຈາກໃສ ເຂົາໃຊ້ວັດຖຸດິບຈາກໃສ ເຈົ້າໄດ້ກິນຫອຍກິນແງ້ກິນກະປອມກິນຫຍັງ ຄົນລາວເອົາມາ ເຂົາພົກມານຳ ເຮົາກໍໄດ້ບໍລິໂພກ ເຮົາກໍໄດ້ກິນຂອງເກົ່າຂອງເດີມທີ່ວ່າຄຶດພໍ້ຄຶດຢາກ. ແງ້ກະປອມບ້ານເຮົາມັນຫາບໍ່ໄດ້ແລ້ວ ແຕ່ເຂົາຜູກແອວມານຳ ແງ້ກະປອມດຽວນີ້ເຫັນບໍ່ລະ? ຕະຫຼາດບ້ານເຮົາບໍ່ເຫັນ ເຂົາວ່າທໍລະມານສັດຊຸມື້ນີ້ນະ. ວ່າໃນແງ່ທາງລາວເຂົານີ້ ເຂົາບໍ່ທັນວ່າກັນ ມັນເປັນອາຫານແຊບເຂົາຢູ່ນະ. ແງະກະປອມນີ້ຜູກແອວ ເຈົ້ານັ້ນແຈ້ນມາເປັນໂຕຢູ່ ໄລ່ຄາບກັນຫຼິ້ນຢູ່ ເຫັນບໍ່ລະ? ນັ້ນຄືມັນຍັງເປັນວັດທະນະທຳ ເຂົາຍັງຮັບໄດ້. ເຮົາກໍເຫັນໄປ ຄັນບໍ່ໄປໂລກສວຍຫຼາຍ ນັ້ນກໍຄືອະດີດຂອງເຮົານະ. ນີ້ຄືມັນເປັນທຳມະຊາດ. ບັດນີ້ ເອົາ ພໍ່ໃຫຍ່ປອງກໍເລີຍເລີ່ມຂຶ້ນມາແລ້ວວ່າ ຂຽນປົກຂຶ້ນມາວ່າຈັ່ງຊັ້ນນີ້ ແມ່ນຫຍັງ? ເຈົ້າຊິເອົາເລື່ອງຫຍັງມາເວົ້າ ເອົາລົມເຂົ້າທ້ອງໄທບ້ານເຮົາເນາະມື້ນີ້. ເອົາ ຜູ້ຄົນມາຢູ່ນຳດຽວນີ້ກໍ 460 ແລ້ວເດ້. ເອົາ ຜູ້ເຖົ້າ ສະຫວັດດີຄັບ. ເອົາ ທ່ານ ອັນ ຈັສ ຫຍັງ ຄືຄວາມຍຸຕິທຳເດ້ນີ້ Justice ນີ້ Justice and Respect ຍຸຕິທຳ ແລະ ນັບຖື. ນີ້ຄືຄວາມໝາຍຂອງລາວນະ. ຄຸນອັນ ອີ່ຫຍັງນີ້ ອະນົງ ອະນົງ ຄລາ ອີ່ຫຍັງ ເອົ້າ ພາສາອັງກິດຍາວໆ. ເອົາ ນັກເດີນທາງຄັບ ກໍມາຢູ່ຕອນນີ້. ເອົາ ຄຸນ Just Respect ນີ້ ແລ້ວກໍຊາບວ່າພໍ່ໃຫຍ່ເປັນຄົນຈັງຫວັດໃດ? ຂອນແກ່ນຄັບ ຂອນແກ່ນ. ເອົາ ຄຸນ ໂອ້ ຄຸນພັນລະຍາຕິເນຍ. ໂອເຄ ເອົາ ຄຸນອອດ ຄຸນໃຫຍ່ ຄຸນແດງ ຄຸນປະນະ ປະນົມພອນ ສະຫວັດດີຄັບ ພໍ່ໃຫຍ່ນະຄອນສີທຳມະລາດພຸ້ນນະ. ຫ້ວຍ ຄົນທາງພີ້ໄປຢູ່ພຸ້ນ ຫຼືວ່າຄົນທາງພຸ້ນຟັງອີສານໄດ້ເນາະນີ້ເນາະ. ຄົນໃຕ້ຟັງອີສານໄດ້ນີ້ກໍຍິນດີເດີ. ຄຸນສະໝອນ ຄຸນສະເໜ່ ຄຸນມານັດ ເຂັມອ່ອນເຮົາ ນີ້ຄືແຟນຄລັບດັ້ງເດີມເນາະ ທັກທາຍກັນຍິນດີເຂົ້າມາ. ເອົາ ມື້ນີ້ພໍ່ໃຫຍ່ປອງໄປລີດມາເປັນກິດຈະລັກສະນະເລີຍເດ້ ວ່າຜູ້ລາງຄົນວ່າພໍ່ໃຫຍ່ປອງເວົ້າບໍ່ມີຫົວຂໍ້ ເຫັນແຕ່ໜ້າຈໍມາ ເຈົ້າຈັກເຈົ້າຊິເວົ້າຫຍັງ. ຂ້ອຍຊິເບິ່ງບໍ່ເບິ່ງ ຂ້ອຍເລີຍບໍ່ໄດ້ ຊິອ່ານກ່ອນບໍ່ໄດ້ຕິ ເຈົ້າຂຽນຫົວຂໍ້ໄດ້ຫຍັງ. ອັນນີ້ກໍໄດ້ ໂອ້ຍ ຄິດໄດ້ເລີຍ ມາ ມັນຊິຂຽນຫົວຂໍ້ໃຫ້ເປັນເລື່ອງເປັນລາວເຖາະເວີຍ ຊິເວົ້າເລື່ອງຫຍັງແດ່ ດຽວມັນຊິໂດນ ເພິ່ນຊິຢູ່ຕໍ່ຫຼືບໍ່ຢູ່ ເພິ່ນໃຫ້ເພິ່ນຟັງຫົວຂໍ້ຊະກ່ອນວ່າພໍ່ໃຫຍ່ປອງຊິເວົ້າຫຍັງນະ. ກໍເອົາເວົ້າເລື່ອງໄທໆລາວໆເຮົານີ້ແຫຼະ ມັນເປັນເລື່ອງສັງຄົມ ທະຫານ ເສດຖະກິດ ສຸຂະພາບ ມັນກ່ຽວກັບເລື່ອງໝູ່ນີ້. ແຝດສະຫຍາມນີ້ ແຝດສະຫຍາມ ແຝດທາງແຜ່ນດິນ ພາສາ ວັດທະນະທຳ ຄືລາວກັບໄທເປັນແຝດກັນ ຊິແຍກກັນ ໂດຍໄປເປັນປະເທດແລ້ວກໍຊ່າງ ແຍກໄດ້ ໝ່ອງແຍກກໍວ່າແຍກ ໝ່ອງແຝດມັນກໍຍັງມີຄວາມເປັນແຝດຢູ່. ທາງວັດທະນະທຳຄືຮ່ວມກັນໃຊ້ ຮ່ວມກັນລ້າງເລື່ອງອາຫານ ຮ່ວມກັນເລື່ອງຄວາມເວົ້າຄວາມຈາ ມັນກໍເລີຍໄປມາຫາສູ່ກັນສະດວກສະບາຍ. ແຝດທາງດ້ານເສດຖະກິດ ດຳເນີນຊີວິດນະ ເຂົາກໍຍັງຕີຄູ່ກັບລາວນະ ມາຫາກັນ ໄປມາຫາສູ່ ຂ້ອຍຈ້າງເຈົ້າ ເຈົ້າທຳງານໃຫ້ຂ້ອຍ ເຈົ້າຊື້ສິນຄ້າໄທ ໄທໄດ້ຂາຍ ຄົນລາວກໍໄດ້ໃຊ້ສິນຄ້ານະ ຄົນລາວກໍກຳເງິນບາດນະ ຜູ້ລາງຄົນຢູ່ໃນປະເທດລາວຮອດບໍ່ຮູ້ຈັກເງິນກີບ ເວົ້າບໍ່ໄດ້ຮຽນພາສາ ແຕ່ວ່າອ່ານສິນຄ້າໄທອອກ ບໍ່ໄດ້ຮຽນພາສາລາວ ຄົນບໍ່ໄດ້ຮຽນໜັງສື ແຕ່ວ່າອ່ານສິນຄ້າໄທອອກ ອັນນີ້ມາມ່າ ອັນນີ້ຢຳຢຳ ອັນນີ້ແປ້ງນົວ ຜົງຊູລົດ ບໍ່ໄດ້ອ່ານໜັງສື ແຕ່ວ່າຈຳໄດ້ ຈຳຊອງມັນໄດ້ນະ ຈຳຊອງມັນໄດ້ ກໍຄືເດັກນ້ອຍນີ້ແຫຼະ ກໍຄືເດັກນ້ອຍເປີດຈໍທີວີ ອ່ານບໍ່ອອກ ແຕ່ວ່າມືມັນຕູດໄປ ມັນຫາກາຕູນເຫັນກໍແລ້ວກັນ. ຄົນລາວກໍຄືກັນ ຜູ້ອ່ານໜັງສືບໍ່ອອກນະ ອ່ານພາສາໄທ ຈັກອ່ານ ຫຼືວ່າຈຳຊອງ ຈຳກາ ຈຳຫຍັງກໍແລ້ວແຕ່ລະ ລາຊາຊູລົດ ອາຈິໂນໂມໂຕະ ເຫັນມາຕັ້ງແຕ່ເກີດ ນັ້ນກໍຄືມັນເປັນຄວາມລຶ້ງຄວາມແກ່ນ ແມ່ນບໍ່ລະ? ເງິນບາດ ຂຽນເງິນບາດ ເລກພາສາໄທ ແມ່ນບໍ່? ເງິນບາດງໍລອງຂ້ອງ ເລກ 2 ເລກ 3 ເລກ 4 ສີນັ້ນສີນີ້ ເງິນບາດຮູ້ຈັກມາແຕ່ໃດ? ຫຼຽນ 5 ຫຼຽນ 10 ຫຼຽນບາດ ຫຼຽນສະຫຼຶງ ຮູ້ຈັກມາຕັ້ງແຕ່ໃຊ້ເງິນຟຽງເງິນສະຕາງ. ຄົນລາວຢູ່ຕາມຊາຍແດນ ເຂົາບາງບ້ານບາງໝູ່ບ້ານນີ້ ບໍ່ຮູ້ຈັກເງິນກີບຊ້ຳ ເຂົາໃຊ້ແຕ່ເງິນບາດ ເພາະວ່າເຂົາຂ້າມຝັ່ງມາຊື້ຂອງໄທ ແລ້ວກະເອົາຂອງມາຂາຍປະເທດໄທ ກະໄດ້ເງິນໄທໄປ ແລ້ວກະຊື້ຂອງຈາກປະເທດໄທໃຊ້ຢູ່ໂດຍຊີວິດປະຈຳວັນ ຮອດບໍ່ຮູ້ຈັກເງິນກີບນະ. ນັ້ນເຂົາເປັນຈັ່ງຊັ້ນ ແລ້ວເງິນບາດໃຊ້ຢູ່ໃນກີບໃນປະເທດລາວນີ້ 50 ເປີເຊັນ ກະໝອດບ້ານໝູ່ບ້ານໜ້ອຍໝູ່ບ້ານຫຼາຍຫັ້ນລະ ກະເວົ້າໄປນະ ບໍ່ຕ້ອງວ່າຜູ້ໃດຖຽງຜູ້ໃດ. ລາງໝ່ອງອາດຊິບໍ່ໄດ້ໃຊ້ເງິນກີບເລີຍ ຫຼືລາງໝ່ອງເຂົາອາດຊິບໍ່ໄດ້ໃຊ້ເງິນບາດເລີຍກໍມີນະ. ນັ້ນກະ ເຮົາບໍ່ແມ່ນເວົ້າຂຶ້ນມາ ບໍ່ຕ້ອງມາຖຽງກັນ. ນີ້ກໍຄືຄວາມທີ່ມັນຮ່ວມກັນ. ເຈົ້າໃຊ້ວ່າເປັນຄົນລາວໃຊ້ເງິນບາດແນ່ ແມ່ນບໍ່ລະ? ນັ້ນກໍຄືຄວາມແຝດ ຄວາມທີ່ມັນ ທຽບຄຽງກັນ ໃຊ້ຫຍັງນຳກັນ ສິນຄ້າໃຊ້ນຳກັນ. ເຂົາມີທາງເລືອກກໍຈິງ ແຕ່ວ່າຂອງມັນໄມ່ຄຸນນະພາບ ຕິດກັບຫວຽດນາມ ຕິດກັບຈີນ ຕິດກັບຂະເໝນ ແຕ່ປະເທດພວກນີ້ຜະລິດຕະພັນຄຸນນະພາບສູ້ປະເທດໄທໄມ່ໄດ້ ເຂົາຈັ່ງຄ່ອຍໃຊ້. ເຮົາບໍ່ໄດ້ຍ້ອງ ເຂົາຈັ່ງຄ່ອຍໃຊ້. ນັ້ນກໍຄືເຫດຜົນຂອງຄົນໃຊ້ຄົນຊື້. ບໍ່ແມ່ນເງິນບາດຊື້ຂອງໄທໄດ້ ໄປຊື້ຂອງເຈັກບໍ່ໄດ້ ບໍ່ແມ່ນເດ້ເວີຍນະ. ຊື້ໄດ້ ມີເງິນບາດແລ້ວກໍຍັງໄປຊື້ຂອງຫວຽດນາມໄດ້ ຊື້ມໍເຕີໄຊເວັບຈີນກໍໄດ້ນະ ເງິນບາດເນີ້ຍນະ ຊິຊື້ຂອງໄທກໍໄດ້ນະ. ນັ້ນກະຂອງທີ່ມັນໃຊ້ຮ່ວມກັນ ແມ່ນບໍ່ລະ? ບັດນີ້ ເອົ້າ ພໍ່ຍາປອງກໍເວົ້າໄປຫຼາຍ ວ່າມັນກ່ຽວຫຍັງແດ່ ຄວາມເປັນແຝດ ແຝດຂອງຄົນລາວກັບຄົນໄທນີ້ ມີຄວາມສຳພັນຮ່ວມກັນ ຄືຮ່ວມກັນ ເຈົ້າຮ່ວມກັນໃຊ້ຫຍັງ ເອີ້ນວ່າມັນມີຄວາມເປັນແຝດຢູ່ໃນຕົວເອງ. ເຈົ້າໄດ້ກິນ ຂ້ອຍກໍໄດ້ກິນ ເຈົ້າໄດ້ໃຊ້ ຂ້ອຍກໍໄດ້ໃຊ້. ເຖິງຊິຢູ່ຄົນລະຝັ່ງຄົນລະບ້ານ ເຖິງຊິຢູ່ຝັ່ງທາງພຸ້ນ ການເດີນທາງ ການສື່ສານ ມັນກໍຮ່ວມກັນ ເຂົາກໍໃຊ້ຂອງເຮົາ ເຮົາກໍໃຊ້ຂອງເຂົາ. ນີ້ມັນຫ່າງກັນບໍ່ໄດ້ ມັນບໍ່ໄດ້ຜິດອົກຜິດໃຈ ຫຼືວ່າມັນເປັນທາງເລືອກທີ່ເຂົາເລືອກ. ຄົນຢູ່ໃກ້ຫວຽດນາມກໍຮູ້ຈັກຫວຽດນາມ ຄົນຮູ້ຈັກຈີນກໍຮູ້ຈັກຈີນ. ການປົກຄອງເປັນຄອມມູນິດ ຄອມມູນິດໄດ້ຮັບຄວາມຊ່ວຍເຫຼືອຈາກຫວຽດນາມ ເຂົາກໍຕ້ອງຮັກການປົກຄອງຂອງຫວຽດນາມ. ແພັກຄູ່ ແພັກກຳລັງ ເຂົາກໍໄປແຝດກັບຫວຽດນາມ ທາງດ້ານການປົກຄອງ. ຄືພັກລັດຖະບານນີ້ ໄທເຮົານີ້ລະ ພັກນັ້ນພັກນີ້ກອດກັນ ເພື່ອຈະຈັດຕັ້ງລັດຖະບານ ຢູ່ໄດ້ນານກໍ 4 ປີ ຖ້າຮັກກັນດົນກໍເອົາໃໝ່. ປີໜ້າຊິເປັນອີກບໍ່ລະ ໝູ່ກັນນະ. ນັ້ນກໍຄືພັກການເມືອງ ກໍຄືດ້ານການເມືອງ ເຂົາກໍກອດກັນໄປກອດກັນມາ ຈູບປາກກັນ ແຕ່ງດອງກັນ. ນັ້ນຄືການເມືອງ. ບັດນີ້ການເມືອງຂອງປະເທດລາວນີ້ ເຮົາເປັນການເມືອງຄອມມູນິດ ພັກຄອມມູນິດໄດ້ຮັບການສະໜັບສະໜູນຈາກການເປັນຄອມມູນິດໄດ້ ຍ້ອນກອງທັບຂອງຫວຽດນາມຊ່ອຍ ໃນຍຸກນັ້ນ ຊ່ອຍໃຫ້ໄດ້ເປັນ ເພາະເຂົາປົກຄອງລະບົບຄອມມູນິດ ເຂົາກໍຮັກສາລະບົບເຂົາມາ 50 ປີແລ້ວ. ຜູ້ປົກຄອງກໍຕ້ອງມີໜ້າທີ່ໃຫ້ຜູ້ໃຕ້ປົກຄອງໄດ້ຊື່ນຊົມເຈົ້າຂອງ ຊິໂດຍວິທີໃດກໍແລ້ວແຕ່ ເພື່ອຮັກສາການປົກຄອງ ຮັກສາອຳນາດນະ. ນັ້ນມັນເປັນໜ້າທີ່ຂອງຜູ້ປົກຄອງ ຂອງການເມືອງ. ຂອງປະເທດໄທເຮົາກໍຄືກັນ ມັນມີພັກຫຼາຍພັກທີ່ຂຶ້ນມາແຂ່ງກັນ ປະຊາຊົນເປັນຜູ້ເລືອກຕັ້ງນະ. ເຈົ້າຊິເຮັດໃຫ້ປະຊາຊົນເລືອກຕັ້ງເຈົ້າໄດ້ຈັ່ງໃດ ກໍແລ້ວແຕ່ຊິສູດໃຜສູດມັນ. ເຈົ້າຊິຊື້ສຽງໂອ້ລົມ ຫຼືມັນຊິແມ່ນດ່າພັກອື່ນ ໃຫ້ເຂົາຊັງພັກອື່ນ ໃຫ້ເຂົາຮັກພັກເຈົ້າຂອງ ມັນກໍແລ້ວແຕ່ເທັກນິກຂອງໃຜຂອງມັນ. ນັ້ນຄືການເມືອງ. ເມື່ອການເມືອງເຂົ້າໄປແລ້ວ ຈັດຕັ້ງລັດຖະບານ ລັດຖະບານຄັນໄດ້ບໍ່ພໍ ກໍຕ້ອງໄປກອດຜູ້ອື່ນ ດ່າກັນຊິຕາຍ ຫວ່າງຫາສຽງນະ. ບັດໄດ້ຂຶ້ນມາແລ້ວກໍນັບສຽງກູກັບສຽງມຶງລວມກັນ ຈັ່ງຊິເປັນລັດຖະບານ ໄປກອດກັນບັດນີ້ ຫຼັງບ້ານວ່າຊັ້ນ ໄປຊືມໄປໂອ້ລົມກັນ ນັ້ນລະ ນັ້ນລະ ແມ່ນເຂົາຫວ່າງໃດນັ້ນ ຫວ່າງໃດນັ້ນ ມັນຍັງຜິດກັນຢູ່ເດ້ເວີຍ ມັນຈະຫາສຽງແຂ່ງກັນນະ. ພໍໄດ້ມາແລ້ວ ພັກຕໍ່ພັກກໍໄປຈູບປາກກັນ ຕໍ່ລອງກັນຜົນປະໂຫຍດນະ ເພື່ອຈະໄດ້ມາເປັນຜູ້ຄຸມອຳນາດນະ. ເຮັດຈັ່ງໃດລະ ຕັ້ງລັດຖະບານ ນັ້ນກໍຄືລັດຖະບານຂອງປະຊາທິປະໄຕ ເຂົາຕັ້ງມາຈັ່ງຊັ້ນ. ມັນບໍ່ໄດ້ເປັນແບບຄອມມູນິດ ຄອມມູນິດເຂົາມີພັກດຽວ ແລ້ວກໍຄົນຂອງພັກເຂົາກໍສືບເນື່ອງກັນມາເລື້ອຍໆ ນະ ມັນກໍສືບເນື່ອງກັນມາ ເຂົາກໍຕໍ່ກັນມາ ເຂົາກໍເລືອກກັນເອງ. ນັ້ນຄືຄວາມເປັນລະບົບຄອມມູນິດເຂົານະ ໃຜເປັນແບັກເປັນຫຍັງກໍວ່າກັນໄປ ນັ້ນມັນເປັນລະບົບ. ເຂົາຍັງບໍ່ພ້ອມປະຊາທິປະໄຕ ຊິໄປຍາດແຍ່ງອຳນາດຢູ່ໃນຄອມມູນິດນີ້ ມັນກໍຍາດບໍ່ໄດ້ ເພາະວ່າເຂົາແຂງແກຮ່ງ ເຂົາຮັກສາອຳນາດເຂົາໄດ້ ເຂົາຮັກສາການປົກຄອງເຂົາໄດ້ ແລ້ວລາຍລະອຽດການປົກຄອງເຂົາຊິເລິກຊິຕື້ນໄປຈັ່ງໃດ ປະຊາຊົນເຂົາກໍເປີດເຜີຍອອກມາຈາກຄວາມທຸກຍາກ ຫຼືວ່າຄວາມສະດວກ ຫຼືມັນໄດ້ຫຍັງມາແດ່ ນັ້ນມັນເປັນການປົກຄອງ. ເຮົາຮຽນເພື່ອການໄດ້ຮູ້ ເພື່ອການໄດ້ຮູ້ເຫັນເປັນຈິງ ອະໄລເປັນຈິງ ອະໄລໄມ່ຈິງ ແລ້ວມັນໄດ້ປະໂຫຍດກັບເສຍປະໂຫຍດຢ່າງໃດກັບການໄດ້ຮູ້ຈັກ. ມັນກໍຕ້ອງຮູ້ຈັກແຍກແຍະ ແຍກແຍະ ຫາປະໂຫຍດທີ່ຈະເກີດຂຶ້ນ ຄືຫາຂອງດີຢູ່ໃນຖັງຂະຫຍະຫັ້ນລະ. ເຮົາກໍບອກແລ້ວວ່າມັນມີນະ ແມ້ແຕ່ຖັງຂະຫຍະມັນກໍມີຂອງດີ ແມ່ນຄືກັນ. ນີ້ກໍຄືກັນ ເຮົາກໍເບິ່ງໄປ ເອົາ ເຮົາລຽບລຽງມາໄດ້ມື້ຄືນນີ້ ເວົ້າເປັນເລື່ອງເປັນລາວນີ້ແມ່ເວີຍ ຢ່າໄປສວນໜ້າສວນຫຼັງ ເອົາແຍກ ມື້ນີ້ແຍກມາໄດ້ເປັນເຈັດຂໍ້ ລາວກັບໄທນີ້ນະ ເບິ່ງກັນໄປ ລາວນີ້ມີຫຍັງແດ່ ລາວນີ້ ກະເຮົາບອກໄວ້ແລ້ວວ່າມັນເປັນປະໂຫຍດຮ່ວມກັນ ເຮົາສ້າງເຂົາໄດ້ໃຊ້ ຫຼືເຂົາໄດ້ໃຫຍ່ຢູ່ປະເທດລາວ ມາທຳງານຢູ່ໃນປະເທດໄທ ມັນກະໄດ້ໃຊ້ກັນຊຶ່ງກັນແລະກັນນັ້ນລະນະ ຖືວ່າຮ່ວມກັນ ບໍ່ວ່າໃຜໄດ້ປະໂຫຍດ ໃຜໄດ້ປະໂຫຍດ ໃຜເສຍປະໂຫຍດ ຈຸດນັ້ນບໍ່ຕ້ອງໄປມອງຫາ ບໍ່ຕ້ອງໄປຖຽງກັນເລື່ອງນັ້ນ ຈັ່ງອັນດັບທີໜຶ່ງ ມັນມີຢູ່ເຈັດຂໍ້ພຸ້ນເດ້ ໜຶ່ງນີ້ເລື່ອງໃຊ້ຖະໜົນ ສອງນີ້ເລື່ອງໂຮງພະຍາບານຮັກສາ ສາມ ເລື່ອງຄ້າຂາຍຊາຍແດນຕະຫຼາດນັດ ລາວກັບໄທນະ ອັນທີສີ່ນີ້ ການບໍລິໂພກສິນຄ້າໄປມາຫາສູ່ຊຶ່ງກັນແລະກັນນະ ອັນທີຫ້າຄືການສຶກສາຂອງລາວຂອງໄທເຊື່ອມໃສ່ກັນ ລາວຢາກມາຮຽນປະເທດໄທ ໄທກໍຮູ້ວ່າລາວນີ້ເຂົາຮຽນກັນຈັ່ງໃດ ເຂົາສຶກສາກັນຈັ່ງໃດ ຮັບໄດ້ບໍ່ກັບການສຶກສາລາວ ຊິເອົາມາທຳງານເຮົາ ບ້ານເຮົາ ເຂົາມີເກຣດ ເຮົາຮັບຮອງໄດ້ເທົ່າໃດ ນັ້ນກໍກ່ຽວກັນ ໝາຍເລກຂັ້ນທີຫົກຄື ສຳມາອາຊີບ ທີ່ເຮົາໃຊ້ບໍລິການຂອງຄົນລາວ ຄົນໄທມີໜ້ອຍລົງ ກະເອົາແຮງງານລາວມາເຕີມ ຄົນງານລາວກະເຫັນວ່າ ເອົ້າ ໂອເຄ ມາແຕ່ຕົວກໍຄືງານບໍລິການ ມາເສີບ ມາບໍລິການກໍຄືບໍລິການ ບໍລິການກັບແຮງງານນີ້ມັນກໍໃກ້ຄຽງກັນ ສູສີ ເຂົາທີ່ຢູ່ຝ່າຍບໍລິການ ຢູ່ຝ່າຍແຮງງານ ຢູ່ຝ່າຍກຳລັງ ຂອງບໍລິສັດ ຂອງໂຮງງານ ຂອງໂຮງແຮມ ຂອງ ເລີ່ມຕັ້ງແຕ່ບ້ານເປັນຫຼັງເປັນຕົ້ນໄປ ຄົນລາວຮັບຈອບທຸກສະເຕັບ ເຂົ້າມາຕີຄູ່ກັບຄົນໄທ ຫຼືວ່າເຂົ້າມາແທນຄົນໄທໄປແລ້ວກໍໄດ້ ນັ້ນຄືສ່ວນຂອງມັນນະ ແລ້ວກໍນັກທ່ອງທ່ຽວ ນັກທ່ອງທ່ຽວລາວມາທ່ຽວໄທ ຄົນລວຍເຍອະແຍະເດີເວີຍ ຄົນລາວນະ ນັ່ງລົດເລັກຊັສ ນັ່ງລົດຟໍຈູນເນີນະ ຂັບລົດຫຼູໆຫຼາໆມາ ເພາະເຂົາມີຕັງ ເຂົາກໍມາໃນຟອມຂອງນັກທ່ອງທ່ຽວ ເປັນນັກລົງທຶນ ທີ່ມາລົງທຶນໃນປະເທດລາວກໍເຍອະ ໃນປະເທດໄທກໍເຍອະແຍະໄປ ຄົນລາວ ບັດນີ້ຄົນໄທກໍໄປເປັນນັກທ່ອງທ່ຽວຂອງລາວ ອ້າວ ຄົນໄທກໍໄປມີແບຣນ ແບຣນຄົນໄທນີ້ ກະຮູ້ສຶກວ່າຄົນໄທນີ້ຊິທ່າດີ ເວົ້າຊື່ໆຊະ ທ່າດີ ເຂົາກໍຢາກຕ້ອນຮັບ ໃຈດີ ແຈກ ໃຫ້ທຶນ ໃຫ້ແຈກ ເອົາຂອງໄປແຈກ ຕິບດີ ບໍ່ເອົາປຽບ ນີ້ຄືຄົນນັກທ່ອງທ່ຽວໄທ ດີມີເກຣດກວ່າທົວຈີນ ທົວສູນຫຼຽນ ປະເທດທີ່ຕິດກັນ ຈີນກໍມາທ່ຽວຈາກລົດໄຟໄຟຟ້າ ຫວຽດນາມກໍມາທ່ຽວປະເທດລາວ ຂະເໝນກໍມາທ່ຽວປະເທດລາວ ແຕ່ປະເທດລາວຫຼັກທີ່ສຸດຄືນັກທ່ອງທ່ຽວໄທ ບໍ່ໄດ້ພູດເຖິງຄອມມູນິດນະ ບໍ່ຕ້ອງພູດເຖິງຄອມມູນິດ ບໍ່ຕ້ອງພູດເຖິງການເມືອງ ໄມ່ຕ້ອງພູດເຖິງການເມືອງ ນີ້ຄືແມ່ຄ້າແມ່ຂາຍ ຊາວບ້ານຊາວເມືອງ ລັກນັກທ່ອງທ່ຽວໄທມາກກວ່າ ທາງເໜືອນີ້ໄປເລີຍ ໄປຕ້ອນຮັບຂັບສູ້ຢ່າງດີ ເໜືອທາງຫຼວງພະບາງຫຍັງຂຶ້ນໄປ ຄົນໄທກໍຫຼັ່ງໄຫຼ ຂັບລົດໄປຖະໜົນດີຖະໜົນງາມ ທາງຈັງຫວັດນ້ຳນີ້ ໂອ້ ສຸດຍອດ ນີ້ຄົນໄທມາ ຄົນລາວໃຫ້ການຕ້ອນຮັບແບບພີ່ແບບນ້ອງ ນີ້ ຖ້າໄມ່ເອົາລະບົບການປົກຄອງມາກ່ຽວຂ້ອງນະ ຖ້າລືມລະບົບນັ້ນໄປຊະ ຄອມມູນິດກໍຄືຄອມມູນິດນັ້ນລະ ເຂົາກໍຢາກຮັກສາແບຣນຂອງເຂົາ ຢາກໃຫ້ໄທບ້ານໄທເມືອງຊື່ນຊົມ ກໍຕ້ອງຊົມເຊີຍໄປຕາມເວີຊັນຂອງຄອມມູນິດປົກຄອງປະເທດນະ ຢາກໃຫ້ໄທບ້ານວ່າດີ ຢາກໃຫ້ຕົວເອງນີ້ເປັນທີ່ສັນລະເສີນເຍີນຍໍນະ ຈະຮຽນຮູ້ມາກຮຽນຮູ້ໜ້ອຍ ມັນກໍເລື່ອງຂອງເຂົາທີ່ເຂົາຊິໃຊ້ວິຊັນໃນການປົກຄອງນະ ນັ້ນກະຄືເງື່ອນໄຂທີ່ພໍ່ໃຫຍ່ປອງຊິເວົ້າສູ່ຟັງໃນໄລຍະສັ້ນ ໄລຍະແລກ 30 ນາທີແລກ ຜູ້ຄົນຊິຢູ່ນຳວ່າພໍ່ໃຫຍ່ປອງຊິເວົ້າຫຍັງ ອັນນີ້ລະເລື່ອງຊິເວົ້າ ຄັນຢູ່ຕໍ່ໄປ ຄືຖ້າຢູ່ໃນລັກສະນະໄລຟ໌ສົດນີ້ ຊິມາໄລຟ໌ເທື່ອລະ 10 ນາທີນີ້ບໍ່ໄດ້ ຄົນບໍ່ທັນໄດ້ເຂົ້າມາ ຈ້ອຍໄປແລ້ວ ອາດລາດ ມັນກໍບໍ່ແມ່ນແມ່ນບໍ່? ບັດນີ້ເອົາ ຄັນເປັນວິດີໂອຈັ່ງຄ່ອຍວ່າກັນ ເປັນວິດີໂອ 2 ຊົ່ວໂມງນີ້ ຜູ້ເຂົ້າໄປເບິ່ງປັບໜຶ່ງ ກໍຊິຖ້າຟັງໝ່ອງໃດ ເຈົ້າຂອງມັກ ພໍ່ໃຫຍ່ປອງຄືບໍ່ເວົ້າຈັກເທື່ອວ່າໝ່ອງຊິມັກ ໝ່ອງຊິຖ້າຢູ່ ກໍໜີອາດລາດກໍມີ ເຄິ່ງຊົ່ວໂມງແລກ ຫຼືວ່າ 10 ນາທີ ຄືວິດີໂອ. ພໍ່ໃຫຍ່ປອງກໍເລີຍມີເວີຊັນຄິດໄດ້ວ່າ ເອົ້າ ຕ້ອງບອກເພິ່ນກ່ອນວ່າຊິເວົ້າເລື່ອງຫຍັງ ຫາເພິ່ນຢາກກັບມາເບິ່ງອີກ. ລາງເທື່ອຄລິບໜຶ່ງເບິ່ງສາມເທື່ອກໍມີ ເພາະວ່າເບິ່ງໄປ 5 ນາທີແລ້ວ ໂອ້ຍ ໝົດເວລາ ຊິໄປເຮັດນັ້ນເຮັດນີ້ເດ້ ໜຶ້ງເຂົ້າໄວ້ ໜຶ້ງເຂົ້າໄວ້ຈົນໝໍ້ໄໝ້ກໍມີ ຜູ້ລາງຄົນ ຄາເບິ່ງພໍ່ໃຫຍ່ປອງເພີນ ກໍຕ້ອງແລ່ນກັບໄປເຮັດແນວຢູ່ແນວກິນຕໍ່ ແມ່ນບໍ່? ວ່າເພີນບໍ່ໄດ້ເດ້ ພໍ່ໃຫຍ່ປອງເວົ້າໄປກໍລົມເຂົ້າທ້ອງ ມ່ວນໄປຫົວໄປນະ ໝໍ້ໄໝ້ກໍມີ ປີ້ງປາໄວ້ປາໄໝ້ກໍມີນະ. ອັນນັ້ນມັນກໍຄືມັນເພີນ ມັນລືມນະ ກໍເລີຍປິດ. ເອົາ ຄັນຊັ້ນປິດໄວ້ ໄປເຮັດແນວອື່ນກ່ອນ ຈັ່ງຄ່ອຍມາເບິ່ງອີກນະ ຄລິບໜຶ່ງເບິ່ງສາມເທື່ອກໍມີ ຈົນໄດ້ປິດໄວ້. ເອົາ ກໍແລ້ວໄປ ກໍຄ່ອຍທະຍອຍເບິ່ງໄປ ຫຼືໄວ້ຖ້າເບິ່ງຍາມມື້ແລງກໍໄດ້ ຄລິບແຫ້ງເຮົາ ໄວ້ຖ້າເບິ່ງຍາມມື້ແລງ. ແຕ່ວ່າຕອນໄລຟ໌ສົດເພິ່ນເຂົ້າມາ ເພິ່ນກໍໄດ້ຄອມເມັນ ແມ່ນບໍ່ລະ? ເພິ່ນກໍໄດ້ຄອມເມັນ ເພິ່ນກໍໄດ້ສະຫວັດດີ. ນີ້ຄືຄຳວ່າຄລິບສົດນະ. ເອົາ ໂອເຄ ບາດນີ້ ຂະຫຍາຍຄວາມ ຂະຫຍາຍຄວາມຕໍ່ໄປຈາກຫົກເຈັດຂໍ້ທີ່ເວົ້າມາຫວ່າງໜຶ່ງນີ້. ຂໍ້ທີໜຶ່ງນີ້ ຄືການໃຊ້ຖະໜົນ ການໃຊ້ຖະໜົນ ຄັນຊິກ່າວກັບຄືນໄປເລັກນ້ອຍ ກໍຄືຕະກີ້ກໍເປັນປະເດັນວ່າລາວນີ້ຢາກໄດ້ພາກອີສານ ລາວຢາກໄດ້ພາກອີສານ ນັກວິຊາການບ້າງ ທະຫານບ້າງ ໃຜບ້າງ ອັນນີ້ກໍເວົ້າໄປໃນເຊີງຖຽງກັນ ເວົ້າໄປໃຫ້ມັນທະເລາະກັນ ມັນກໍທະເລາະ ຊິຢາກໄດ້ ໝາຍຄວາມວ່າເຈົ້າຊິເອົາປືນມາຍຶດຕິ? ກໍຖຽງກັນໄປຕາມມຸມມອງ ແຕ່ວ່າພໍ່ໃຫຍ່ປອງບອກໄປເລີຍວ່າ ຄຳວ່າລາວຢາກໄດ້ພາກອີສານນີ້ ຖ້າແປໃຫ້ມັນລະມຸນຫູ ຖ້າແປໃຫ້ມັນຊື່ນຊົມຍິນດີໄປນຳກັນນີ້ ກໍຄືວ່າ ກໍຄືຢາກໄດ້ເງິນໄດ້ທອງນີ້ລະ. ລາວຢາກໄດ້ເງິນບາດ ລາວຢາກເປັນຄົນງານໃນປະເທດໄທ ລາວເຫັນຄວາມດີຄວາມງາມ ເຫັນຄວາມຈະເລີນຮຸ່ງເຮືອງຂອງປະເທດໄທ ຢາກໄດ້ຖະໜົນໄທເດ້ ຢາກໄດ້ພາກອີສານເດ້ ເພາະວ່າເພິ່ນຢູ່ໃກ້ພາກອີສານ ເພິ່ນເຫັນພາກອີສານ ກໍເລີຍຄຳວ່າຢາກໄດ້ ນັ້ນລະ ຢາກໄດ້ ຢາກໄດ້ ມັນບໍ່ໄດ້ໝາຍຄວາມວ່າໄດ້ແບບໃດ ມັນບໍ່ແມ່ນວ່າໄດ້ຢູ່ໄດ້ກິນ ມັນບໍ່ແມ່ນວ່າໄດ້ຫຍັງເດ້. ໄດ້ນີ້ ເຮົາບອກວ່າໄດ້ນີ້ ມັນໄດ້ແລ້ວ. ຄົນລາວຢາກໄປໄດ້ພາກອີສານນີ້ໄດ້ແລ້ວ. ມິຕິການໄດ້ ບາດນີ້ມິຕິການໄດ້ມັນໄດ້ແບບໃດ? ກະພາກອີສານກັບປະເທດລາວ ແຕ່ກ່ອນນະ ເຂົາກໍເປັນເໝືອນກັບ ແຕ່ກ່ອນມັນເປັນອານາຈັກເນາະ ອານາຈັກ ອານາຈັກ ມັນເປັນເມືອງໃຜເມືອງມັນ ຫຼວງພະບາງ ວຽງຈັນ ຈຳປາສັກ ຄຳມ່ວນ ອີ່ຫຍັງກໍແລ້ວແຕ່ ມັນເປັນອານາຈັກ ເປັນເມືອງ ມີເຈົ້າຄອງລະເມືອງ ເຈົ້າຄອງເມືອງ. ອີສານຝັ່ງທາງນີ້ກໍຄືກັນ ມີຄົນຄອງນະຄອນ ຮ້ອຍເອັດ ອຸບົນ ຂອນແກ່ນ ສາລະຄາມ ອີ່ຫຍັງໄປຈັ່ງຊີ້ ມັນກໍເປັນເມືອງໃຜເມືອງມັນ. ເຂົາກໍຢູ່ກັນ ກໍມີການເດີນທາງຄ້າຂາຍ ເຂົາເປັນຕໍ່ກັນ ບໍ່ໄດ້ວ່າມີສັນຊາດ ແຕ່ກ່ອນມັນຍັງໄມ່ມີສັນຊາດ. ການທີ່ຢູ່ຝັ່ງໂນ້ນກັບຝັ່ງນີ້ເນີ້ຍ ມັນເປັນຄົນລາວ ເວົ້າຊື່ໆ ຕະລາວກັບລາວຄືກັນນັ້ນລະ ຕະກີ້ ຕັ້ງແຕ່ກ່ອນຝຣັ່ງເສດຊິມາຍຶດເນີ້ຍນະ. ເພາະວ່າຕະກີ້ມັນກໍມີການຍົກທັບຈັບສຶກ ເມືອງນັ້ນໄປຕີເມືອງນີ້ ເມືອງນີ້ໄປຕີເມືອງນັ້ນ ໃຜເປັນປະເທດສະຫຼາດຊຶ່ງກັນແລະກັນ ກໍຮັບໃຊ້ດູແລ ມາຜ່ານໄປຜ່ານມາ ເປັນການຄ້າການຂາຍ ເປັນຄອນວອຍ ເປັນນາຍຮ້ອຍຕະກີ້ນະ. ນັ້ນກໍຄືມັນທ່ຽວໃຊ້ມາຢູ່ແລ້ວ. ພໍມາຍຸກຊຸມື້ນີ້ເກີດການເປັນປະເທດຂຶ້ນມາ ຂີດເສັ້ນເປັນສະໄໝໃໝ່ ເຂົາກໍມາຕີເສັ້ນໃຫ້ອານາຈັກ ນີ້ຄືປະເທດລາວ ນີ້ຄືປະເທດໄທ ແບ່ງອອກມາເປັນຄຳວ່າປະເທດ ໃຫ້ບັດປະຊາຊົນກັນໄປ. ບັດປະຊາຊົນແຈ້ງວ່າເຈົ້າເປັນຄົນໄທ ເຈົ້າແຈ້ງວ່າເຈົ້າເປັນຄົນລາວ ແຈ້ງວ່າຂະເໝນ ມັນກະແຈ້ງ ເປັນການແຍກອອກມາ ເປັນຟັງຊັນແຍກອອກມາ. ບາດນີ້ມັນກໍຍັງໄດ້ໃຊ້ຮ່ວມກັນ ການໄປມາຫາສູ່ນີ້ ມັນກໍຍັງເໝືອນເດີມ ຍັງເໝືອນເດີມຢູ່. ແຕ່ວ່າການປົກຄອງ ຊິແຍກການປົກຄອງກໍວ່າກັນໄປ ແຍກການປົກຄອງ ໜ່ວຍຂອງລັດຖະບານເຂົາຊິມີນະໂຍບາຍຈັ່ງໃດຂອງແຕ່ລະປະເທດ ມັນກໍເປັນນະໂຍບາຍຂອງໃຜຂອງມັນໄປ. ແລ້ວການເຊື່ອມການສຳພັນທະໄມຕີນະ ປະເທດໄທກໍພັດທະນາໄປຟອມຂອງປະເທດໄທ ປະເທດລາວກໍພັດທະນາໄປຕາມຟອມຂອງລາວ ເພິ່ນກໍພັດທະນາໄປ ຊິໄດ້ໜ້ອຍໄດ້ຫຼາຍມັນກໍເລື່ອງຂອງເຂົານະ. ບາດນີ້ພາກອີສານນີ້ກໍດູແລດູດີສວຍງາມ ມັນພັດທະນາແບບປະເທດຂອງເຂົາຢູ່ໃນສາຍປະຊາທິປະໄຕ ຄື ໄທຄືຍີ່ປຸ່ນ ຄືເກົາຫຼີໃຕ້ ເກົາຫຼີເໜືອ ແມ່ນບໍ່ລະ? ເກົາຫຼີໃຕ້ເມື່ອກ່ອນນີ້ຈົນກວ່າປະເທດໄທ ຈົນປະເທດໄທໄດ້ໄປຊ່ວຍລົບ ຕອນຈະແຍກກັນເປັນເກົາຫຼີເໜືອ ເກົາຫຼີໃຕ້ ປະເທດໄທໄດ້ໄປຊ່ວຍລົບ ກໍຮູ້ຈັກບຸນຄຸນກັນຢູ່ຕະກີ້ນະ. ນັ້ນກໍຄືພໍໄປເປັນຄອມມູນິດ ເອົ້າ ເກົາຫຼີເໜືອກໍປົກຄອງສາຍຄອມມູນິດໄປ ກໍຢູ່ກັນໄປຕາມລະບົບຄອມມູນິດ. ລາວກໍເປັນລະບົບຄອມມູນິດ ກໍຢູ່ກັນໄປຕາມລະບົບຄອມມູນິດ. ການພັດທະນາມັນກໍເປັນຄົນລະທິດລະທາງກັນ. ແຕ່ວ່າຄອມມູນິດລາວນີ້ກໍບໍ່ໄດ້ເຄັ່ງຄັດຄືຫຍັງຄອມມູນິດເກົາຫຼີເໜືອ ປ່ອຍໄປມາຫາສູ່ ມີຊັບສົມບັດສ່ວນໂຕໄດ້. ເຈົ້າຂະຫຍັນໝັ່ນພຽນ ເຈົ້າກໍລ່ຳກໍລວຍ. ເຈົ້າກໍມາທ່ອງປະເທດໄທໄດ້. ປະເທດໄທຖະໜົນຫົນທາງດີ ຄົນລາວສ່ອງເຫັນກໍໄດ້ມາໃຊ້. ນີ້ຄືຖະໜົນເດ້ນີ້ ໃນເວີຊັນຂອງຖະໜົນ. ຖະໜົນໃນປະເທດໄທ ຫ້າເລນ ຫົກເລນ ແປດເລນ 12 ເລນ ຜ່ານຕຳບົນໝູ່ບ້ານ ຂະຫຍາຍໄວ້ເລີຍ. ຄັນລະຫວ່າງເມືອງກໍສີ່ເລນ ທາງຫຼວງເຕັມໄປໝົດ. ເປີດແຜນທີ່ມາເຫັນປຸບ ເຈົ້າເບິ່ງກູເກິນ ແມ່ນບໍ່? ທຸກມື້ນີ້ເຂົາໃຊ້ມອງເຫັນສ່ອງສອດ ເຂົ້າດ່ານນີ້ອອກດ່ານນັ້ນ. ດ່ານໃດແດ່ລະ? ຖະໜົນໃນປະເທດລາວ ຊ່ວຍໄປຫາກັນ ຈາກພາກກາງໄປພາກໃຕ້ ຈາກພາກໃຕ້ພາກກາງໄປພາກເໜືອ. ຄັນຊິໃຊ້ຖະໜົນລາວ ມັນຢ່ຳແຍ່ ມັນລຳບາກ ເພາະວ່ານັ້ນມັນເປັນເສດຖະກິດການເມືອງເຂົາ ມັນເຮັດໄດ້ສ່ຳນັ້ນ. ຜູ້ສະຫຼາດລອບຮູ້ ເຂົາກໍມາສ່ອງເບິ່ງປະເທດໄທ ໂອ້ ມັນຂວາງອະໄລກັນຢູ່ ມັນກໍຂວາງແຄ່ຕີຕົວດ່ານ ເຂົ້າດ່ານນີ້ອອກດ່ານນີ້. ຊິຈາກຫຼວງພະບາງມາປະເທດໄທ ຫຼືຊິໄປວຽງຈັນ ໂອ້ຍ ເຂົ້າທາງແມ່ສອດພີ້ສາກ່ອນ ມາທ່ຽວປະເທດໄທຈັກໜ່ອຍກໍໄດ້ ຈັ່ງຄ່ອຍໃຊ້ຖະໜົນປະເທດໄທໄປອອກ ໄປຢາມພີ່ຢາມນ້ອງ ຢູ່ພາກເໜືອ ພາກກາງ ພາກໃຕ້ຂອງລາວ. ຈາກເໜືອສຸດຂອງລາວ ເຂົ້າທາງຊຽງລາຍພຸ້ນກໍໄດ້ ຢາກໄປພາກໃຕ້ລາວນີ້ ເຂົ້າປະເທດໄທເລີຍ ຕັ້ງແຕ່ທີແລກເລີຍ. ເໜືອສຸດຂອງລາວນີ້ ເຖິງໃຕ້ລາວນີ້ 1500 ກິໂລ. ເຈົ້າກໍມາແວະເຂົ້າຊະ ເຈົ້າກໍມາແວະເຂົ້າໄທຊະ ແຖວຊຽງລາຍຊະ ແມ່ນບໍ່ລະ? ທ່ຽວປະເທດໄທເລີຍ ທ່ຽວຫຼິ້ນປະເທດໄທໄປນຳ. ພີ່ນ້ອງເຈົ້າຢູ່ໃສປະເທດລາວ ເຈົ້າຈະໄປຢາມວຽງຈັນ ເຈົ້າກໍໄປເຂົ້າວຽງຈັນ. ໃຊ້ຖະໜົນໃນປະເທດໄທສີ່ເລນຕະຫຼອດ. ທັງຄວາມສວຍຄວາມງາມ ຄວາມສະດວກສະບາຍ ມີທຸກສິ່ງທຸກຢ່າງ. ເອົ້າ ເຂົາກໍໄດ້ມາເຫັນຄວາມຈະເລີນຮຸ່ງເຮືອງ ກະມ່ວນກະເຮກະຮາ ກະໄດ້ໃຊ້ປະໂຫຍດ. ຊິມາຮັກສາພະຍາບານ ຊິມາເຮັດຫຍັງແດ່ລະ ກິດຈະກຳ ຢາກໃຫ້ລູກໃຫ້ເຕົ້າມາຮຽນໜັງສື ກໍໄດ້ມາໃຊ້ປະໂຫຍດ. ນີ້ຄືມັນໄດ້ແລ້ວ ໄດ້ໃຊ້ປະໂຫຍດຈາກຄົນໄທສ້າງເອົາໄວ້. ຢາກໄດ້ເຮັດຫຍັງ ຢາກໄດ້ເຮັດ ນັ້ນລະ ຄືວ່າຢາກໄດ້ ມັນກໍໄດ້ແລ້ວໄງ ໄດ້ແລ້ວ. ເຂົາບໍ່ໃຫ້ແຕ່ຊື້ທີ່ຊື້ທາງຫັ້ນລະ. ຄັນເຈົ້າຢາກຢູ່ກໍຊື້ຄອນໂດ ມັນຊິຍາກຫຍັງລະ? ຜູ້ເຂົາເປັນເຈົ້າຂອງ ເຂົາເປັນແລ້ວ ເປັນເຈົ້າຂອງຄອນໂດຢູ່ໃນປະເທດໄທເຍອະແຍະໄປ ຢູ່ໃນແຖວຊາຍແດນເຍອະແຍະໄປ. ຫຼືຊິຊື້ຮອດບ້ານຮອດທີ່ ບ້ານຈັດສັນເປັນຫຼັງ ເອົ້າ ເຈົ້າກໍແຕ່ງງານເມຍນ້ອງເມຍນ້ອຍຫຍັງກໍວ່າໄປນະ ມັນກໍຊິກແຊັກ. ວິທີຊິກແຊັກມັນມີທຳໃຫ້ເຫັນຢູ່ແລ້ວ ເອົາ ກໍເຮັດໄປ. ນັ້ນກໍຄືເຈົ້າຢ່າໄປຄິດມາກ ເພາະວ່າກົດໝາຍກໍຄືກົດໝາຍ ຊິກແຊັກມັນກໍຢູ່ໄດ້ ມັນກໍຢູ່ໄດ້ນັ້ນແຫຼະ. ກໍຄືໄດ້ໃຊ້ປະໂຫຍດນະ ຖະໜົນຫົນທາງ ກໍຊິເປັນຂ່າວໄປວ່າ ໂອ້ ຄົນລາວມາໃຊ້ທາງລັດໃນປະເທດໄທ. ເພາະວ່າມັນບໍ່ມີກົດໝາຍຫ້າມທັງສອງປະເທດ ເຂົາບໍ່ໄດ້ສາມາດອອກກົດໝາຍມາໄດ້ດອກ. ມັນເປັນເລື່ອງເລັກໆ ທີ່ໃຄຣຮູ້ຈັກປະໂຫຍດກໍໃຊ້ປະໂຫຍດ. ມັນບໍ່ໄດ້ວ່າອີ່ຫຍັງ ເຈົ້າກໍມາຕາມກົດໝາຍເຂົາຕິ ຊິກແຊັກນັ້ນລະ ກົດໝາຍກໍຊິກແຊັກໃຊ້ໄປນະ ນັ້ນກໍຄືໄດ້ປະໂຫຍດ. ເອົາ ກໍໃຊ້ປະໂຫຍດໃນປະເທດໄທກໍເຫັນບັດນີ້. ແລະລັດຖະບານລາວຊິສ້າງຖະໜົນມັນກໍແພງ ແຕ່ຄົນລາວເຂົາກໍຮູ້ດີ. ເອົ້າ ຢ່າໄປ ເຮົາກໍມາທາງນີ້ ຕີຕົວດ່ານ ຕີຕົວພາສປອດລົດ ກໍເຂົ້າມາໄດ້ໃຊ້ປະໂຫຍດ ຊິທ່ຽວນຳພ້ອມ ຊິໄປຢາມພີ່ຢາມນ້ອງ ມັນດີຈັ່ງໃດ? ເອົ້າ ທາງ ເອົາເວົ້າງ່າຍໆຊະວ່າ ຈາກວຽງຈັນມາຄຳມ່ວນ ມາສະຫວັນນະເຂດ ໄປປ່າອີ່ຫຍັງ ຈຳປາສັກ ແຕ່ລະແຂວງນີ້ ສາມາດທີ່ຈະອອກຈາກນະຄອນວຽງຈັນ ແລ້ວກໍມາອຸດອນນະ ເຈົ້າຊິໄປແຍກເລີຍບັດນີ້ ເຈົ້າຢາກໄປໃສ? ຄຳມ່ວນ ສະຫວັນນະເຂດ ລົງໄປນະ ພາກໃຕ້ຂອງລາວ ລຽງລົງໄປເລີຍ ເຊກອງ ເຊອີ່ຫຍັງ ເຈົ້າກໍວ່າໄປນະ ມາເລີຍ. ມັນເປັນທາງລັດດ້ວຍ ເປັນທາງລັດ ລັດສັ້ນກວ່າເດີນທາງໃນປະເທດລາວ. ດີອັນໜຶ່ງຄືທາງລັດ ດີອັນທີສອງຄືຖະໜົນມັນດີ ຖະໜົນມັນດີ ນ້ຳມັນກະຖືກນະ. ສາມນະຄືນ້ຳມັນມັນຖືກນະ ຫຼືເຈົ້າຢາກຊື້ສິ່ງຊື້ຂອງເຕັມລົດ ໄປຢາມພີ່ຢາມນ້ອງ ເຈົ້າຕີລົດເປົ່າມາ ຖືຕັ້ງແຕ່ເງິນມາ ຫຼືຊິມາກົດເອົາເງິນຢູ່ອຸດອນໜອງຄາຍນີ້ກໍໄດ້ ເພາະວ່າຄົນລວຍເຂົາມີບັນຊີນະ. ເຂົ້າມາເລີຍ ລົດເປົ່າໆ ບໍ່ຕ້ອງເອົານ້ຳມັນມາ ມາຮອດດ່ານແລ້ວຈັ່ງເອົາມາເຕີມ. ນ້ຳມັນຢູ່ເມືອງໄທມັນກໍຖືກກວ່າ ຖະໜົນເມືອງໄທກໍດີກວ່າ ສອງເປາະແລ້ວ. ເປາະທີສາມມັນສັ້ນກວ່າ. ຖ້າເດີນທາງໃນປະເທດລາວ ສົມມຸດວ່າຈາກວຽງຈັນໄປຄຳມ່ວນຈັກຊົ່ວໂມງ? ສັນສົມມຸດວ່າມັນ 4 ຊົ່ວໂມງ 5 ຊົ່ວໂມງ ເຄິ່ງໜຶ່ງເວລາທີ່ຈະຕ້ອງໃຊ້ໄປນະ ແຄ່ເຄິ່ງດຽວໃນການເດີນທາງ. ເຈົ້າຊິເສຍເວລາຕົງໃດ? ເສຍເວລາແຄ່ດ່ານເທົ່ານັ້ນ ມາຕີຕົວດ່ານ. ຄັນລົດທີ່ເຂົາລຶ້ງແລ້ວ ມັນກໍເລັວຂຶ້ນນະ. ຄົນມາໃໝ່ກໍ ເອົາ ກໍເຮັດຕົວຢ່າງໄປ ເຮັດພາສະປອດ ເຮັດຫຍັງໄປ. ແຕ່ວ່າຄັນພໍລຶ້ງແລ້ວ ມັນແປັບດຽວຜ່ານດ່ານນະ ນະ. ນີ້ກໍຄືມັນເປາະທີ່ໄດ້ປະໂຫຍດ ມັນຈະບໍ່ຮູ້ກີ່ເປາະ ໄດ້ມາທ່ຽວດ້ວຍ ໄດ້ມາເຕີມນ້ຳມັນເຕັມຖັງກ່ອນຈະອອກ. ເອົ້າ ກ່ອນຊິເຂົ້າດ່ານກໍເຕີມນ້ຳມັນເຕັມຖັງອີກ. ເຈົ້າແລ່ນເຂົ້າໄປ 80 ລິດ ເຈົ້າແລ່ນເຂົ້າໄປເລີຍ ເຂົ້າເມືອງລາວ ຂາກັບກໍກັບມາໝ່ອງເກົ່ານະ ບໍ່ໄດ້ຊື້ນ້ຳມັນຢູ່ໃນປະເທດລາວ. ອາຫານ ສິນຄ້າ ບໍລິການໃນປະເທດໄທ ຄົນມີຖານະເຂົາກໍຊື້ ເຂົາກໍໃຊ້ ເຂົາກໍໄດ້ເສບ. ນັ້ນຄືເຂົາໄດ້ໃຊ້ແລ້ວ. ຄັນຜູ້ມາດູ ເອົາລູກເຕົ້າມາຮຽນໜັງສືໜັງຫາຢູ່ຕາມຈັງຫວັດຊາຍແດນ ນັ້ນຄືຄົນລາວທ້ອງຖິ່ນທີ່ມີຄວາມມັ່ງຄັ່ງ ກໍໄດ້ມາເປັນເຈົ້າຂອງຄອນໂດ ໄດ້ມາ ລູກເຕົ້າໄດ້ມາຮຽນ ໄດ້ມາສຶກສາ ໄດ້ມາຮັກສາພະຍາບານ. ນັ້ນຄືຄວາມເປັນໄທທີ່ເຂົາສ້າງເອົາໄວ້ແລ້ວ ຄຸນກໍໄດ້ໃຊ້ປະໂຫຍດ. ເລື່ອງການປົກຄອງຄອມມິວນິດ ເຂົາຊິເວົ້າຈັ່ງໃດ ມັນເລື່ອງຂອງການປົກຄອງທີ່ເຂົາຈະສື່ສານອອກມາເປັນ OI AI Operation Information ທີ່ເຂົາບໍ່ຢາກໃຫ້ປະຊາຊົນເຂົານີ້ໄປເຫຼື້ອມໃສຊາດອື່ນຊາດຫຍັງ ມັນເພາະວ່າເງິນທອງມັນຈະຮົ່ວໄຫຼ. ນັ້ນຄືການປົກຄອງ ເຂົາກໍຢາກແຍກໄປນະ ແຕ່ປັດເຈກຄົນນີ້ ເຂົາຮູ້ໂຕດີວ່າເຂົາຊິເຮັດຈັ່ງໃດກັບວິຖີຊີວິດນະ ເຂົາກໍໃຊ້ປະໂຫຍດນີ້ ຈາກນັ້ນ ແລ້ວມາຫຍັງອີກແດ່ນະ ມາລົງມາປະເທດໄທແລ້ວໄດ້ຫຍັງອີກ? ມັນມາເຫັນນີ້ຄວາມຈະເລີນ ຄວາມຈະເລີນມັນກໍສຸຂະພາບດີ ແມ່ນບໍ່? ສຸຂະພາບມັນກໍຕາມໄປດ້ວຍ ການເຈັບໄຂ້ໄດ້ປ່ວຍ ໝໍຢູ່ໃນປະເທດລາວ ໂຮງພະຍາບານໄທໄດ້ຮັບການດູແລຄົນລາວນະ ຕະຫຼອດເສັ້ນທາງຊາຍແດນ ບໍ່ວ່າຈາກໃສ ຈາກຊຽງລາຍໄລ່ລົງມາເລີຍ ຈັງຫວັດເລີຍເລີຍ ຈັ່ງມາໜອງຄາຍ ມາບຶງການ ມານະຄອນພະນົມ ໄປມຸກດາຫານ ໄປຕ່ຳສຸດກໍຄືໄປທີ່ອຸບົນລາຊະທານີ. ທຸກຈັງຫວັດນີ້ຊິມີຄົນໄຂ້ລາວຊາຍແດນນະ ຕາມຊາຍແດນໂລກງ່າຍໆ ມາປົວ ມາປິ່ນ ມາປົວ ມາຮັກສາ ເປັນປະຈຳ ຮູ້ດີ. ໄທຈະຕ້ອງຈັດງົບເອົາໄວ້ສຳລັບຕ່າງດ້າວ ນັ້ນກໍຄືຄົນລາວໄດ້ໃຊ້ປະໂຫຍດ. ໂຮງພະຍາບານເຈົ້າບໍ່ໄດ້ໃຊ້ ເງິນບໍ່ມີ ລາງເທື່ອກໍໂຢກັນໄວ້ ເປັນໜີ້ກັນໄວ້ກໍມີ ນັ້ນກໍໄດ້ປະໂຫຍດແລ້ວໄງ. ເຈົ້າບໍ່ໄດ້ໃຊ້ເດ້ ເຈົ້າບໍ່ໄດ້ສ້າງເດ້ນີ້ ເຈົ້າມາໃຊ້ມາແບບທຸກໆຍາກໆ ກໍຕ້ອງໄດ້ມາຂໍສົງເຄາະ. ເອົາ ຄົນໄທເຂົາຈຳເປັນຕ້ອງໄດ້ຈັດໃຫ້ນະ. ຄົນໄທຊິວ່າຫວານອົມຂົມກືນ ຫຼືວ່າສຳພັນທະພາບເພື່ອມະນຸດສະຍະທຳ ແມ່ນຫຍັງກໍແລ້ວແຕ່ ແຕ່ຜູ້ໄດ້ປະໂຫຍດຄືຄົນລາວ. ເພາະວ່າເຈົ້າໄດ້ເຈັບໄຂ້ໃຈ ເພື່ອເຈົ້າຫາຍຍ້ອນໄງ ເຈົ້າມາຮັກສາ ເຈົ້າຫາຍຍ້ອນ ເຈົ້າກໍໄດ້ກັບບ້ານ. ບັດຮັກສາພະຍາບານຢູ່ປະເທດລາວເປັນຈັ່ງໃດ? ລາວກໍມີທຸກເກຣດ ແຕ່ມັນດູແລປະຊາຊົນໄດ້ໄມ່ທົ່ວເຖິງນະ. ສູງສຸດເຂົາກໍມີລັດຖະບານ ໂຮງພະຍາບານທະຫານ ໂຮງພະຍາບານຂອງພັກຄອມມິວນິດທີ່ເຂົາດູແລກັນເອງ. ຄັນແມ່ນເຮົານີ້ແມ່ນພູມິພົນ ໂຮງພະຍາບານທະຫານ ຕັ້ງຂຶ້ນມາເພື່ອທະຫານ ເພື່ອການປົກຄອງ ຢູ່ໃນປະເທດລາວກໍມີ. ເຮົາຈຳຊື່ບໍ່ໄດ້ວ່າມັນຊື່ຫຍັງ. ທະຫານນັກການເມືອງຊັ້ນສູງນີ້ ເຂົາຈະດູແລຕົວເອງໃນປະເທດ ເຂົາກໍຈະມີເຣດຕິງລະດັບນານາຊາດ. ຜູ້ມັ່ງຜູ້ມີຢູ່ໃນປະເທດລາວ ຜູ້ມີອຳນາດບາລະມີ ນະ ໄດ້ຮັບການດູແລຊັ້ນດີ ປະຊາຊົນໄມ່ກ່ຽວ ບໍ່ໄດ້ຮັກສາປະຊາຊົນ ເພາະວ່າອັນນັ້ນມັນເປັນໂຮງພະຍາບານທີ່ມັນຕົ້ນທຶນມັນສູງ ເຂົາກໍເລີຍບໍ່ຕ້ອງໃຫ້ຄົນໄຂ້ນີ້ຫຼາຍ ເຂົາຊິປົວຕັ້ງແຕ່ຜູ້ມີອຳນາດ ມີບາລະມີ ຄົນຊັ້ນສູງຈັ່ງຄ່ອຍຊິໄດ້ເຂົ້າ ຄົນລາວຕາແຕກ ຄົນລາວຕາດຳໆ ບໍ່ໄດ້ໃຊ້ບໍລິການພວກນັ້ນນະ. ນັ້ນກໍຄືການພະຍາບານມັນມີ ໃນປະເທດກໍມີ ປະເທດຈີນ ປະເທດໄຫນກໍໄປລົງທຶນ ເປີດອ້າແຂນຮັບ. ມື້ວານມື້ກ່ອນກໍເຫັນວ່າໂຮງພະຍາບານປະເທດຈີນ ຄົນຈີນຮ້າງ ຮ້າງ ເອົາ ໄປເບິ່ງຢູ່ຊ່ອງອີ່ຫຍັງ ອີນາງນ້ອງນາພາທົວ ເປັນຜູ້ເອົາຂຶ້ນຈໍ ຊ່ອງຂອງນາຍແພດໄລຟ໌ສະໄຕລ໌ ທະນົງສັກ ກໍເອົາມາຊ້ຳ ເຮົາກໍໄປເຫັນ ເຮົາກໍໄປເຫັນ ເອົ້າ ມັນເປັນຊີ້ຕິກັນ ເອົ້າ ໝໍເຂົາເວົ້າເລື່ອງໂຮງພະຍາບານເນາະ ວ່າໝໍທະນົງສັກເຂົາເປັນໝໍເດ້ ລາວມາເວົ້າເລື່ອງໂຮງພະຍາບານ ໂຮງພະຍາບານມັນເປັນຈັ່ງຊີ້ ວ່າຊັ້ນ ໂຮງພະຍາບານເນີ້ຍນະ ໂຮງພະຍາບານປະຊາຊົນນະ ຂອງປະຊາຊົນຕາດຳໆທົ່ວໄປນະ ເຈົ້າເຂົ້າໂຮງພະຍາບານປັບ ເອົາເຂົ້າຄິວໄປຮອດໝໍ ໝໍກໍຈະມາຕວດ ເອົາຈຸ່ມແມ່ນບໍ່ ເອົາເຄື່ອງວັດຫາຍໃຈມາຈຸ່ມ ເອົາໄປວັດຄວາມດັນ ວັດນ້ຳໜັກ ອັນນັ້ນນີ້ມັນບໍ່ທັນເສຍຄ່າໃຊ້ຈ່າຍ. ບັດນີ້ໝໍກໍພໍໄດ້ລະ ເຈົ້າເປັນໂລກຫຍັງ ເຈົ້າໄອຂອກໆແຂກໆ ປອດເປີດກໍວ່າໄປ ເຈົ້າຊິຕ້ອງໄດ້ໃຊ້ຢາຫຍັງ ໝໍນີ້ຕ້ອງພິຈາລະນາກ່ອນເດ້ບັດນີ້ ຄັນເຈົ້າຊິໃຊ້ຢານັ້ນຢານີ້ຢານີ້ ໝໍຊິຂຽນໃບສັ່ງຢາໃຫ້ເຈົ້າໄປຊື້ ໄປຊື້ຢາຊະກ່ອນ. ນີ້ຄືຂັ້ນຕອນຂອງລາວ ຢູ່ໃນໂຮງພະຍາບານປະຊາຊົນທີ່ປະຊາຊົນໃຊ້ບໍລິການນະ ໃນລະດັບປະຊາຊົນ ລາກຫຍ້າລາກມະມ່ວງ ເອົາ ໝໍຊິຂຽນໃຫ້ໄປຊື້ຢາ ເຈົ້າຈັ່ງຄ່ອຍຊິໄດ້ກັບມາຮັກສາ ຫຼືຊິກິນຢາ ຫຼືຊິເອົາມາສີດ ຫຼືຊິເອົາ ໝໍຊິມາບອກໃຫ້ກິນ ໃຫ້ໃຊ້ ໃຫ້ຈ່າຍ ໃຫ້ບີບ ໃຫ້ນວດຈັ່ງໃດ ນີ້ຄືການໃຊ້ຢາ. ບັດນີ້ການຊິເອັກສະເຣຂັ້ນນັ້ນຂັ້ນນີ້ນີ້ ມັນເປັນລະດັບສູງຂຶ້ນໄປ ຄັນຄົນບໍ່ມີຕັງເຈົ້າກໍບໍ່ໄດ້ເຮັດ ເພາະວ່າເຄື່ອງມັນມີໜ້ອຍ ແລ້ວມາທຽບໃສ່ໄທບັດນີ້ ທຽບໃສ່ໄທ ໄທນີ້ແຜ່ແວ່ເຂົ້າໄປ ແມ່ນບໍ່ລະ? ຂັ້ນຕອນຂອງໄທນີ້ຄືວ່າ ເອົາ ໜ່ວຍງານໃດເປັນໜ່ວຍງານໃຊ້ເງິນ ຈ່າຍເງິນ ຄ່າຢາເຂົາຊິມີເຣດຕິງ ເຂົາຕ້ອງວ່າ ເອົາ ໄປດູກ່ອນ ຖ້າເປັນສິດຂ້າລາຊະການ ແມ່ນບໍ່? ເອົາ ສິດຂ້າລາຊະການເຂົາກໍໜີບປັບ ເອກະສານນະ ໜີບໄວ້ເລີຍ ເອົາ ໄປເຂົ້າຄິວ ເອົາ ອັນນີ້ຂອງສະຫວັດດີການປະກັນສັງຄົມ ເອົາ ປະກັນສັງຄົມມັນກໍຊິມີມູນຄ່າອີກທ່ອນໜຶ່ງ ຢາອັນໃດໃຊ້ໄດ້ ຢາອັນໃດໃຊ້ບໍ່ໄດ້ ຢາອັນໃດຊິເສຍເງິນຕື່ມ ເອົາ ປະກັນສັງຄົມໜີບປັບ ເອົາ ປະຊາສົງເຄາະ ຫຼືວ່າໃຊ້ປະກັນລົດ ປະກັນ ພ.ລ.ບ. ປະກັນຫຍັງກໍວ່າໄປ ຄືວ່າເຂົາຊິຖາມຫາແຫຼ່ງເງິນຊະກ່ອນ ຫຼືເຈົ້າຊິໃຊ້ເງິນສົດ ນີ້ຄືມັນມີທາງເລືອກເຍອະຂອງໄທນະ ມັນມີທາງເລືອກເຍອະແຍະ ເຈົ້າໄດ້ສິດຫຍັງ ສິດຄ່າໃຊ້ຈ່າຍ ຈະເບີກອະໄລ ຈະເບີກຈາກໄຫນນະ ມັນມີໄມ່ຮູ້ກີ່ອັນທີ່ມັນກ່ຽວຂ້ອງໃນການເບີກຈ່າຍນະ ນີ້ຄືຄົນໄທ. ເອົາ ເສັດແລ້ວເຂົາກໍຊິໄປຕວດແລ້ວ ເຂົາຮູ້ແລ້ວ ຮູ້ແລ້ວວ່າຄົນໄຂ້ຄົນນີ້ນີ້ມີເງິນເທົ່າໃດ ໃຜຜູ້ຮັບຜິດຊອບຄ່າໃຊ້ຈ່າຍນະ ບັດ 30 ບາດນະ ຂັ້ນຕົ້ນຄື 30 ບາດເລີຍ ຄົນໄທ ມີບັດປະຊາຊົນເປັນຄົນໄທແລ້ວ ເອົາ ເຈົ້າເຈີ 30 ບາດ 30 ບາດກໍໄດ້ສິດຫຍັງແດ່ ກໍວ່າກັນໄປຕາມເຣດຕິງ ແມ່ນບໍ່? ໝໍກໍຊິສົ່ງ ເອົາ ໄປຕວດຂັ້ນຕົ້ນ ເອົາ ເຈົ້າເປັນໂລກປອດ ໄປເອັກສະເຣ ສົ່ງໄປເອັກສະເຣ ເອົາ ຕວດເລືອດ ຕວດຄວາມດັນ ຂອງພວກນີ້ມັນຊິເປັນລິສຢູ່ໃນລາຍການ ຢູ່ໃນໂຮງພະຍາບານ ໂຮງພະຍາບານໂຮງດຽວ ຈົບຂ່າວ. ໂຮງພະຍາບານອຳເພີເຂົາມີເຣດຕິງສ່ຳໃດ ເຂົາບໍ່ມີເຄື່ອງເອັກສະເຣ ເຂົາບໍ່ມີເຄື່ອງ MRI ບໍ່ມີເຄື່ອງສະແກນ ເຂົາກໍຊິຕວດຂັ້ນຕົ້ນ ຕວດຂັ້ນຕົ້ນແລ້ວ ໂຮງບານເຮົາຮັກສາບໍ່ໄດ້ ເອົາ ຂຽນໃຫ້ໄປ ໃຊ້ບັດສະຫວັດດີການນີ້ ໂຮງພະຍາບານນັ້ນ ສົ່ງມາໂຮງພະຍາບານຈັງຫວັດ ໂຮງພະຍາບານຈັງຫວັດກໍເອົາ ຮັບຄົນໄຂ້ມາ ເອົາ ເຂົາຊິອ່ານວ່າ ເອົາເຂົ້າເຄື່ອງສະແກນເດີເຈົ້າ ເຂົ້າເຄື່ອງຄອມພິວເຕີເດີ ນະ ນັ້ນມັນກໍຊິມີເຂົ້າ ເລືອດເຈົ້າຕວດຈັ່ງໃດ ຫົວໃຈເຈົ້າຕວດຈັ່ງໃດ ມັນໂຮງພະຍາບານໃຫຍ່ ເຂົາກໍຈະມີເຂົ້າຄິວ ມີການນັດກັນເກີດຂຶ້ນນະ. ຄັນບໍ່ໄດ້ ໂຮງບານຂອນແກ່ນກໍເອົາ ສີນະຄະລິນບ້າງ ເຂົາເສີມເຂົ້າໄປເປັນອາຊີບສະເພາະຂອງໝໍ ໝໍສະເພາະກິດ ໝໍລະດັບສູງຂຶ້ນໄປ ມັນເປັນໝໍສະເພາະທາງນະ ສະເພາະທາງ. ຄັນສັບທາງໝໍເຂົາຈະວ່າເປັນເຟນໂລ ເປັນອາຈານທີ່ໄດ້ຮັບການວ່າເປັນໝໍໂລກຕັບ ໂລກໄຕ ໝໍຜ່າຕັດ ໝໍຫົວໃຈ ໝໍຕາ ໝໍຫູ ENT ໝໍເອຍ ໝໍໄອ ຫຍັງໄລ່ໄປເລື້ອຍນະ ເພາະວ່າມັນຈະເປັນສະເພາະທາງລຶກເຂົ້າໄປ. ນັ້ນຄືຈ ະໄດ້ຮັບການດູແລເປັນຊັ້ນໆໆໆໄປ. ມາຄັ້ງນີ້ເຂົາກໍຊິມີນັດຄັ້ງໜ້ານະ, ນັດຄັ້ງຕໍ່ໄປ, ນັດຄັ້ງຕໍ່ໄປ ຈົນກວ່າຊິຫາຍ. ນັ້ນຄືລະບົບການຮັກສາຂອງໄທ. ຂອງລາວນີ້ ມັນຊິສັ້ນໆຫວນໆຢູ່ແຄ່ນັ້ນ. ເຈົ້າໄປຊື້ຢາ, ຄັນເຈົ້າບໍ່ມີເງິນຊື້ຢາ ເຈົ້າກໍບໍ່ໄດ້ຂຶ້ນມາຫາໝໍ. ນັ້ນຄືຄວາມລຳບາກຍາກນະ. ສະເພາະທາງ ຊົ່ວຊິຂຶ້ນໄປຮອດລະດັບສະເພາະທາງຫູຕາຫຍັງໄປນີ້ ມັນຂັ້ນຕອນມັນຫຼາຍ. ເຂົາກໍເລີຍສ່ອງເຫັນໂຮງພະຍາບານໄທ. ເຮັດຈັ່ງໃດກໍໄປປົວໄທຊະໄປ, ຄັນສ່ຳໃດສ່ຳໜຶ່ງນີ້ ເຂົາກໍຊິມາປົວໄທ. ເພາະວ່າໄທນີ້ມັນຈົບ one stop ຫາຕັ້ງແຕ່ເງິນມານະ. ກໍຕ້ອງ ຈຳເປັນກໍຕ້ອງໄດ້ມາເພິ່ງ. ບາງທີນະ ໄມ່ມີເງິນເຂົາກໍໄດ້ຮັກສາ ຜ່າຕົງຜ່າຕັດ ໝໍເໝີເຂົາກໍໃຫ້ການອະນຸເຄາະຫຼາຍແສນ. ບາງທີເຂົາກໍໄດ້ອອກກັນນະ, ໝໍພະຍາບານເຂົາອະໄລ ບາງທີເຂົາກໍໄດ້ອອກກັນ. ເຂົາເລືອດຕົນນະນະ, ເຂົາເລືອດຕົນ ບໍ່ມີສະຫວັດດີການ, ແຕ່ໝໍເຫັນໃຈ ເປັນເສົາຫຼັກຂອງຄອບຄົວ. ຄັນປ່ອຍໄປກໍໄປຕາຍຢູ່ບ້ານ. ເຮົາກໍໄດ້ເຫັນຫຼາຍເຄສ ໝໍຕາມບຶງການ ຕາມຊາຍແດນ ເຂົາກໍເຫັນໃຈກັນ ຮັກສາໃຫ້ມັນຫາຍໂລກເຈົ້ານີ້ນະ. ແຕ່ໄມ່ມີທຶນ ແຕ່ຫາສະຫວັດດີການໄມ່ໄດ້. ບາງທີໝໍເຂົາກໍຢາກລຸ້ນວ່າ ໂອ້ຍ ຮັກສາຫາຍເດ້ນີ້ ໝໍກໍໄດ້ໄປລິ້ງໄປລາຍຫາໝູ່ຫາພວກ ຫາອົງກອນນັ້ນອົງກອນນີ້ ລະດົມທຶນເພື່ອຈະຮັກສາຄົນລາວ ເປັນບາງເຄສໄປນະ ເປັນບາງເຄສໄປ. ເພາະວ່າເຂົາເຫຼືອຕົນ ຄັນພໍ່ຕາຍບໍ່ມີຜູ້ລ້ຽງ ໃຫ້ຮັກສາແຄ່ 3 ເດືອນ 5 ເດືອນກໍຊິຫາຍ. ເຂົາກໍປົວ ເຂົາກໍລະດົມທຶນ ລະດົມຄວາມຄິດ ຊ່ວຍເຫຼືອເປັນເຄສໆໄປນະ ກໍໄດ້ຫາຍ ກໍໄດ້ກັບບ້ານ. ນັ້ນກໍຄືຄວາມມີນ້ຳໃຈບ້າງ ຫຼືວ່າຄວາມທັນສະໄໝ ຫຼືມັນຫຼາຍໆປັດໄຈທີ່ຄົນລາວນີ້ໄດ້ຢູ່ໃນໃຈວ່າໂຮງພະຍາບານໄທຄືທີ່ເພິ່ງ ບໍ່ວ່າຄົນລວຍ ບໍ່ວ່າຄົນຈົນ ເພາະວ່າມັນມີຊື່ສຽງໃຫ້ເຂົາໄດ້ຈົດໄດ້ຈຳເອົາໄວ້. ນັ້ນຄືຂະບວນການຮັກສາພະຍາບານ ທີ່ໂຮງພະຍາບານຄຸນໄມ່ໄດ້ໃຊ້ ໝໍຈະໄປຮຽນໜັງສື ເຂົາກໍໃຊ້ທຶນຂອງຄົນໄທຮຽນ ກວ່າຈະຈົບມາບໍ່ແມ່ນໜ້ອຍໆ ແຕ່ລະໝໍແຕ່ລະຄົນ ພະຍາບານ ເຄື່ອງໄມ້ເຄື່ອງມືຕ່າງໆ ທີ່ຄົນລາວມາແຕ່ຕົວຄັບ ຄຸນໄມ່ໄດ້ກ່ຽວອະໄລເລີຍ ຄຸນຢູ່ບ້ານ ບ້ານຄຸນຢູ່ໃກ້ຊື່ໆ ຄຸນໄດ້ປະໂຫຍດ ເຫັນບໍ່? ໄດ້ປະໂຫຍດ ມັນໄດ້ແລ້ວ ຄຳວ່າໄດ້ແລ້ວ ມັນໄດ້ແລ້ວ ມັນໄດ້ໃຊ້ບໍລິການນະ ໄດ້ຫາຍຍ້ອນ ນີ້ກໍຄືມັນໄດ້ມາແລ້ວ ບໍ່ແມ່ນໄດ້ແບບຄອມມູນິດເວົ້າ ໄດ້ແບບຊິຍຶດ ເອົາປືນມາຍຶດຫັ້ນເລີ ມຶງກໍຝັນໄປເຖາະ ຖ້າມຶງຈະໄປຄິດວ່າໄດ້ແບບນັ້ນ ມຶງຝັນໄປອີກກີ່ຊາດ ມຶງກໍຝັນໄປ. ມັນມີໜ້ອຍຄົນທີ່ຝັນຢູ່ຈັ່ງຊັ້ນ ແຕ່ຄົນທີ່ເຂົາໄມ່ຝັນ ເຂົາຢູ່ໃນຄວາມຈິງ ເຂົາໄດ້ໃຊ້ປະໂຫຍດແລ້ວ. ອັນສູຂ້າຝັນ ສູກໍຝັນຢູ່ຫັ້ນ ແມ່ນບໍ່ລະ? ຄັນພວກເຂົາຮູ້ລ່ວງໜ້າ ເຂົາສຶກສາແລ້ວວ່າ ໂອ້ຍ ໂຮງພະຍາບານ ຍາດພີ່ນ້ອງເຮົາໄປຮັກສາຫາຍມາຫຼາຍຄົນແລ້ວ. ນີ້ກໍຄືເຂົາບໍ່ເວົ້າບໍ່ຍາກດອກ ມຶງຢາກຝັນ ມຶງຝັນໄປນະ. ຜູ້ເຂົາຮູ້ຊ່ອງທາງເຂົາມາແລ້ວ ເຂົາບໍ່ອຽງບໍ່ໄອດອກ ຢ່າໄປຖຽງກັບມັນຊຸມມື້ນັ້ນນະ. ນັ້ນກໍຄືການຮັກສາພະຍາບານ. ບັດນີ້ມາເຖິງການຄ້າການຂາຍຕາມຊາຍແດນ ຕາມຕະຫຼາດນັດ ອາຊີບຄ້າຂາຍຄົນໄທສະຫງວນເດີເວີຍ ແນ່ ແມ່ນບໍ່ລະ? ເອົາ ບັດນີ້ຊາຍແດນນີ້ ລາວຄືໄດ້ມາຂາຍຊັ້ນ ເອົາແງ້ ເອົາກະປອມ ເອົາເຫັດ ເອົາປາ ເອົາຫຍັງມາຂາຍແຕ່ລະມື້ລະມື້ ມາຊຸມື້ ຕາມຊາຍແດນມາຊຸມື້ ຕະຫຼາດນັດມີທຸກເຊົ້ານະ ຕາມຊາຍແດນຝັ່ງໂຂງນີ້ມີຕະຫຼອດ. ນັ້ນກະມັນຄວາມເອື້ອອາທອນຊຶ່ງກັນແລະກັນ. ເຂົາມາຊື້ຂອງບ້ານເຮົາ ເສັດແລ້ວເຂົາກໍຊື້ຂອງຈຳເປັນກັບໄປບ້ານເຂົາ ມັນກໍແລກປ່ຽນສິນຄ້າຊຶ່ງກັນແລະກັນນັ້ນລະນະ. ເຂົາບໍ່ມີເງິນມາຊື້ ເຂົາກໍເອົາຂອງມາຂາຍ ຂາຍແລ້ວໆ ເຂົາກໍຊື້ສິນຄ້າປະເທດໄທກັບຄືນໄປ ເຂົາກໍບໍ່ໄດ້ເງິນຄືນໄປດອກ. ເພາະວ່າໄດ້ເງິນຄືນໄປ ເຂົາຊິໄປຊື້ຫຍັງຢູ່ບ້ານເຂົາ? ມັນບໍ່ໄດ້ຜະລິດສິນຄ້າຢູ່ບ້ານເຂົານີ້ ບໍລິການເຂົາກໍບໍ່ໄດ້ຊື້ກັນ ເຂົາບໍລິການເຂົາມັນກໍໄມ່ໄດ້ຊື້ ແຮງງານເຂົາກໍໄມ່ໄດ້ຊື້ ກໍມັນຈຳເປັນທີ່ສຸດກໍຄືຊື້ສິນຄ້າ ສິນຄ້າບໍລິການ ສິນຄ້າບໍລິໂພກໃນປະເທດໄທ ມັນເປັນປັດໄຈຫຼັກໃນປະເທດລາວ. ເຈົ້າໄດ້ມາປະເທດໄທແລ້ວໆ ເຈົ້າຊິຖືເງິນກັບໄປນີ້ ເຮີ ມັນຊິແມ່ນບໍ່ລະ? ເພາະວ່າໄດ້ມາແລ້ວກໍຕ້ອງມາຊື້ຂອງ ຊື້ຂອງກັບໄປ ໄປຂາຍຢູ່ພຸ້ນບັດນີ້. ຂອງຢູ່ໃນປະເທດລາວທີ່ບໍ່ມີຂາຍ ຄືຂອງສຳເລັດຮູບ ຂອງຈາກໂຮງງານອຸດສາຫະກຳ ຈາກການຜະລິດ ສະບູ ຢາສີຟັນ ເຄື່ອງໃຊ້ ຄື່ອງສອຍໃນຄົວ ໃນບ້ານໃນເຮືອນ ພັດລົມ ຕູ້ເຢັນ ໄຟຟ້າ ອີ່ຫຍັງກໍແລ້ວແຕ່ ນັ້ນຄືເງິນເຈົ້າ. ຄັນຊື້ໄດ້ກໍຊື້ໄປ ຫອບໄປ ໃສ່ລົດໃສ່ລາໄປ ໃສ່ເຮືອໄປ ສັງກະສີກໍເອົາໄປນະ. ເຮົາເຫັນສັງກະສີຍາວໆນີ້ 3 ເມັດ 4 ເມັດ ຫອບລົງເຮືອນະ. ນີ້ຄືໄທບ້ານເຂົາມາໃຊ້ບໍລິການ ກໍແລກປ່ຽນສິນຄ້າກັນ. ເຂົາກໍເອົາສິນຄ້າມາຂາຍ ຂາຍໄດ້ແລ້ວ ເຂົາກໍຊື້ຂອງກັບໄປນະ. ເຂົາຊິບໍ່ຖືເງິນດອກກັບໄປ ເພາະມັນເສຍໂອກາດ. ເອົາເງິນກັບໄປ ໄປຂາຍຂອງຢູ່ພຸ້ນດີກວ່າ. ເອົາຂອງຈາກປະເທດໄທໄປຂາຍຮ້ານຊຳເຈົ້າຂອງ ຝາກກັນຊື້ ມາເລີຍ. ຜູ້ໃດໄດ້ມາເມືອງໄທກໍປະໂຫຍດກໍຄືມາຊື້ຂອງໃນປະເທດໄທກັບໄປປະເທດລາວ. ນັ້ນກໍຄືເປັນການນຳແລກປ່ຽນສິນຄ້າກັບຄືນໄປນະ. ເອົາປູເອົາປາ ເອົາຫອຍ ເອົາວັດຖຸດິບມານະ ເອົາແງ້ ເອົາກະປອມ ເອົາຫຍັງມາກໍແລ້ວແຕ່ ເຈົ້າຊິພໍຫາໄດ້ນະ ໄປຫາໄດ້. ໄດ້ຂ່າວມາມື້ເຊົ້ານີ້ ນາງຟ້າປາກແປຄົນສວຍລາວເອົາມາຂຶ້ນມາເວົ້າ ໄທບ້ານຊິໄປເກັບເຫັດ ໄທບ້ານຊິໄປເກັບເຫັດ ເຈົ້າໜ້າທີ່ໝູ່ບ້ານມາປິດດ່ານ ມາປິດດ່ານ ຫ້າມເຂົ້າ ຫ້າມເຂົ້າ ເກັບຕົວະ ຜູ້ລະ 50 ບາດວ່າຊັ້ນ. ປ່າມີລາຄາເດ້ບັດນີ້ ປ່າສະຫງວນ ເກີດການສະຫງວນເກັບລາຍໄດ້. ເອົາອີກແລ້ວ ໄທບ້ານຊິເຂົ້າປ່າໄປຫາໜໍ່ໄມ້ ຫາເຫັດ ຫາກົບ ຫາຂຽດ ຫາກຸດຈີ່ ຫາຈີ່ລໍ ປິດຖະໜົນ ປິດທາງເຂົ້າເຂົາ ຊິມາເກັບຕົງ. ເອົາອີກແລ້ວ ນອກຈາກຄ່າໄຟລຳບາກນະ ວັດຖຸດິບກໍຊິເອົາອີກແລ້ວ ວັດຖຸດິບກໍມາເກັບ. ເຈົ້າເຮັດຈັ່ງໃດນີ້? ເຂົາທຳມະດາທຳມາອາຊີບ ເຂົາເປັນຂອງຟຣີຢູ່ແລ້ວນະ ຂອງຟຣີ. ແຕ່ວ່າເອົາແລ້ວ ບໍ່ວ່ານາຍບ້ານ ບໍ່ວ່າຫຼວງ ຫຼືວ່າຜູ້ໃດຊິເຮັດລະ ຫົວດີນະ ຫົວດີ ຝ່າຍທາງການຫົວດີ ມາລັດທາງເອົາເລີຍ ເກັບ ທາງເຂົ້າປ່າກໍເກັບ ທາງເດີນທາງກໍເກັບ ດີບໍ່ດີກູບໍ່ກ່ຽວ ວ່າແຕ່ມຶງຜ່ານມາ ນັ້ນກໍເອົາອີກແລ້ວນະ. ນັ້ນກໍຄືຄວາມເປັນ ຄວາມດູແລປະຊາຊົນນະ. ຂອງປ່າກໍເປັນມີລາຄາຕໍ່ໄປນີ້ ຕ້ອງມີປ້າຍ ຕ້ອງມີດ່ານ. ເອົາ ຊິເຮັດໄປດົນປານໃດກໍຍັງຄ່ອຍເບິ່ງກັນ ບໍ່ໄດ້ເວົ້າພື້ນເດ້ນີ້. ຈັ່ງຄ່ອຍເບິ່ງກັນໄປ ມັນຄືມັນເປັນຄວາມຮູ້ໃໝ່. ຕະກີ້ໄດ້ຍິນແຕ່ວ່າ ໜໍ່ໄມ້ກໍເກັບກິນໄດ້ ແຕ່ວ່າຢ່າເຮັດອຸດສາຫະກຳ ຄັນລະດັບອຸດສາຫະກຳ ດຽວໄປເກັບພາສີ ຕ້ອງມາຂຶ້ນທະບຽນ. ຂີ້ກະດຽນເຈົ້າເກັບໄປ ເຈົ້າເອົາໄປເຮັດເຫຍື່ອປາໄດ້ ແຕ່ເຈົ້າຢ່າເອົາໄປລີດຂາຍສົ່ງປະເທດຈີນ. ຄັນເອົາເຮັດນັ້ນຕ້ອງລົງທະບຽນນະ ຖືວ່າເປັນອຸດສາຫະກຳ ໃຊ້ຊັບພະຍາກອນໃນປະເທດນັ້ນນະ. ນັ້ນຄືລະບຽບຂອງປະເທດລາວນະ ກໍເປັນບາງແຂວງ ຖ້າໄດ້ເງິນໄດ້ທອງ ຖ້າໄດ້ຮັບຄວາມນິຍົມກໍຈະຂະຫຍາຍກັນໄປນະ. ນັ້ນຄືຄວາມເປັນໄປ. ເອົາ ຕໍ່ໄປການຄ້າການຂາຍ ການບໍລິໂພກສິນຄ້າຂອງປະເທດໄທ ຄົນລາວ ບໍ່ແມ່ນວ່າ ມັນໄມ່ໃຊ່ທາງເລືອກນະ. ສິນຄ້າໄທນີ້ ຄືມັນຖືກເລືອກ ແຂ່ງກັບຫວຽດນາມ ແຂ່ງກັບຈີນແລ້ວ ຕ້ອງຊື້ສິນຄ້າໄທ ເພາະສິນຄ້າໄທຖືກ ມີຄຸນນະພາບ ລາຄາຮັບໄດ້ ຄຸນນະພາບດີ ໝາຍເລກໜຶ່ງ ທຽບກັບລາຄາ. ປະເທດຈີນເຂົາກໍມີຂອງດີຄືກັນ ແຕ່ເຂົາໄມ່ເອົາມາຂາຍ. ເຂົາວ່າຄົນລາວຍາກຈົນ ເຂົາກໍເລີຍ ພໍ່ຄ້າແມ່ຄ້າກໍເລີຍເອົາແຕ່ຂອງລະດັບສາມ ລະດັບສີ່ ຫາງແຖວຫັ້ນເຖາະ ສິນຄ້າຫາງແຖວມາຂາຍ ເພາະວ່າເຂົາຄິດວ່າຄົນລາວລົດສະນິຍົມບໍ່ສູງ. ເຂົາກໍເລີຍເອົາຂອງລາຄາຖືກໆມາຂາຍ ເຮັດຂອງຖືກໆມາຂາຍ ຫຼືຂອງປອມ ຂອງກັອບປີ້ ກັອບປີ້ສິນຄ້າໄທ. ເຫັນສິນຄ້າໄທຂາຍດີກໍກັອບປີ້ ກັອບປີ້ຮອດມໍເຕີໄຊ. ຄິດເບິ່ງວ່າກັອບປີ້ມໍເຕີໄຊ ຊົງຄືກັນເປະ ຕິດກາປະເທດລາວ ເວັບ ເວັບໄປຈາກປະເທດໄທ ລາຄາ 60,000 ເວັບລາວຂາຍ 40,000 ເວັບປະເທດຈີນ ມາປະກອບໃນປະເທດລາວດ້ວຍນະ ຊຸມື້ນີ້ມີອຸດສາຫະກຳມາປະກອບໃນປະເທດລາວ ແຕ່ຂອງຈີນ ກັອບປີ້ຂອງປະເທດໄທ ຂາຍຖືກກວ່າ. ແຕ່ຄົນລາວເຂົາກໍຍັງພູດວ່າມັນຂອງໄທມັນທົນກວ່າ ມັນດີກວ່າ ເຂົາກໍຊື້ຂອງໄທເປັນຫຼັກ. ນອກຈາກຄົນບໍ່ມີຕັງອີ່ຫຼີ ຢາກໄດ້ລົດປ້າຍແດງ ກໍລອງໃຊ້ຂອງຈີນເບິ່ງ. ນັ້ນກໍຄືສິນຄ້າທີ່ລາວນີ້ເສບຂອງໄທມາເທົ່າທຸກວັນນີ້ ແລ້ວຂອງໄທມັນກໍມີເປັນຂອງມີເກຣດ ໄມ່ໃຊ່ວ່າເຂົາຫຼົງແບຣນເດ້ເວີຍ ມັນມີເກຣດ ມັນຄຸ້ມຄ່າ. ແປ້ງນົວເອົາໄປຢອດໃສ່ກັນແລ້ວ ແປ້ງນົວລາວ ແປ້ງນົວຈີນ ເຂົາກໍມີຄືກັນ ແຕ່ວ່າມັນຢອດລົງໄປແລ້ວມັນບໍ່ແຊບ ມັນບໍ່ແຊບສ່ຳຂອງໄທ ມັນບໍ່ນົວທໍ່. ນີ້ຄືມັນແຂ່ງບໍ່ໄດ້ ແຂ່ງຂອງໄທນະ ຂອງໄທມັນດີກວ່າ ຄຸນນະພາບສູງກວ່າ. ນັ້ນຄືສິນຄ້າ ລະດັບສິນຄ້າ ເຂົາມີແບຣນທີ່ມີຄຸນນະພາບ. ນີ້ ຄົນລາວກໍໄດ້ໃຊ້ແລ້ວ ໄດ້ໃຊ້ສິນຄ້າໄທນີ້ ມັນໄດ້ໃຊ້ແລ້ວ ໄທໄດ້ໃຊ້ຫຍັງກໍໄດ້ໃຊ້ນຳ. ບໍ່ວ່າລະດັບເທົ່ານີ້ ເຄື່ອງໃຊ້ໄຟຟ້າ ລົດມໍເຕີໄຊ ລົດຍົນ ຜະລິດໃນປະເທດໄທ ມັນກໍມີຄຸນນະພາບ. ນີ້ຄືສິນຄ້າທຸກລະດັບ ໄປຈາກປະເທດໄທເປັນຜູ້ຜະລິດ ຄຸນກໍມີໜ້າທີ່ຫາເງິນມາຊື້. ຄຸນຈະຫາເງິນໃນບ້ານ ຫຼືວ່າຄຸນມາທຳງານໃນປະເທດໄທ ເພື່ອຈະຊື້ຂາຍແລກປ່ຽນກັນ ນັ້ນມັນກໍໄດ້ໃຊ້ແລ້ວ. ຄວາມສຳພັນສອງຢ່າງນີ້ມັນມີຊຶ່ງກັນແລະກັນນະ ສິນຄ້າ. ໝາຍເລກ 5 ຄືການສຶກສາໃນປະເທດໄທ ການສຶກສາຮຽນຮູ້ພັດທະນາການ ພັດທະນາຕົວເອງ. ຄົນລາວກໍມາຈ້ອງມາມອງ ລັດຖະບານກໍສົ່ງເສີມຢາກໃຫ້ໄທບ້ານເຈົ້າຂອງ ຈາກການເມືອງ ຢາກໃຫ້ໄປຮຽນຫວຽດນາມ ຢາກໃຫ້ໄປຮຽນຈີນ. ລັດຖະບານ ເພາະວ່ານັ້ນຄືລັດຖະບານ ເຂົາໂຄກັບໃຄຢູ່ ເຂົາໄດ້ຜົນປະໂຫຍດຈາກໃຄ ເຂົາກໍຢາກຕ້ອມ ຢາກສົ່ງເສີມຊຸກຍູ້ໄປພຸ້ນ. ແຕ່ເຂົ້າໃຈແລ້ວວ່າ ການຊຸກຍູ້ຄົນໄປໝ່ອງມັນຍາກ ເຂັນຄົກຂຶ້ນພູເຂົາເລີຍ. ອັນດັບແລກຄຸນຈະຕ້ອງຜ່ານດ່ານພາສາ. ເດັກເລັກເດັກນ້ອຍ ຫຼືຄົນຈະໄປຮຽນຊັ້ນຕໍ່ໄປ ຄຸນຈະຕ້ອງຜ່ານດ່ານພາສາ. ພາສາວັດທະນະທຳມັນໄມ່ຕົງກັນ. ການປົກຄອງມັນຕົງກັນຢູ່ ມັນອັນດຽວກັນຢູ່ ແຕ່ພາສາວັດທະນະທຳໄມ່ຕົງກັນ. ຄົນລາວເວົ້າລາວຈ່ອຍໆ ຟັງວິທະຍຸ ເບິ່ງລະຄອນໄທ ກິນຕຳບັກຫຸ່ງ ກິນປີ້ງໄກ່ ກິນຂອງໄທ ໃສ່ຊູລົດ ອາຈິໂນໂມໂຕະ ໃສ່ນ້ຳປາ ກາປາໝຶກ ທິບພະລົດ ອີ່ຫຍັງວ່າໄປ ເຂົາສືບຢູ່ແຕ່ສິນຄ້າໄທ ວັດທະນະທຳໄທ. ຕັ້ງແຕ່ພໍ່ແລະແມ່ອ່ານ ຟັງວິທະຍຸ ຈ່ອຍໆກໍຟັງວິທະຍຸໄທ ຂ່າວໄທ ເພງໄທ ລະຄອນໄທ. ຈະໄປຟັງຂະເໝນ ຫວຽດນາມ ຈີນ ເອົາ ມັນຄົນລະພາສາ. ມັນຄົນລະພາສາ ມັນບໍ່ເປັນອິນເຕີເນຊັນແນລ. ຄັນອິນເຕີເນຊັນແນລກໍຕ້ອງເປັນພາສາອັງກິດ ພາສາຝຣັ່ງເສດ ຫຍັງໄປພຸ້ນ. ຄົນໄຮໂຊກໍໄປຮຽນພາສາຝຣັ່ງເສດ ພາສາອັງກິດ ແລ້ວໃຄຈະໄປເສບພາສາຈີນ ພາສາຫວຽດນາມ? ມັນເປັນແຄ່ລະບົບການປົກຄອງຊື່ໆ. ການປົກຄອງກໍຄືບອກແລ້ວວ່າມັນເປັນແຄ່ການເມືອງທີ່ປົກຄອງຢູ່. ການເມືອງໄດ້ປະໂຫຍດຫຍັງກໍຢາກແນະນຳປະໂຫຍດອັນນັ້ນໃຫ້ປະຊາຊົນ. ບັງຄັບເຂົານະ ມັນບັງຄັບບໍ່ໄດ້. ສົ່ງເສີມກໍສົ່ງເສີມຊຸກຍູ້ ມັນກໍຊຸກໄດ້ພໍປະມານໜຶ່ງ. ເຂົາເຫັນປະໂຫຍດເຂົາຈັ່ງໄປ. ຄັນຊິໃຫ້ທຶນຟຣີໄປຮຽນຫວຽດນາມ ຄັນຊິໃຫ້ເຂົາໄປຮຽນໂດຍທຶນເຈົ້າຂອງ ເຂົາບໍ່ໄປ ເຂົາກໍມາຮຽນປະເທດໄທ. ເພາະວ່າປະເທດໄທມັນມາງ່າຍ ຮຽນງ່າຍ ບໍ່ຕ້ອງຮຽນພາສາ. ປະລິນຍາຕີໄທມັນກໍມີແບຣນກວ່າປະລິນຍາຕີຂອງຫວຽດນາມ ຂອງຈີນ ຊິບອກໃຫ້ນະ ຊິບອກໃຫ້ເລີຍຕົງໆ. ໝໍຫວຽດນາມກັບໝໍໄທນີ້ນະ ຈະໄປຮຽນຕໍ່ເມືອງນອກອາເມລິການີ້ ເອີຍ ໝໍຫວຽດນາມເຂົາບໍ່ຍອມຮັບນະ ເກຣດມັນ ແບຣນຂອງມັນນະ ເຂົາໄມ່ຍອມຮັບ. ຄຸນເອກ ການສຶກສາຂອງຄຸນຍັງໄມ່ເຖິງ ຄຸນຈະຝັກໃຝ່ຍັງໄງ ມັນກໍຍັງໄມ່ຜ່ານ. ຄຸນ ໂຮງພະຍາບານຂອງຄຸນ ໝໍຂອງຄຸນ ໝໍຈີນ ໝໍຫວຽດນາມນີ້ຍັງໄມ່ຜ່ານຄັບ. ໝໍຈີນກໍເໝືອນກັນນະ ໃຫຍ່ໂຕ ປະເທດມີ 1,400 ລ້ານຄົນເນີ້ຍ ແຕ່ວ່າໝໍນີ້ສູ້ໄທໄມ່ໄດ້. ມີແຕ່ຕຳລາເກົ່າໆ ມີແຕ່ຕຳລາ 5,000 ປີ ເຂົາໄມ່ຍອມຮັບ ມັນໄມ່ໃຊ່ປັດຈຸບັນ. ການຜ່າຕັດ ການເອັກຊະເຣ ການສະໝອງ ການຫຍັງຕ່າງໆນີ້ ຈີນຍັງໄມ່ເກັ່ງ ຫວຽດນາມຍັງໄມ່ເກັ່ງ ຍັງສູ້ໄທໄມ່ໄດ້. ເຈົ້າຊິຮຽນລົງໄປ ເຈົ້າວ່າເຈົ້າຮຽນໝົກໝຸ່ນປານໃດ ແຕ່ມັນກໍສູ້ໄທໄມ່ໄດ້. ຄຸນຈະໄປຮຽນຕໍ່ເອກ ຄຸນຈະໄປຮຽນຕໍ່ວິຊາເພາະຊີບ ປະລິນຍາຕີເຂົາກໍຍັງໄມ່ຍອມຮັບເລີຍ ໝໍຊັ້ນຕົ້ນເຂົາຍັງບໍ່ຍອມຮັບ. ເຈົ້າຕ້ອງໄປທຳເກຣດທີ່ອື່ນ ເຈົ້າຈັ່ງຄ່ອຍຊິໄດ້ເປັນສະເພາະທາງຕ່າງຊາດ ໄປຮຽນຕໍ່ເມືອງນອກ. ຢ່າງໝໍໄທນີ້ໄປຮຽນຕໍ່ເມືອງນອກ ແມ່ນບໍ່ລະ? ຈອກເມືອງໄທແລ້ວ ເປັນສະເພາະທາງໄທແລ້ວ ຍັງຈະຕ້ອງໄປເປັນສະເພາະທາງຢູ່ ມາຈາກອັງກິດ ຝຣັ່ງເສດ ມາຈາກເຢຍລະມັນ ມາຈາກສະຖາບັນຂອງໂລກທີ່ເຂົາຍອມຮັບ. ໄມ່ມີໃຄໄປຮຽນຕໍ່ຫວຽດນາມນະ ໄມ່ມີ. ແລ້ວໝໍຫວຽດນາມກໍໄປຕໍ່ອາເມລິກາຍາກນະ. ຄຸນຈະຕ້ອງໄປເທກຄອร์ສທີ່ສຳຄັນໆນະ ມັນຈັ່ງຈະໄດ້ຮັບການຍອມຮັບ. ນັ້ນກໍຄືເກຣດການສຶກສາ ແບຣນ ເປັນແບຣນທີ່ເຂົາໄມ່ຍອມຮັບ ເພາະວ່າມາດຕະຖານຄຸນຍັງໄມ່ເຖິງ. ມາດຕະຖານໂຮງພະຍາບານມີອີ່ຫຍັງ JC ອີ່ຫຍັງ ເຮົາກໍລືມໄປແລ້ວ ດົນແລ້ວ ເມຍກະສຽນມາຫຼາຍປີແລ້ວ ຈຳບໍ່ໄດ້. ນະ ນັ້ນມາດຕະຖານເຂົາ ໄມ່ຮູ້ມັນມີກີ່ມາດຕະຖານ ແບຣນເຂົານະ ນະ. ເພາະສະນັ້ນ ມັນຄົນລະເກຣດກັນ. ນີ້ ການພະຍາບານຂອງໄທເນີ້ຍ ມັນເປັນການທ່ອງທ່ຽວໃນເຊີງພະຍາບານໄປແລ້ວ ເປັນແບຣນທີ່ຕ່າງຊາດ ເປັນແບຣນທີ່ຕາເວັນອອກກາງ ຫຼື ປະເທດຕ່າງໆ ໃຫ້ການຍອມຮັບ. ຄັນເຂົາຊິໄປປົວຢູ່ບ້ານເຂົາ ແພັກເກດຢູ່ບ້ານເຂົາ ສົມມຸດວ່າຢູ່ໃນຕາເວັນອອກກາງເປັນຫຼັກນະ ບໍ່ວ່າຊາອຸ ອີຣັກ ອີໃດກໍແລ້ວແຕ່ ທີ່ວ່າຢູ່ໃນສາຍຕາເວັນອອກກາງ ມີໝໍມີຫຍັງ ແຕ່ວ່າເຂົາໃຊ້ໝໍຕ່າງປະເທດ. ໝໍສ່ວນມາກກໍເປັນໝໍຕ່າງປະເທດທີ່ໄປຢູ່ໃນປະເທດນັ້ນ ປະເທດຫຼູໆຫຼາໆນີ້ນະ. ແຕ່ເຂົາມາດູແພັກເກດການໃຫ້ການພະຍາບານແລ້ວ ສະຫວັດດີການເຂົານີ້ ເຂົາໃຫ້ປະເທດໄທມີເປັນສະຫວັດດີການໜຶ່ງທີ່ໃຫ້ປະຊາຊົນເຂົານີ້ເລືອກໃຊ້. ຖ້າຄຸນໄປປະເທດໄທ ແພັກເກດ ສົມມຸດວ່າແພັກເກດ 100,000 ບາດ ມາອອກລູກປະເທດໄທ 100,000 ບາດ ຄອບຄົວເຂົາໄດ້ມາເບິດຄອບຄົວ. ພໍໂຮງພະຍາບານ 50,000 ລູກເຕົ້າເຈົ້າໄດ້ມາພັກຜ່ອນ ໄດ້ມາທ່ຽວ ໄດ້ມາດູແລ ມີຍາດມາຕິດຕາມ ລວມແລ້ວມັນເປັນແສນ. ເຂົາກໍເລີຍເລືອກເອົາປະເທດໄທ. ໄດ້ແສນຄືກັນ ແຕ່ວ່າລູກຫຼານໄດ້ມາທ່ຽວດ້ວຍປະເທດໄທ ໄດ້ພັກໂຮງແຮມ ໄດ້ພັກຜ່ອນຢູ່ 7 ວັນຄົບ ໄດ້ເທິງທ່ຽວ ໄດ້ເທິງຮັກສາພະຍາບານ ມາຝາກຄັນ ຫຼື ມາທຳອະໄລບ້າງ ມາທຳເລສິກຕາ ມາຜ່າຕັດອັນນັ້ນອັນນີ້ ມັນມີແພັກເກດທີ່ວ່າມັນຫາຍຢູ່ແລ້ວ. ເພາະວ່າຂໍ້ມູນຄົນໄຂ້ມັນອອນລາຍໄດ້ຊຸມື້ນີ້. ເຂົາຕວດເຈົ້າກ່ອນແລ້ວ ເຈົ້າຊິມາຮັກສານີ້ ຄວາມດັນຫົວໃຈ ເສັ້ນເລືອດອີ່ຫຍັງ ມັນອອນລາຍກັນໝົດແລ້ວ. ໝໍນີ້ເຂົາຕຽມໂຕຮັບທາງອອນລາຍແລ້ວ ຮັບຄົນໄຂ້ອອນລາຍນະ. ໂຮງພະຍາບານໄທເຂົາເລີຍມີຊື່ສຽງ ຖືກ ບໍລິການດີນະ. ຕ່າງຊາດກໍມາໃຊ້ແພັກເກດການດູແລສຸຂະພາບ. ນັ້ນຄືສະຫວັດດີການ ຄຸ້ມຄອງທາງສະຫວັດດີພາບ ເຂົາຊື້ໄວ້ກ່ອນເລີຍບັດນີ້. ຄົນມາທ່ຽວນີ້ຄຸ້ມຄອງສະຫວັດດີພາບ ເຈັບໄຂ້ໄດ້ປ່ວຍ ມັນບວກເຂົ້າມາຢູ່ໃນວີຊາແລ້ວ ຕີຕາຕີຕົວເຂົ້າເມືອງປຸບ ມີຄ່າສຸຂະພາບປະກັນເອົາໄວ້ກ່ອນ ເກີດເຈົ້າເຈັບໄຂ້ໄດ້ປ່ວຍນັ້ນນີ້ມາສຸກເສີນ ເຂົ້າໂຮງພະຍາບານຟຣີ. ເພາະຜູ້ຊື້ປະກັນ ຜູ້ໃຫ້ປະກັນຢູ່ໃນປະເທດໄທ ເຂົາຮັບຮອງໄວ້ແລ້ວ. ບໍ່ວ່າຄົນລາວ ບໍ່ວ່າຕ່າງຊາດ ນີ້ຄືສຸຂະພາບປະເທດໄທ ເຂົານຳໜ້າໃນລະດັບນານາຊາດໄປແລ້ວນະ. ການສຶກສາກະວ່າໄປ. ບັດນີ້ຄົນລາວໄດ້ເຫັນການສຶກສາໃນປະເທດໄທ ມັນແຕກຕ່າງກັນກັບຫົວກັບຫາງກັນໄປເລີຍ. ຄົນໄທນີ້ເກີດໜ້ອຍ ໂຮງຮຽນນີ້ມີຫຼາຍ. ຄົນລາວເກີດຫຼາຍ ແຕ່ໂຮງຮຽນບໍ່ພໍ ຄູລາອອກ. ມັນກັບກັນ ວິກິດ ວິກິດ ໄມ່ມີບຸກຄະລາກອນທີ່ມາສອນ ບໍ່ມີຄູຊິມາສອນຊະໄປ. ທີ່ສາເຫດຫຍັງ ມັນກໍຫຼາຍສາເຫດ ເງິນເດືອນໜ້ອຍ ເງິນເດືອນບໍ່ພໍຫຍັງກໍວ່າກັນໄປ ຄູກໍຢາກລາອອກ. ເອົາ ເຂົາກໍໄດ້ອອກມາທຳງານປະເທດໄທ. ເດັກນ້ອຍເຮັດຈັ່ງໃດບັດນີ້ ຜູ້ຢາກຮຽນໜັງສື ຜູ້ຢາກຮຽນໜັງສື ເອົາພໍ່ແມ່ມາທຳງານເມືອງໄທກໍຫອບກັນມາຕົວເນາະ. ຫອບກັນມາຮຽນແຕ່ນ້ອຍ. ພໍດີແລ້ວໂຮງຮຽນໄທຄົນຍັງໜ້ອຍຢູ່ ຜອ ກໍຕໍ່ເຂົ້າມາເລີຍ ເອົາມາເລີຍ ໂຮງຮຽນຊິໄດ້ບໍ່ຍຸບ. ເອົາມາຮຽນ ເອົານັກຮຽນລາວ ນັກຮຽນຂະເໝນ ນັກຮຽນຫຍັງກໍແລ້ວແຕ່ວ່າສູຢູ່ຝັ່ງໃດແດ່. ເອົາຄົນໄທກໍບໍ່ເປັນຫຍັງ ເອົາຮຽນກໍຮຽນ ພໍ່ແມ່ມັນກໍມາທຳງານຢູ່ນີ້ລະ ຢູ່ບ້ານຢູ່ນຳລຸງນຳປ້ານຳອາວນຳອາຫຍັງກໍແລ້ວແຕ່ ເຂົາກໍຜັກດັນລູກເຕົ້າເຂົາມາຮຽນໃນປະເທດໄທ ຊັ້ນ ປ. ນ້ອຍໆ ນີ້ນະ ປະຖົມກໍແລ້ວແຕ່ລະ ຜູ້ໃດໄດ້ເຂົ້າມາ ຫຼືວ່າພໍ່ແມ່ພາມາທຳງານຢູ່ພີ້ ບໍ່ມີຜູ້ລ້ຽງຢູ່ພຸ້ນ ກໍເອົາມາພີ້ ຝາກໂຮງຮຽນໄທ ຮັບໄປ. ຜູ້ລາງຄົນກໍມາເກີດ ມາເກີດກໍໃຫຍ່ຂຶ້ນມາເລີຍ ໄດ້ໃຊ້ຕັ້ງແຕ່ເກີດມາ. ແມ່ມັນເປັນຄົນລາວ ແຕ່ວ່າມາເກີດໄດ້ທະບຽນໃບເກີດຢູ່ປະເທດໄທ ກໍໄດ້ຮັບສະຫວັດດີການແບບຄົນຕ່າງດ້າວ. ມັນກໍຍັງມີມາກກວ່າຄົນລາວໃນປະເທດລາວ ທີ່ເກີດໃນປະເທດລາວ ເກີດໃນປະເທດໄທໄດ້ສະຫວັດດີການຫຼາຍຢ່າງແລ້ວ ຕັ້ງແຕ່ແມ່ມັນຝາກຄັນມາແລ້ວ. ຄັນແມ່ມັນທຳງານ ພໍ່ແມ່ທຳງານ ເຂົາກໍມີສະຫວັດດີການຂອງເຂົາ. ລູກເກີດມາເຂົາກໍໄດ້ສະຫວັດດີການຕັ້ງແຕ່ເລີ່ມຕົ້ນ ໄດ້ໄປຮຽນໜັງສືໄດ້ຫຍັງ ກໍສະຫວັດດີການກໍເປັນຮອງຄົນໄທຢູ່ເລັກນ້ອຍເທົ່ານັ້ນເອງ. ນັ້ນກໍຄືການສຶກສາທີ່ຄົນລາວ ເຂົາກໍມຸ່ງໝັ້ນຈະຮຽນຕໍ່ຄົນໄທ. ຄັນໃນພວກການເມືອງໃນປະເທດລາວກໍພຽງແຕ່ວ່າຈົບປະເທດໄທຊິມາທຳງານປະເທດລາວ ເຂົາບໍ່ຮັບ. ເພິ່ນກັນກັນໄວ້ ກໍແລ້ວແຕ່ສູຊິເວົ້າ ແຕ່ທີ່ເຂົາຮູ້ ຮຽນປະເທດໄທຈົນຈົບແລ້ວນີ້ ເຂົາກໍຫາງານທຳໃນປະເທດໄທ ທີ່ມັນຍາກອະໄລລະ. ເຫັນບໍ່ ຄົນໄທໄປຮຽນອາເມລິກາ ຮຽນອັງກິດ ເຂົາບໍ່ກັບມາ. ເຂົາບໍ່ສົນດອກ ເພາະວ່າເງິນເດືອນຢູ່ໂນ້ນມັນເຍີະ. ເຂົາຮຽນຈົບພຸ້ນແລ້ວ ເຂົາທຳງານຢູ່ພຸ້ນ ມັນກໍແຮ່ງດີ ພໍ່ແມ່ກໍແຮ່ງມີໜ້າມີຕາຕໍ່ໄປອີກ. ນີ້ ຄົນລາວຄືກັນ ຮຽນຈົບໃນປະເທດໄທ ເຂົາຊິສົນໃຈຢາກໄປຮຽນຕໍ່ ຢາກໄປທຳງານໃນປະເທດລາວໄໝລະ? ຄັນເຂົາມີເສັ້ນມີສາຍ ເຂົາກໍໄປ ເພາະວ່າມີຍົດມີຕຳແໜ່ງຮອງຮັບຖ້າຢູ່ແລ້ວ. ຄັນເຂົາບໍ່ມີ ເຂົາກໍຕ້ອງຫາງານທຳໃນປະເທດໄທ ເພາະວ່າເຂົາມີແບຣນແລ້ວ ມີວຸດທິບັດເປັນໄທແລ້ວ. ນັ້ນຄືບໍ່ໄດ້ເປັນແຮງງານໃນລະດັບແຮງງານແລ້ວນີ້. ເຂົາມີວິຊາຊີບ ພໍມີວິຊາຊີບ ມັນກໍສາມາດທີ່ຈະມີແບຣນຕົວເອງ. ໄປທຳງານບໍລິສັດໄຫນບ້າງ ບໍລິສັດທີ່ອິນເຕີເນຊັນແນລ ເຂົາບໍ່ກ່ຽວກັບສັນຊາດເລີຍ ບໍ່ໄດ້ເປັນຂ້າລາຊະການ. ເພາະວ່າຂ້າລາຊະການນີ້ເຂົາຊິຮັບສັນຊາດໄທ. ເອົາ ກໍບໍລິສັດເຂົາບໍ່ໄດ້ວ່າເດ້ບັດນີ້ ບໍລິສັດນານາຊາດອີກຕ່າງຫາກ. ຖ້າຄຸນມີຄວາມມຸ່ງໝັ້ນ ຖ້າຄຸນຈະເປັນຄົນອິນເຕີເນຊັນແນລ ຄຸນກໍເອົາການສຶກສາມາເປັນຫຼັກ ສ້າງຄຸນສົມບັດ ສ້າງສະເປັກຕົວເອງຂຶ້ນມາເປັນຫຼັກ. ຢ່າສະວ່າແບຣນລາວເຂົາທຳອະໄລໄມ່ໄດ້ ໄມ່ໃຊ່ ຫົວສະໝອງມັນພັດທະນາໄດ້ນະ. ພໍ່ແມ່ມຶງເປັນຄົນງານກໍຈິງອະ ແຕ່ວ່າຖ້າເຂົາຝັກໃຝ່ການສຶກສາ ມັນກໍມີແບຣນຂຶ້ນມາໃໝ່. ລູກຈົບປະລິນຍາຕີ ຈົບໂທ ດັອກເຕີ ທຳງານບໍລິສັດກູເກິ້ນ ບໍລິສັດຫຍັງຕ່າງໆ ມັນເປັນນານາຊາດບັດນີ້ນະ. ນັ້ນກໍຄືໂອກາດ. ບໍ່ຕ້ອງມາຫຼົງມາໄຫຼວ່າກູເປັນຄົນລາວ ກູບໍ່ໄດ້ຜຸດໄດ້ເກີດ. ຢ່າໄປຄິດຕ່ຳອົກຕ່ຳໃຈ ນ້ອຍເນື້ອຕ່ຳໃຈຢູ່ ມັນໄມ່ໃຊ່ຫົນທາງ ໄມ່ໃຊ່ວິທີຄິດ ໄມ່ໃຊ່ຢ່າໄປສົນໃຈຄົນລາວຄອມມູນິດທີ່ອັນໂອໄອກັນຢູ່ ບໍ່ຖອດບໍ່ຖອຍ ໄປປະເທດໄທ ໄປເປັນຂີ້ຂ້າ ໄປປະເທດໄທ ສົມມຸດວ່າເປັນທາດເຂົາ. ນັ້ນມັນກໍເປັນໂອໄອ ເປັນໂອເປີເຣເຕີອິນຟໍເມຊັນ ເປັນການສົ່ງເສີມຍົກຍ້ອງພາກລັດ. ຄືຄັນຊິເວົ້າງ່າຍໆ ກໍຄືເປັນການລ້າງສະໝອງທີ່ຫາກິນມາແຕ່ດົນແລ້ວ. ເຂົາແປເປັນພາສາອັງກິດເຂົາວ່າໂອເປີເຣເຕີອິນຟໍເມຊັນ ມັນມີຢູ່ທຸກປະເທດ. ກໍວ່າມັນເປັນໜ່ວຍງານ ມັນເປັນຜູ້ຍົກຍ້ອງສາຍຕົງ ຊິໂຕ້ຫຼອກລວງຈັ່ງໃດກໍແລ້ວແຕ່ ເພື່ອໃຫ້ຝ່າຍເຈົ້າຂອງໄດ້ປຽບ ໄມ່ຕົງໄປຕົງມາ. ນັ້ນກະຄືການເອີ້ນວ່າຍ້ອງ ເອີ້ນວ່າລ້າງສະໝອງ ເປັນໂອໄອເດີມໆນະ. ກ້າວຂ້າມຂໍ້ນັ້ນໄປ ຄຸນກໍມີໂອກາດໄດ້ຜຸດໄດ້ເກີດ ຄຸນເປັນອິນເຕີເນຊັນແນລ ການສຶກສາ. ບໍ່ແມ່ນວ່າຕ້ອງໄປຮຽນໂຮງຮຽນອິນເຕີ ມັນຈັ່ງຊິອິນເຕີນຳເຂົາ ມັນຢູ່ໃນຄວາມຄິດເດ ອິນເຕີ ຄວາມອິນເຕີບໍ່ອິນເຕີ ມັນຢູ່ໃນຄວາມຄິດ. ຖ້າຄຸນໄປຂ້ອງກ່ຽວກັນວ່າ ເວົ້າໄທ ມັນຂາຍຊາດ ເອົາແລ້ວ ຄັນມຶງໄປຂ້ອງຢູ່ສ່ຳນັ້ນນະ ຄັນມຶງໄປຂ້ອງຢູ່ສ່ຳນັ້ນ ມຶງກໍສ່ຳວ່າມຶງຕິດມອງ ຕິດລີ ຕິດຫຍັງ ເຂົ້າໄປທີ່ເຂົາໄປດັກເອົາໄວ້. ເຂົາດັກເອົາໄວ້ຫຼາຍຊັ້ນ ດັກຄົນລາວນີ້. ເພາະວ່າຫຍັງ? ກໍເພາະວ່າຝ່າຍຄອມມູນິດ ເຂົາໄມ່ຢາກໃຫ້ມາເຫັນຄວາມຈະເລີນ ມັນປົກຄອງຍາກ ມັນຫົວດີ ມັນສະຫຼາດ ມັນສ່ອງໃສ. ເຂົາຢາກໃຫ້ແຕ່ລັດຖະບານສ່ອງໃສ ເຂົາບໍ່ຢາກໃຫ້ປະຊາຊົນນີ້ສ່ອງໃສ ຖົກຖຽງ ມາຂຶ້ນມາຄ້ຳແອວຊີ້ລັດຖະບານບໍ່ດີຈັ່ງຊັ້ນຈັ່ງຊີ້ ເຂົາບໍ່ຊອບ. ເພາະວ່າມັນຍາກຕໍ່ການປົກຄອງ. ເພາະສະນັ້ນເຈົ້າກໍຕ້ອງເອົາຕົວເອງລອດເປັນຕົວໆ ເປັນຄົນໆໄປ ເອົາໄວ້ໃນໃຈ ບໍ່ຕ້ອງໄປຖຽງ ສ້າງເນື້ອສ້າງໂຕຂຶ້ນມາເອົາເອງ. ເມື່ອພໍ່ແມ່ມີໂອກາດແລ້ວ ໄດ້ມາແລ້ວ ເຫັນທາງຂອງໂຕເອງແລ້ວ ບໍ່ຕ້ອງໄປປະກາດອີ່ຫຍັງມາກມາຍ ບໍ່ຕ້ອງໄປເຊີນຊວນຜູ້ໃດມາກມາຍ. ເອົາຕັ້ງແຕ່ພີ່ແຕ່ນ້ອງເຈົ້າຂອງກໍພໍ. ມາ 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 ສູ ເສັ້ນສາຍກູມີແລ້ວ ປະເທດໄທຄືໂອກາດ ໄດ້ມາຮຽນໜັງສື ເອົາພີ່ເອົານ້ອງ. ສ່ວນມາກເຂົາກໍເຮັດຈັ່ງຊັ້ນ. ແຕ່ລະຄົນເຫັນຈາກໃສ? ເຫັນຈາກຢູທູບເບີເຂົານຳສະເໜີ. ຢູທູບເບີແຕ່ລະຄົນນີ້ ພີ່ນ້ອງເຂົາ ຄອບຄົວເຂົານີ້ ມຸ່ງມາ 100 ເປີເຊັນ ມຸ່ງມາເບິດ. ລາວໃຕ້ ລາວໃຕ້ນີ້ເປັນຫຼັກ ເພາະວ່າລາວໃຕ້ນີ້ມັນມາງ່າຍ ມັນລຶ້ງ. ການທຳມາຫາກິນຂອງຄົນລາວໃຕ້ນີ້ ຊິຮູ້ສຶກວ່າຊິອັດຕະຄັດກວ່າລາວເໜືອ. ລາວເໜືອອຸດົມສົມບູນ ເຖິງວ່າພູເຂົາອະໄລເຮົາມາກ ແຕ່ວ່າພື້ນທີ່ປຽບກັບຄົນແລ້ວ ແຫຼ່ງທຳມາຫາກິນເຂົາຍັງແໜ້ນ ຍັງອຸດົມສົມບູນ ຍັງມີ ສາມາດທີ່ຈະເກັບກ່ຽວຈາກທຳມະຊາດໄດ້. ແຕ່ຢ່າງລາວໃຕ້ ມັນແຫ້ງ ມັນແລ້ງ ຍາມໜ້າແລ້ງ ຍາມມັນກໍແລ້ງ ນ້ຳກໍຖ້ວມ ອີ່ຫຍັງກໍວ່າໄປ ຫາຢູ່ຫາກິນຍາກນະ ຫາຢູ່ຫາກິນຍາກ. ມາຄ້າແຮງງານຢູ່ໃນເມືອງໄທນີ້ ມັນເປັນປ່ອງອອກ ປ່ອງໃຫຍ່ ຮູໃຫຍ່ ຫຼົມ ແຕ່ວ່າມັນຊິຖືກກັ້ນ ຖືກລີ້ ຖືກຫຍັງຂອງລັດຖະບານລາວນີ້ ກັ້ນເກັບຕົງຕະພຶດຕະພື ຄົນຊົ່ວຊິຂວ້າມ ຊິລັດ ຊິລອດ ຊິໜີ ຊິມາໄດ້ຍາກ ແຕ່ເຂົາມາແລ້ວ ມັນກໍເໝືອນສະຫວັນບົນດິນທີ່ຫັນໜ້າໄປທາງບ້ານເຈົ້າຂອງ ໂອ້ ກູຫຼຸດພົ້ນແລ້ວເດີ ຮ້ອງກັບຄືນໄປ ແຕ່ວ່າສ່ຳຂຶ້ນພູເຂົາແລ້ວ ໂລ່ງແລ້ວ ຮ້ອງກັບຄືນໄປບ້ານເຈົ້າຂອງ ພີ່ນ້ອງເອີຍ ປະເທດໄທຈະແມ່ນດີ ຈະແມ່ນດີ ເບິ່ງອີ່ຫຍັງ ເບິ່ງລົງໄປບັດນີ້ ເບິ່ງຖະໜົນຫົນທາງ ເບິ່ງອາຊີບ ເບິ່ງຜູ້ເຂົາປະກອບລາຍໄດ້ ເບິ່ງແນວຢູ່ແນວກິນ ຊື້ຜົງຊູລົດ ຊື້ນ້ຳປູນ້ຳປາ ຊື້ອາຫານ ມັນຖືກກວ່າຢູ່ໃນປະເທດລາວ ຫາເງິນໄດ້ຫຼາຍກວ່າ ແລ້ວມັນກໍຖືກກວ່າ ການໄດ້ເກັບເງິນ ການໄດ້ສະສົມເງິນບັດນີ້ ມັນເກີດຂຶ້ນ ຄືຄວາມຫວັງ ເພາະຄວາມຫວັງມັນກໍເປັນແນວຄວາມຄິດ ເຖິງອະນາຄົດ ເອົາພີ່ເອົານ້ອງມາ ຜູ້ໃດໃຫຍ່ມາເອົາມາ ລູກເຕົ້າກໍໄດ້ມາຮຽນໜັງສືຕໍ່ຕື່ມກັນ ເຈັບໄຂ້ໄດ້ພະຍາດ ກໍພາພໍ່ພາແມ່ ຄັນລ່ຳລວຍ ຖານະດີ ກໍພໍ່ແມ່ກໍໄດ້ມາຢ້ຽມມາຢາມ ໄດ້ພາມາເບິ່ງວ່າລູກເຕົ້າຢູ່ຈັ່ງຊີ້ຕິ ໄດ້ມາຢ້ຽມມາຢາມກໍຍັງດີ ໄດ້ເຫັນຄວາມຫວັງ ໄດ້ຄວາມໝັ້ນຄົງ ບໍ່ໄດ້ໄປກໍບໍ່ເປັນຫຍັງ ສົ່ງແຕ່ເງິນແຕ່ທອງໄປຊ່ອຍພໍ່ຊ່ອຍແມ່ ໄດ້ຊື້ທີ່ຊື້ນາຊື້ຫຍັງ ດິນລອນຕອນຫຍ້າຊິເປັນຂອງພວກເຈົ້າ ແຕ່ຄອມມູນິດເວົ້າ ແຕ່ວ່າໄດ້ເງິນຈາກປະເທດໄທພີ້ ໄປເຮັດນະ ບໍ່ແມ່ນຄອມມູນິດຍົກໃຫ້ເດ້ ທີ່ນາຖາວອນທັງຫຼາຍນີ້ ມີຕັ້ງແຕ່ເຂົາຊິຍຶດເຈົ້າໃຫ້ປະເທດຈີນນະ ເວົ້າແຕ່ປາກເປົ່າ ເວົ້າປາກເປົ່າໄປ ຄອມມູນິດ ທີ່ແທ້ໃຫ້ຈີນມາຍຶດທີ່ນາຝາທາງເຈົ້າ ມັນຊິຕົກເປັນຂອງຈີນສັກວັນໜຶ່ງ ເພາະວ່າຫຍັງ? ເພາະວ່າແຂວງຕ່າງໆ ເຂົາກໍມາຍຶດແລ້ວ ຕໍ່ໄປກົດໝາຍມັນກໍຕ້ອງ ແນວໂນ້ມທັງຫຼາຍ ມັນກໍຕ້ອງເປັນແນວໂນ້ມຂອງຜູ້ທີ່ເຂົາມາສັນຫາຜົນປະໂຫຍດ ເພາະວ່າເກັບເງິນເຂົາເຂົ້າມາແລ້ວ ຊື້ການສຳປະທານນີ້ ຄືການຊື້ສຳປະທານແລ້ວ ເຂົາກໍຕ້ອງສະແຫວງຫາປະໂຫຍດ ການຊິໄດ້ປະໂຫຍດ ເຂົາກໍຕ້ອງອອກກົດລະບຽບ ອອກກົດໝາຍມາເກັບຕົງພວກເຈົ້າ ກໍຄືນີ້ລະ ກໍຄືມັນໄປເກັບຕົງຄ່າເກັບເຫັດນີ້ລະ ເຫັນບໍ່ລະ? ເຈົ້າຊິໄປເກັບເຫັດ ເຈົ້າຊິໄປໄລ່ນັ້ນ ເຂົາຈະມາເກັບຕົງເຈົ້າແລ້ວ ນີ້ລະ ມັນເລີ່ມຕົ້ນແລ້ວ ນີ້ໄງ ກໍຄົນພວກນີ້ກໍອາດຈະໄດ້ຮັບການສະໜັບສະໜູນຈາກຄົນຈີນ ຈາກໃຄບ້າງ ທີ່ອອກລະບຽບຂຶ້ນມາ ເອົາໄປເກັບຕົງ ເກັບຕົງ ມຶງຊິມາຊື່ໆບໍ່ໄດ້ ເອົາມາ ຜູ້ລະ 50 ບາດກ່ອນ ຄືຄົນໄທເຮົາເປັນເຈົ້າຂອງສະນ້ຳ ເປັນເຈົ້າຂອງບໍ່ ຜູ້ໃດຊິມາສາປູສາປາ ປະກາດເລີຍມາ ແຫ ດັງ ອັນລະ 100 ເດີ ເບັດອັນລະ 50 ບາດ ກໍວ່າກັນໄປ ນັ້ນມັນເປັນທີ່ສ່ວນບຸກຄົນ ມັນເປັນທີ່ສ່ວນບຸກຄົນເຂົາ ເຂົາຊິເຮັດໃດກໍໄດ້ ເຂົາຊິໃຫ້ ເຂົາສຳປະທານຊິເຮັດໃດກໍໄດ້ ສ່ວນບຸກຄົນ ນີ້ປ່ານີ້ມັນເປັນຂອງຫຼວງ ຫຼວງກໍຫຼວງຄອມມູນິດທີ່ໃຫ້ເຂົາສຳປະທານ ຄົນສຳປະທານກໍລຽກຫາຜົນປະໂຫຍດຕົວະນະ ຕັດຕົ້ນໄມ້ແລ້ວກໍແລ້ວ ຕັດ ກົ້ນຫຼຸມຫາສິນແຮ່ຫາບໍ່ກໍແລ້ວ ເຫັດໜໍ່ໄມ້ກໍຍັງຊິມາເກັບອີກ ເລີ່ມຄຶດໄປເລື້ອຍໆ ຄຶດໄປເລື້ອຍໆ ດີບໍ່ດີເຈົ້າຢູ່ໃນເຂດປ່າ ມັນຊິເກັບຄ່າເຈົ້າຢູ່ປ່າອີກນະ ເຈົ້າເສຍຄ່າເຈົ້າຢູ່ປ່ານີ້ຕໍ່ໄປນີ້ ບໍ່ແມ່ນວ່າມັນຊິໄປ ມັນກໍເກັບເງິນຈາກປະຊາຊົນ ມັນງ່າຍທີ່ສຸດ ຄືບັງຄັບເຂົາຫາມາໃຫ້ນີ້ ມັນງ່າຍທີ່ສຸດ ໄປຫາມາ ໄປຫາມາ ຄືຄ່າໄຟຂຶ້ນໄປຕິກໆນີ້ລະ ເພິ່ນກໍວ່າຫຍັງ ມັນບໍ່ໄດ້ຂຶ້ນມາ 5 ປີແລ້ວວ່າຊັ້ນ ມັນມາຈູຕອນນີ້ແຫຼະ ມັນມາຈູ ມັນບໍ່ໄດ້ຂຶ້ນມາ 5 ປີ ບັດປີນີ້ຂຶ້ນ ຂຶ້ນນຳກັນມາໜຶ່ງມາເນີດ ຄົນເຂົາຫາເງິນຍາກ ເພາະວ່າລັດຖະບານກໍບໍ່ມີທຶນສຳລອງຊິມາແອັບສອບ ຊິວ່າພຸ່ງພວດນີ້ ເພາະຫຍັງ? ເພາະວ່າລັດຖະບານແອັບສອບລາຄາບໍ່ໄດ້ ແອັບສອບນີ້ໝາຍຄວາມວ່າຄືຢ່າງເຮົານີ້ ຄືທຶນນ້ຳມັນໄງ ມີກອງທຶນເອົາໄວ້ ຖ້ານ້ຳມັນພຸ່ງພວດ ລັດຖະບານກໍມາແອັບສອບ ໂດຍວ່າລັດຖະບານຊ່ອຍໄວ້ກ່ອນໄລຍະນີ້ ຄ່ອຍຂະເຫຢິບເດີ ເທື່ອລະ 50 ສະຕາງເດີ ຢ່າຂຶ້ນທີດຽວ 5 ບາດ ຂຶ້ນເທື່ອລະ 50 ສະຕາງ ນີ້ຄືວ່າລັດຖະບານເອົາມາແອັບສອບ ໂດຍມີເງິນທຶນມາສຳລອງ ຊ່ວຍໄປກ່ອນ 2 ລິດ ລິດລະ 2 ບາດ ເອົາ ເບນຊິນຊ່ວຍ 2 ບາດ ເອົາ ດີເຊນຊ່ວຍ 5 ບາດ ເຂົາມີທຶນມາບໍ່ໃຫ້ລາຄາມັນດີດທີດຽວ ຄັນຈາກ 30 ຂຶ້ນໄປ 50 ແລ້ວມັນດີດ ຊາວບ້ານບໍ່ມີເງິນຊິຊື້ ມັນເດືອດຮ້ອນ ແຕ່ລາວໄມ່ມີເງິນຊ່ວຍມາສ່ວນມາແອັບສອບຊ່ວງນີ້ ລາວຂາດທຶນໄຟຟ້າ ຈະຕ້ອງຫາເງິນໃຊ້ໜີ້ເຂົາປັບ ຂຶ້ນເລີຍ ບໍ່ມີ ເພາະວ່າເງິນກອງທຶນຂອງລັດຖະບານໄມ່ມີຈະມາປ້ອນ ຈະມາຊ່ອຍ ມາພະຍຸງລາຄາບໍ່ໄດ້ ບໍ່ມີເງິນ ປ່ອຍເອົາເລີຍ ໄປ ເພາະວ່າແຜນລັດຖະບານກໍບໍ່ມີ ບໍ່ມີປາກມີສຽງລັດຖະບານ ເຂົາຈະຕ້ອງໃຊ້ກໍໄດ້ບັດນີ້ ຕ້ອງໃຊ້ ໄປເປັນໜີ້ຕ່າງຊາດເອົາໄວ້. ລັດຖະບານລາວເປັນແບັດເຕີຣີກໍຈິງ ແບັດເຕີຣີເຈົ້າມັນຢູ່ຊື່ແມ່ນບໍ່? ເຂື່ອນກໍເປັນເຂື່ອນ. ເອົ້າ ແລ້ວສາຍສົ່ງແມ່ນຂອງໃຜລະ? ສາຍສົ່ງກໍມອບໃຫ້ຈີນດູແລປົກຄອງໄປແລ້ວ. ເອົ້າ ເຈົ້າຊິຂຶ້ນໄຟຟ້າ ຊິຂຶ້ນສາຍສົ່ງໄປຂາຍ ເຈົ້າເສຍເງິນຄ່າສາຍສົ່ງເດີເວີຍ. ນັ້ນ ເອົາອີກແລ້ວ. ບັດນີ້ແຜ່ນດິນລາວມັນຍາວໄປນຳປະເທດໄທແມ່ນບໍ່? ເພິ່ນກໍເຄີຍຊື້ໄຟຈາກປະເທດໄທນີ້ ເພື່ອວ່າສາຍສົ່ງເພິ່ນບໍ່ຕ້ອງລົງທຶນ. ປະເທດໄທຕາມຊາຍແດນເຂົາມີສາຍສົ່ງໃຫ້ກັນຢູ່ແລ້ວ ເພິ່ນກໍຫົວດີມັກງ່າຍ ກະອາໄສສາຍສົ່ງປະເທດໄທນີ້ລະ ຂ້າມຍ່ອຍໄປບ້ານເຈົ້າຂອງ ກໍໄປເຂົ້າເລີຍ ເອົາໄຟມາໃຊ້ເລີຍນະ ໂດຍໄມ່ມີລະບົບສາຍສົ່ງ ໂດຍໄມ່ມີລະບົບຄອນໂທຣນ ຊື້ໄຟເຂົາໄປຊື່ໆງ່າຍໆ. ນີ້ກໍຄືຊື້ຄືນ. ໄທກໍຊື້ຂອງເຈົ້າຈາກເຂື່ອນ ຈາກເຂື່ອນມາຜ່ານສາຍສົ່ງ ມາເຂົ້າປະເທດໄທ ແລ້ວເຂົາກໍມາແປງໃຫ້ມັນພໍດີ ພໍໃຊ້ພໍຈ່າຍ. ຊິໄຟ 22 ລະດັບງ່າຍໆ ເອົາແຄ່ໝໍ້ແປງໄປຕິດປຸບ ໃຊ້ໄດ້ເລີຍ. ເຂົາກໍຂາຍໄຟໃຫ້ປະເທດລາວ ຜ່ານຄອນໂທຣນຈາກປະເທດໄທໄປ. ເອີຍ ສາຍສົ່ງສາຍນີ້ສົ່ງໄປປະເທດລາວນະ ເປັນເງິນເທົ່າໃດ? ລັດຖະບານເຈົ້າຕ້ອງຮັບຜິດຊອບ ຫຼືໄຟຟ້າລາວຕ້ອງຮັບຜິດຊອບການຊື້ໄຟ ເພາະວ່າມີເຕີມັນອອກໄປແລ້ວ. ໄຟລະດັບ 22 kV ນີ້ຄືໄຟທີ່ສາມາດເດີນທາງໃນຕາມຖະໜົນ ແມ່ນບໍ່ລະ? ນີ້ໄຟຟ້າໄທສົ່ງໄປໃຫ້ປຸບ ໝໍ້ແປງຕິດປັບ ໃຊ້ໄດ້ເລີຍນະ. ນະ ຄົນລາວກໍໄດ້ໃຊ້ໄຟຈັ່ງຊີ້ຕາມຊາຍແດນ ເພາະວ່າເພິ່ນບໍ່ລົງທຶນໃນບ້ານເພິ່ນເປັນສາຍສົ່ງຂອງເຈົ້າຂອງ ຕ້ອງມີລະບົບຄອນໂທຣນ ຕ້ອງມີລະບົບຫຍັງ ເພິ່ນມັກງ່າຍມາແຕ່ດົນແລ້ວ. ເຫັນວ່າຕິດກັບໄທຢູ່ໝ່ອງໃດກໍແອ້ມແປະ ເອົ້າ ຂໍຊື້ໄຟນຳແດ່ນາ. ໄຟຟ້າລາວເພິ່ນກໍ ເອົ້າ ເຊັນ ເຊັນຮັບ ເຊັນຮັບ ເຮົາກໍບໍ່ໄດ້ເສຍຫຍັງ. ລາວກໍໄປເກັບຄ່າໄຟນຳໄທບ້ານ ເອົາມາສົ່ງໃຫ້ໄທ. ເພິ່ນກໍໄດ້ຄ່ານາຍໜ້າ. ບັດນີ້ລັດຖະບານໄຟຟ້າລາວບໍ່ມີເງິນຊິໃຊ້ບັດນີ້ ເກັບຈາກຄົນລາວໄປແລ້ວ ເງິນບໍ່ພໍຊິໃຊ້. ຊິມາເປັນໜີ້ໄທ ບັດເປັນໜີ້ໄຟຟ້າໄທ ຂາຍໃຫ້ໄທສ່ວນໜຶ່ງ ຊື້ໄທສ່ວນໜຶ່ງ. ບັດໝ່ອງຊື້ໄທນີ້ແຫຼະ ມັນເປັນໜີ້ຢູ່ຊຸມື້ນີ້ 5-6 ພັນລ້ານແລ້ວ ເປັນໜີ້ຄ່າໄຟປະເທດໄທ. ແຕ່ວ່າໄຟໄທຊື້ເຈົ້າ ເຂົາບໍ່ໄດ້ເປັນໜີ້ເດ້ເວີຍ. ຫັກລົບກົບໜີ້ກັນບໍ່ໄດ້ ບໍ່ເອົາ ບໍ່ເອົາ ເຈົ້າຊື້ຂ້ອຍ ເຈົ້າເອົາເງິນມາ ເຈົ້າເອົາເງິນມາ. ໃຫ້ ຄົນໄທກໍໃຫ້ໄປແລ້ວ ເປັນດອນລົງດອນລາກໍໄລ່ໄປແລ້ວ. ບັດເຈົ້າຂອງຊື້ເຂົາບັດນີ້ ບໍ່ໃຫ້ ບໍ່ໃຫ້ ໃຫ້ແຕະໄວ້ກ່ອນເດີ ອ້າຍແຕະຂ້ອຍ ຂ້ອຍແຕະເຈົ້າໄວ້ກ່ອນ. ແຕະໄປແຕະມາ ມັນກໍຖ້ວມຂຶ້ນ ຖ້ວມຂຶ້ນຊະແລ້ວຊຸມື້ນີ້. ໂອ້ຍ ກູຊິຕັດມັນອອກຊະດີບໍ່? ຄົນໄທກໍຄິດຢູ່ນີ້ລະ ວ່າຊັ້ນເຖາະ. ໂອ້ຍ ມັນເປັນຈັ່ງໃດກັບມັນວະ? ບັດມຶງຊື້ ບັດມຶງຂາຍໃຫ້ກູເອົາເງິນສົດນະ ບັດມຶງຊື້ກູແຕະໂປ້ໄວ້ກ່ອນນະ. ນີ້ຄືຫົວຄົນລາວ ວ່າຊັ້ນເຖາະໄປ ແອ້ມແປະໄປເລື້ອຍໆ ແອ້ມແປະໄປເລື້ອຍໆ. ນີ້ຄືຂະບວນການເຮັດກັນຢູ່ນີ້. ນີ້ຄືລາວກັບໄທມັນເປັນແຝດຕິດກັນ ບໍລິໂພກ ເພິ່ງພາອາໄສ. ໄທເຮົາລາງເທື່ອກໍຊິຫວານອົມຂົມກືນ ຫຼືວ່າເອົາ ກໍຊ່ອຍມັນໄປກ່ອນເຖາະເວີຍ ອີ່ຫຍັງກໍວ່າກັນໄປນະ ເປັນແສບໆຄັນໆຢູ່ນີ້ລະ. ນີ້ກໍຄືການດູແລກັນນະ. ເຮົາຊິໄດ້ຫຍັງນຳກໍແລ້ວແຕ່ລະ ຖືວ່າການເມືອງໄດ້ດູແລກັນ ຫຼືວ່ານັກການເມືອງນະ ໄປລົງທຶນໄວ້ພຸ້ນ ກໍຈຳເປັນຕ້ອງເອົາເງິນລັດຖະບານໃຫ້ໄປອຸ້ມໄປໂອບໄປຫຍັງໄວ້ ເອົາເງິນລັດຖະບານໃຫ້ໄປໂອບ ແຕ່ວ່າທຸລະກິດເຈົ້າຂອງ ກຳໄລບໍ່ແບ່ງລັດຖະບານ ກຳໄລເອົາໄປເຂົ້າຖົງເຈົ້າຂອງ ເຂົ້າຖົງບໍລິສັດໃດແດ່ລະ. ເອົາ ບໍລິສັດຊິນນະວັດກັບພັກພວກກໍໄປເຮັດການສື່ສານ ແມ່ນບໍ່ລະ? ໃຜແດ່ລະໄປເຂົ້າຫຸ້ນກັນຢູ່ຫັ້ນນະ? ເອົ້າ ບໍລິສັດ ປຕທ ເອົ້າ ກໍໄປຂາຍ ເອົ້າ ບໍລິສັດເຮັດເຊເວັ່ນ ເຮັດອີ່ຫຍັງຕ່າງໆ ກໍໄປຂາຍສິນຄ້າ. ຊຸມນີ້ນະ ມັນມີອິດທິພົນຢູ່ໃນລັດຖະບານໄທ ມັນມີອິດທິພົນນະ ໃນລັດຖະບານໄທ. ເພິ່ນກໍຫາເງິນຊັ້ນແຫຼະ ຫາເງິນເພື່ອໄປແຈກປະເທດນັ້ນປະເທດນີ້ ເພາະວ່າຜົນປະໂຫຍດເຂົາຢູ່ຫັ້ນ ແຕ່ເອົາເງິນລັດຖະບານໄປແຈກ ເອົາເງິນລັດຖະບານໄປຊ່ວຍ ກໍຊ່ວຍນັ້ນລະ ກໍເພາະວ່າໄອ້ພວກບໍລິສັດນີ້ລະ ມັນມາລົງຄະແນນກັນຢູ່ໃນປະເທດໄທ ເພື່ອຊິເອົາເງິນໄປຊ່ອຍຂະເໝນ ຊ່ອຍພະມ້າ ຊ່ອຍລາວ ເພາະວ່າເຂົາຮັກສາເສດຖະກິດຂອງໄອ້ບໍລິສັດເຂົາ ຫຼືບໍລິສັດໃຫຍ່ໆທີ່ຂາຍສິນຄ້າສົ່ງອອກໄປປະເທດລາວໝູ່ນີ້ ກໍມີພວກທະຫານ ມີພວກນັກການເມືອງລະຄຸ້ມຄອງໃຫ້ກັນ ກໍມາແອ້ມແປະ ແອ້ມແປະແຫຼະ ພວກລັດຖະບານ ພວກບໍລິສັດກໍເອົາເງິນມາໃສ່ຖົງໃຫ້ນັກການເມືອງ, ນັກການເມືອງກໍໄປຍົກມືເອົາເງິນລັດຖະບານນີ້ໄປຊ່ອຍປະເທດນັ້ນປະເທດນີ້. ນັ້ນນະ ມັນວົນວຽນກັນຢູ່ຈັ່ງຊີ້. ມັນວົນວຽນກັນຈັ່ງຊີ້ ປະຊາຊົນກໍວ່າ ຫ້ວຍ ແມ່ນຊິເອົາເງິນໄປຊ່ອຍເຂົາຄ່ານັ້ນຄ່ານີ້ ຫຍັງຢູ່ຫຍັງກະດອກກະເດຍ ມັນໃຫ້ຫຍັງເຮົາວະ? ນັ້ນຄືວົງການເງິນນະ ມັນໝູນວຽນກັນຢູ່ຈັ່ງຊັ້ນ. ມັນມີການຊຸກຍູ້ກັນ ຜູ້ມີອຳນາດ ຜູ້ໃດໄປສອຍ ຜູ້ໃດໄປເຮັດ ຂະບວນການຈັ່ງຊີ້ມັນຍັງເກີດຂຶ້ນ. ຄັນໄທບ້ານກໍວ່າ ໂອ້ຍ ປິດແມ່ນ ປິດແມ່ ປິດຊາຍແດນ ມັນຊິໄປຈົ່ງໄວ້ໃຫ້ຫຍັງ ມັນໄດ້ປະໂຫຍດຫຍັງວະ ແມ່ນບໍ່ລະ? ນີ້ຄືຄົນຊາຍແດນ ນີ້ຄືຄົນເຫັນກັນ ວ່າລາວມຶງຊິມາເວົ້າໃຫຍ່ ຂະເໝນມຶງຊິມາເວົ້າໃຫຍ່ອີ່ຫຍັງ ນີ້ ແຕ່ວ່າຄວາມເລິກໆຂອງຂະບວນການກິດຈະກຳມັນແລ້ວ ມັນມີຜົນປະໂຫຍດທັງສອງຝ່າຍ. ເຮົາເປັນຕົວເລັກຕົວນ້ອຍ ເຮົາບໍ່ໄດ້ປະໂຫຍດນຳເຂົາ ເຂົາກໍເລີຍເຮັດຂອງເຂົາໄປຈັ່ງຊັ້ນ. ຜູ້ມີຜົນປະໂຫຍດເນີ້ຍ ເຂົາກໍເອົາເງິນສ່ວນໜຶ່ງໄປໃຫ້ ເຂົາໄດ້ກຳໄລ ເຂົາກໍໄປໃສ່ຖົງເຂົານະ. ນັ້ນນະ ພວກເຮົາເປັນຕົວເລັກຕົວນ້ອຍ ເຮົາບໍ່ໄດ້ມອງເຫັນຈຸດນັ້ນຈຸດນີ້. ກໍຄືນົກມັນບໍ່ເຫັນຖະໜົນນັ້ນລະ. ນົກມັນຊິສົນໃຈຖະໜົນບໍ່ລະ? ນົກມັນບິນ ເອົ້າ ມັນກໍຊິມາເຫັນຕັ້ງແຕ່ ເອົ້າ ຖະໜົນ ຄົນທ່ຽວ ຄົນໄຕ່ ຄົນຫຍັງໄປ. ມັນບໍ່ເຄີຍສົນໃຈເລີຍວ່າຖະໜົນຢູ່ໃສນະ ສາຍໃດເປັນສາຍໃດ ມັນບໍ່ໄດ້ກ່ຽວ. ນັ້ນຄືຄວາມເປັນນົກ. ມັນຊິສົນໃຈທຳໄມລະຖະໜົນນະ? ເພາະວ່າເຂົາໄມ່ມີຄວາມຈຳເປັນ. ພວກມົດ ພວກກັບແກ້ ພວກແມງຕ່າງໆ ເຂົາບໍ່ໄດ້ຮູ້ວ່າມີຄວາມສູງຄວາມຕ່ຳ. ມົດກູບໍ່ຮູ້ຈັກ ຂຶ້ນຕົ້ນໄມ້ກູບໍ່ຮູ້ຈັກ ຕົກລົງມາກູກໍບໍ່ຮູ້ຈັກ. ມັນບໍ່ກ່ຽວເລີຍ ຟ້າຢູ່ໃສ ດິນຢູ່ໃສ ບໍ່ກ່ຽວ. ນັ້ນຄືຄວາມຮູ້ຂອງແຕ່ລະອາຊີບ. ຄົນເຮົາກໍຄືກັນ. ຄົນເຮົາຄືກັນ ເຮົາກໍຊິຮູ້ແຕ່ປ່ອງເຈົ້າຂອງ ຊ່ອງເຈົ້າຂອງ. ຖ້າມິຕິການມອງ ເຮົາບໍ່ໄດ້ອອກ ເອົາຕົວເອງອອກໄປມອງຢູ່ຈຸດອື່ນ ເຮົາກໍຊິບໍ່ເຫັນວ່າເຂົາດຳເນີນການກັນຢູ່ຈັ່ງໃດ ຈັ່ງໃດ ຈັ່ງໃດ. ຄົນກໍຄືກັນ ຄົນນະມັນມີຫຼາຍມິຕິຄວາມເປັນຄົນນີ້. ຄົນລາງຄົນກໍຍ່າງໄປແຕ່ນຳທາງ ຮອດບໍ່ຮູ້ວ່າໂລກກົມ ມັນກົມຈັ່ງໃດວະ? ຕາເວັນກໍຂຶ້ນທາງພີ້ ຕົກທາງພີ້ ຕັ້ງແຕ່ກູມື້ກູເກີດມາ ກູຍັງບໍ່ເຫັນ ກູຍັງບໍ່ຮູ້ເລີຍ ມັນໄປກົມໝ່ອງໃດໂລກ. ແນ່ ກະເທົ່າຊຸມື້ນີ້ລະ ຄົນກໍຍັງເຊື່ອຢູ່ວ່າໂລກມັນແບນ. ຍ່າງໄປໃສມັນກໍບໍ່ສຸດເປັນເດ້ລະນະ. ນັ້ນກໍຄືຄວາມທີ່ ຄວາມບໍ່ກ່ຽວຂ້ອງ ຄວາມບໍ່ກ່ຽວຂ້ອງຂອງຄວາມຮູ້ເປັນມິຕິ. ເຂົາສາຍພາບໃຫ້ເບິ່ງວ່າມັນເປັນຈັ່ງໃດ. ໂລກເປັນສູນກາງຂອງທຸກສິ່ງທຸກຢ່າງ. ແມ່ນຫຍັງກໍແລ້ວໝູນຮອບໂລກໄປເບິດ ເພາະວ່າເຈົ້າຂອງຢືນຢູ່ເທິງໂລກ ຫຼຽວໄປເບິ່ງ. ເຂົາໄປຢູ່ໃນອະວະກາດ ເຂົາມອງກັບຂຶ້ນມາ ເຂົາຍັງວ່າ ໂລກມັນນ້ອຍໆໜຶ່ງເທົ່ານີ້ແໝ ມັນໝູນຮອບດວງອາທິດ ວ່າຊັ້ນ. ເຂົາສົມມຸດຕິຖານໃນໃຈເຂົານະ. ດວງຈັນມັນໝູນຮອບໂລກນະ. ແຕ່ໂລກທັງດວງຈັນນີ້ ເຂົາໄປອ້ອມດວງອາທິດເດີເວີຍ. ລະດູນັ້ນລະດູນີ້ມັນຍັງຄ່ອຍເກີດຂຶ້ນ. ດາວດວງນັ້ນດາວດວງນີ້ ຢູ່ພຸ້ນຢູ່ພີ້ໄກປານໃດ ຄວາມເລັວແສງມັນເທົ່າໃດ ເຂົາໄລ່ອອກໄປ. ເພາະວ່າສົມມຸດຕິຖານໃນຈິນຕະນາການຂອງມະນຸດ ມັນກໍສ້າງຄວາມໃຫ້ເຫັນວ່າມັນເປັນຫຍັງ ອະວະກາດມັນຄືອະໄລ ທຳໄມຈະຕ້ອງຮຽນຕ້ອງຮູ້ວ່າອີ່ຫຍັງຕ່າງໆ ມັນກໍກ່ຽວພັນກັນ ຈົນເຮົາກໍໄດ້ປະໂຫຍດຈາກການໃຊ້ຄວາມເລັວແສງ ຈາກການໃຊ້ອີ່ຫຍັງຕ່າງໆ ທີ່ຮູ້ຈັກໃນລະບົບເລິກເຂົ້າໄປ. ນີ້ຄືການສຶກສາຂອງມະນຸດ ໄດ້ຮຽນຮູ້ກວ້າງອອກໄປ ວ່າມັນທຳໄມເຖິງຈຳເປັນ. ເພາະວ່າເຮົາກໍຊິຄິດຕັ້ງແຕ່ວ່າໂຕເຮົາມອງເຫັນຢູ່ເທົ່ານີ້ ກູຊິຈຳເປັນໄດ້ຢູ່ເທົ່ານີ້. ແຕ່ວ່າສິ່ງທີ່ເຮົາໄດ້ໃຊ້ປະໂຫຍດ ມັນມາຈາກຄົນທີ່ຮຽນຮູ້ຮຽນເລິກ ເຂົາກໍຈະໄດ້ເກີດຈາກຜະລິດຕະພັນ ມັນກໍມາຈາກຄວາມຮູ້ ຈາກການຣີເສີດ ຈາກການທົດລອງຂອງເຂົາຫັ້ນລະ ເຮົາຈັ່ງຄ່ອຍໄດ້ໃຊ້ຢູ່ຊຸມື້ນີ້. ເອັກຊະເຣຕ່າງໆ ດ້ວຍລະບົບແມ່ເຫຼັກ ດ້ວຍລະບົບໄຟຟ້າ ດ້ວຍລະບົບແສງ ດ້ວຍລະບົບຄື້ນ ທີ່ຄົນເຮົາທຳມະດາໄດ້ໃຊ້ປະໂຫຍດ. ເອົາ ເຂົາເອັກຊະເຣເລີຍ ຕັບໄຕໄສ້ພຸງເຂົາຢູ່ໃສແດ່ ເຂົາຮູ້ຈັກເຂົາປົວມານີ້. ພໍ່ໃຫຍ່ປອງຕາຍມາຫຼາຍຮອບແລ້ວ ຄັນເຂົາບໍ່ມີເຄື່ອງເອັກຊະເຣໃຫ້ໄປເຫັນນີ້ນະ ຕາຍມາ ຕາຍແຕ່ດົນແລ້ວ. ນັ້ນລະ ເຮົາຜ່ານຊີວິດມາໄດ້ກໍຍ້ອນວ່າການແພດເຂົາຈະເລີນ ເຂົາວັດທະນາການ ວິວັດທະນາການໄປຮອດໃສແລ້ວ. ພໍ່ໃຫຍ່ປອງເປັນຫຍັງແດ່ ຕັ້ງແຕ່ໄສ້ຕິ່ງ ໄສ້ຕັນ ໄສ້ຕັນ ຂີ້ບໍ່ອອກ ຮາກອອກ ມັນຕັນ ມັນໄປຕໍ່ບໍ່ໄດ້. ນີ້ຄືໂລກໄສ້ຕັນ ອອບສະຕັກ ເຂົາເອີ້ນວ່າອອບສະຕັກ ຊື່ພາສາອັງກິດມັນນະ. ໄສ້ຕັນກໍເປັນມາແລ້ວ ເປັນໂລກອ່ອນແຮງ ຫາຍໃຈໄມ່ອອກທັງຕົວ ໄປຜ່າຕັດສາມຄັ້ງສາມຄາວ ຄ່າໃຊ້ຈ່າຍເດືອນລະ ຄັ້ງລະ 400,000. ຫຼວງຈ່າຍດອກ ວ່າເຈົ້າຂອງເຊັນຊື່ໆ ເພາະວ່າໄດ້ອານິສົງຈາກເມຍເປັນຂ້າລາຊະການ. ບໍ່ຕາຍມາຈາກການເປັນໂລກໄມ່ຕ່ຳກວ່າຫົກເຈັດຄັ້ງ ຖ້າໄມ່ມີວິວັດທະນາການດີທາງແພດ. ຄັນເຮົາເປັນຄົນລາວນະ ເຮົາຕາຍຕັ້ງແຕ່ອາຍຸ 30 35 ຜ່າຕັດໄສ້ຕິ່ງ. 35 ປີທີ່ແລ້ວ ປະເທດລາວອາດຊິຜ່າຕັດໄສ້ຕິ່ງບໍ່ໄດ້. ຄັນເປັນຄົນບ້ານນອກ ເອີ້ນວ່າຝີໃນທ້ອງ ຕາຍແລ້ວ ພໍ່ໃຫຍ່ປອງ. ຄັນພໍ່ໃຫຍ່ປອງເປັນຄົນລາວຢູ່ໃນປະເທດລາວນະ ຕາຍຕັ້ງອາຍຸ 35 ບໍ່ໄດ້ມາເວົ້າເທົ່າປານນີ້ ເກີດໃໝ່ແລ້ວຈັກຊາດແລ້ວບຸນະ ຄັນເປັນຄົນລາວບ້ານນອກນະ. ພໍດີເຮົາຢູ່ໃນເມືອງຂອນແກ່ນນີ້ ເອົ້າ ແມ່ນບໍ່ລະ? ໄປຕວດໄສ້ຕິ່ງ ໄປຕວດໄສ້ຕິ່ງ ເຂົາກໍຈັບໄປແອດມິດຜ່າຕັດ 2 ມື້ກໍໄດ້ກັບບ້ານ. ນັ້ນຄືໄສ້ຕິ່ງ. ອີກ 4-5 ປີມາ ອີກ 4-5 ປີມາ ກິນຢາຂ້າພະຍາດສອງຊ້ອນ ຊິເວົ້າສູ່ຟັງເດີ. ມັນເກີດຂຶ້ນໄດ້. ກິນຢາຂ້າພະຍາດນີ້ ເຂົາບອກວ່າກິນເມັດດຽວ ຫຼັງອາຫານ ຫຼື ແມ່ນຫຍັງກໍແລ້ວແຕ່ ເຈົ້າກໍໄປນອນ ມັນຈະຄ່ອຍຕາຍແລ້ວ ມັນກໍຈະຄ່ອຍທະຍອຍເປື່ອຍອອກໄປຕາມລຳໄສ້ ຕາມລຳໄສ້. ບັດນີ້ເຮົາມັນກິນແບບດ່ວນໆ ກູຢາກໃຫ້ມຶງອອກມາເບິດ ກູຢາກໃຫ້ມຶງອອກແບບສົດໆ ກໍເລີຍກິນປັບຊົ່ວໂມງໜຶ່ງ ອີກ 2-3 ຊົ່ວໂມງ ກິນອີກ ວ່າ ກູຈະໃຫ້ມັນອອກເບິດໄສ້ນີ້ແຫຼະວ່າເດ້. ບັດນີ້ມັນເປັນຈັ່ງໃດວະຕິ ເຫດຂອງມັນນະ ພໍກິນປຸບ ຄັນຊຸດແລກ ຄັນເຮົາບໍ່ກິນອີກ ມັນກໍຊິຕາຍອອກຕາມທຳມະຊາດ ເພາະວ່າມັນໄປໂດນ ແມ່ນບໍ່ລະ? ຈາກກະເພາະອາຫານ ມັນກໍຊິຄ່ອຍລາມອອກໄປ ມັນໄປໂດນຕົວມັນ ມັນກໍຊິຄ່ອຍຕາຍ ຄ່ອຍເປື່ອຍ ຄ່ອຍຫຍັງໄປ. ບັດນີ້ມັນຕາຍ ມັນຕາຍແດ່ບໍ່ຕາຍແດ່ບັດນີ້ ມັນໂງ່ເງ່ ມັນຫຍັງ ມັນຖືກໄລ່ໄປວ່າຊັ້ນເຖາະ. ມັນຫຼາຍເດ້ ມັນຫຼາຍ ມັນຫຼາຍ ມັນພາກັນໄລ່ກັນອອກໄປ ໝົດແຮງ ມັນເກາະລຳໄສ້ບໍ່ໄດ້ ມັນໝົດແຮງ ມັນກໍຫຼຸດໄປ ຫຼຸດໄປ ແຕ່ວ່າບໍ່ທັນຕາຍ ບໍ່ທັນຕາຍ ບໍ່ທັນເປື່ອຍ ໄປອໍກັນຊະແລ້ວ ໄປອໍກັນ ຂອງສົດໆ ຂອງສົດໆ ເປັນປຸ້ມເປັນເປົາເລີຍ ໄປອໍກັນໃນລຳໄສ້ ອໍກັນໄປກໍອໍມາ ຍົວຍະ ຍົວຍະຢູ່ ບໍ່ຕາຍ ຕັນ ໄສ້ເກີດຕັນຂຶ້ນມາ ເພາະວ່າພະຍາດມັນຫຼາຍ ມັນບໍ່ທັນຕາຍ ມັນບໍ່ທັນເປື່ອຍ ມັນກໍເລີຍຕັນ ຂີ້ບໍ່ອອກ ກິນຫຍັງເຂົ້າໄປກໍຮາກອອກ ເຂົ້າໄປເຂົາເອີ້ນວ່າໄສ້ຕັນ ໄສ້ອອບສະຕັກ ຊື່ມັນອອບສະຕັກ ມັນແປວ່າຕັນໃນລຳໄສ້. ໝໍກໍໄປຜ່າພະຍາດອອກນະ ປ່ອຍໄວ້ມັນກໍບໍ່ເປື່ອຍເປັນ ເພາະວ່າມັນບໍ່ໄດ້ຜ່ານການຫຍ້ຳ ແມ່ນບໍ່ລະ? ມັນບໍ່ໄດ້ຫຍ້ຳ ສ່ຳເຂົ້າປຸ້ນ ເຂົ້າປຸ້ນມັນກໍຍັງເປື່ອຍເດ້. ແຕ່ວ່າພະຍາດມັນເປັນຂອງບໍ່ທັນຕາຍ ມັນເປັນຂອງມີຊີວິດ ມັນກໍເລີຍບໍ່ເປື່ອຍງ່າຍ ເພາະວ່າມັນຕໍ່ສູ້ໄດ້ ເພາະວ່າມັນຢູ່ໃນລຳໄສ້ແລ້ວ ມັນບໍ່ມີນ້ຳຍ່ອຍ ມັນບໍ່ເຈີນ້ຳຍ່ອຍ ນ້ຳຍ່ອຍມັນຢູ່ກະເພາະອາຫານພີ້. ມັນບໍ່ເຈີນ້ຳຍ່ອຍຢູ່ໃນຫັ້ນ ເພາະວ່າມັນຢູ່ໃນລຳໄສ້. ນັ້ນລະ ເຮົາກໍເລີຍເກີດການອອບສະຕັກເກີດຂຶ້ນ. ນີ້ກໍຄືເອົາເວົ້າສູ່ກັນຟັງ ກໍຢ່າໄປກິນຢາລື່ນຄວາມໝໍ ເຂົາໃຫ້ກິນເທົ່າໃດກໍຕ້ອງກິນ ຄັນກິນຫຼາຍນີ້ມັນຊິເກີດພິດໄພກັບເຈົ້າຂອງ. ເລີຍມາເວົ້າສູ່ກັນຟັງນີ້ ເອົາ ຈັ່ງຊີ້ກໍມີຕິພໍ່ໃຫຍ່ ແມ່ນບໍ່? ນັ້ນລະ ຜູ້ລາງຄົນຄັນເຮົາກິນແລ້ວປຸບ ຖ່າຍພວກອອກມາ ເອົາ ເວົ້າທາງການແພດ ຢ່າເວົ້າໃຫ້ກັນຂີ້ດຽດ ເວົ້າທາງການແພດ ມັນເປັນຈັ່ງຊັ້ນ ມັນຕໍ່ໄປ ກິນຢາຂ້າພະຍາດນີ້ອັນຕະລາຍນະ ອັນກິນແບບ ຜູ້ລາງຄົນເລີ່ມມາຕັ້ງແຕ່ກິນໝາກອີ່ຫຍັງວະ ໝາກ ດຽວຄິດຈັກບາດກັນ ຊິເວົ້າໃຫ້ຈະໄດ້ ໝາກອີ່ຫຍັງ ໝາກທີ່ຢູ່ບ້ານເຮົາ ບັກເກືອ ບັກເກືອ. ຕະກີ້ບ້ານເຮົາກິນຕຳບັກເກືອ ກິນຍາກຊິຕາຍ ເທິງຝາດ ເທິງຂົມ ເທິງສາລະພັດນຶກ ມັນເປັນຂອງເບຍເລີຍລະ. ແຕ່ວ່າຄົນເບຍນີ້ມັນພໍທົນໄດ້ ແຕ່ພະຍາດເບຍນີ້ມັນຕາຍ. ບ້ານເຮົາກິນຕຳບັກເກືອຕະກີ້ນະ ຕະກີ້ກິນຕຳບັກເກືອ ພໍ່ໃຫຍ່ປອງເປັນເດັກນ້ອຍໄປຊີມນຳເຂົາ ປະໂທ້ ພວກເຈົ້າຊ່າງກິນໄດ້ ແຕ່ວ່າ ກິນຢາຂ້າພະຍາດວ່າຊັ້ນ. ແຕ່ຊຸມື້ເຂົາກໍບໍ່ນິຍົມດອກ ມັນກິນຍາກ ບັກເກືອຮອດຕົ້ນບໍ່ຄ່ອຍເຫຼືອ ຊຸມື້ນີ້ ຕົ້ນບັກເກືອນີ້ບໍ່ເຫຼືອ. ຕະກີ້ບັກເກືອນີ້ກິນໄດ້ ບັກເກືອສຸກ ເອົາມາຕົ້ມກິນແລ້ວມັນຈັ່ງໃດນີ້ລະ ຈຳລົດຊາດໄດ້ຢູ່ ຄັນໄດ້ກິນອີກະ. ແຕ່ວ່າຊຸມື້ມັນກໍບໍ່ໄດ້ນິຍົມແລ້ວ ເພາະວ່າຂະໜົມຢ່າງອື່ນໆມັນທັນສະໄໝ ບັກເກືອ ບັກເບັນ ບັກຕີນຈຸ້ມ ຫຼືໝາກອີ່ຫຍັງຂອງປ່າ ສະໄໝຕະກີ້ຍ່າງໄປນຳທາງ ໝາກລົດບົງເລັບແມວ ນັ້ນນະ ນັ້ນລະ ຜົນລະໄມ້ປ່າຕະກີ້ນີ້ ຄືອາຫານ ຄືຂອງອີ່ຫຍັງ ກິນເຂົ້າລີງນັ້ນແຫຼະ ຄືນີ້ເອີ້ນວ່າກິນເຂົ້າລີງ ເວົ້າມື້ວານນີ້ ນີ້ຄືຂອງປ່າແຕ່ກີ້ເຂົາກິນກັນນະ ບັກຫວ້າ ບັກຫຍັງແດ່ລະ ຂອງປ່າຕາມລະດູການ ມັນຍັງມີກິນຕະຫຼອດນັ້ນລະ ນັ້ນຄືຂອງປ່າ ແຕ່ຊຸມື້ເຂົາບໍ່ນິຍົມກັນ ເພາະວ່າຂອງເຂົາປູກມັນງາມ ມັນໄດ້ລົດຊາດ ມັນກໍເລີຍແຕກຕ່າງກັນໄປ ອຸດສາຫະກຳການກະເສດມັນດີຂຶ້ນ ຂອງປ່າກໍເລີຍບໍ່ໄດ້ຮັບຄວາມນິຍົມຊຸມື້ນີ້ນະ ໂອເຄ ກໍເວົ້າລຸຍໄປຫາເລື່ອງອື່ນ ອ້າວ ຄຸນອອດທັກທາຍຄຸນໃຫຍ່ຄັບ ອ້າວ ຕາມສະໄຕເດີ ຄຸນແດງທັກທາຍຄັບ ຄຸນພະນົມພອນ ນະຄອນສີທຳມະລາດ ຢູ່ນຳ ດຽວນີ້ກໍ 675 ເວົ້າມາແລ້ວ 1 ຊົ່ວໂມງ 40 ນາທີ ເອົາ ພໍປະມານກໍຄົບລາຍການແລ້ວນະ ຮອດສຸດທ້າຍກໍຄືນັກທ່ອງທ່ຽວໄທໄປທ່ຽວປະເທດລາວ ກໍໄດ້ອານິສົງຈາກຄົນໄທ ແຕ່ກີ້ໄປເກືອບລ້ານນະເວີຍ ຄົນໄທໄປທ່ຽວປະເທດລາວ ປີກາຍປີກ່ອນນີ້ 8-9 ແສນນະ ຕົວເລກທີ່ຄົນໄທໄປທ່ຽວ ກໍຊິໝັງໄປທ່ຽວແລ້ວກໍໄປຕໍ່ລົດໄຟ ໄຟຟ້າ ຊິໄປຂຶ້ນໄປໃນປະເທດລາວ ຫຼືຊິຍາວໄປຮອດຄຸນໝິງກໍແລ້ວແຕ່ ນັ້ນຄືຍຸກລົດໄຟໃໝ່ນະ ເນຍ ຄົນໄທໄປທ່ຽວ ຕອນຫຼັງໆມານີ້ ການເມືອງລາວຊັກຊິສາຍແສງອອກມາເຍອະແຍະ ຄົນໄທກໍເລີ່ມຊິຮູ້ໂຕວ່າຄົນລາວບໍ່ໃຫ້ການຕ້ອນຮັບທີ່ດີ ຊິຂູດຊິໄຖ ຊິລີດກອງຫຼົງກອງຫຼອນ ໂຊຊຽວຂຶ້ນມາຫຼາຍ ກໍເຮັດໃຫ້ຍຸບລົງໄປໄດ້ຫຼາຍເດ້ ຍຸບຫຼາຍ ກໍເພາະຜົນປະໂຫຍດຜົນງານຂອງເຂົາເອງລະ ມັນ OI ຂອງລາວທີ່ທຳກັບປະຊາຊົນໄທ ຊັກຊິຊັດເຈນຂຶ້ນ ຊັດເຈນຂຶ້ນ ແຕ່ຄົນລາວຍັງໄຫຼມາປະເທດໄທໄມ່ຂາດສາຍຄັບ ມີແຕ່ມາຂຶ້ນເລື້ອຍໆ ຍິ່ງໂຊຊຽວຫຼາຍເທົ່າໃດ ຄົນລາວກໍຈະຫຼາຍຂຶ້ນເທົ່ານັ້ນ ຄົນລາວກໍຈະມີໂອກາດມາທັງທ່ຽວ ມາຮັກສາພະຍາບານ ມາຊື້ສິນຄ້ານະ ມາເອົາຕົວລອດໃນປະເທດໄທ ເພາະວ່າໂຊຊຽວຂອງລາວເອງເປັນຄົນເຮັດ ເພາະວ່າເຂົາກໍຢາກດຶງພີ່ດຶງນ້ອງ ດຶງຄົນທີ່ເຂົາຮັກໃຄ່ນັບຖື ສ້າງເນື້ອສ້າງຕົວ ສ້າງໂອກາດ ເພາະວ່າເຂົານຳສະເໜີແບບນີ້ໄປລ້ວນໆນະ ຄົນລາວເນາະ ມານຳສະເໜີຕົວເອງກໍໄດ້ ມີລາຍໄດ້ດ້ວຍ ບໍ່ວ່າຄົນບ້ານນອກບ້ານນາ ຫຼືຊິເປັນຢູທູບເບີ ຫຼືຊິເປັນເພື່ອນເປັນຫຍັງ ໜຸ່ມສາວບ້ານນອກບ້ານນາຫຍັງກໍແລ້ວແຕ່ ແລ້ວແຕ່ເຂົາຊິຕັ້ງຫົວຂໍ້ ເຂົາກໍມານຳສະເໜີປະເທດໄທ ເພາະວ່າມັນງ່າຍແສນງ່າຍນະ ຕີຕົວເຂົ້າມາປະເທດໄທນີ້ມັນງ່າຍແສນງ່າຍນະ ຕີຕົວນັກທ່ອງທ່ຽວນີ້ ປົວະນະ ເຮັດໃບຂັບພາສະປອດ ຄຸນຈະຂັບລົດມານະ ນ້ອງຟ້າເຮົາກໍກັບໄປຫວ່າງສອງສາມມື້ ມາທ່ຽວກຸງເທບ ພາລູກພາເຕົ້າມາທ່ຽວ ໝ່ອງໃດຈະເລີນ ເປັນໃດ ເປັນຈັ່ງໃດ ມາຈັ່ງໃດນະ ຄືການທ່ອງທ່ຽວນະມັນຢູ່ແລ້ວ ແຕ່ວ່າຄັນມາທ່ອງທ່ຽວມັນກໍໝົດເງິນເນາະ ມັນກໍຕ້ອງຟ້າວກັບໄປ ລາວວ່າ ຄັນມາທຳມາຫາກິນນະ ໂອເຄ ເປັນຕາຢູ່ ເປັນຕາຢູ່ ມີແຕ່ໝ່ອງສວຍໆງາມໆ ທຸກນາທີມີຄ່າໃນປະເທດໄທ ທຸກນາທີຄືກັນ ເງິນກໍຕ້ອງໄຫຼອອກ ເພາະວ່າເຈົ້າຊື້ບໍລິການ ເຈົ້າຊື້ສິນຄ້າ ເຈົ້າຕື່ນເຕັ້ນ ເຂົາເຮັດອີ່ຫຍັງເອົາໄວ້ ໄປທ່ຽວດາດຟ້າ ໄປເດີນສະກາຍວອກ ໄປເບິ່ງຫ້າງ ໄປເບິ່ງຖະໜົນ ໄປທ່ຽວຮອດທະເລນະ ນັ້ນກໍຄືປະເທດໄທໃຫ້ໂອກາດຄົນລາວໄດ້ທ່ຽວ ໄດ້ເຫັນ ໄດ້ມີຄວາມຫວັງ ໄດ້ໃຊ້ຊີວິດ ຊີວິດໃໝ່ທີ່ມັນແຕກຕ່າງຈາກບ້ານຕົວເອງ ເກີດຈາກຫຍັງ ການປົກຄອງບ້ານເມືອງທີ່ມັນຕ່າງກັນ ໄດ້ເຫັນຄວາມຈິງວ່າມັນຄືອະໄລ ປະເທດໄທຄືຫຍັງກັນແນ່ ຈາກ OI ຂອງປະເທດລາວເວົ້າກ່ອມຫູຢູ່ຊຸມື້ ພໍມາເຈີຄວາມຈິງ ມັນໄມ່ໃຊ່ ມັນຜິດກັນຮ້ອຍທັງຮ້ອຍເລີຍ ພໍມາເຈີເຂົາແລ້ວນີ້ ບ້າ ກະບອກໃໝ່ ຢູທູບເບີເຂົາກໍເວົ້າສວນທາງຂຶ້ນໄປເດ້ ມັນບໍ່ແມ່ນຄືພວກເຈົ້າວ່າເດີ. ຜູ້ລາງຄົນ OI ຢູ່ໃນແຟນຄລັບເຮົາບອກມາ ພໍ່ໃຫຍ່ປອງເວົ້າຄວາມໜຶ່ງແດ່ວ່າຊັ້ນ ຈຳໄດ້ບໍ່ຕານ້ອຍ ຕານ້ອຍ ພໍ່ແມ່ເຮົາຊິວ່າ ບອກລູກ ເອົ້າ ມຶງຢ່າເກເລ ມຶງຢ່າເຮັດນັ້ນເຮັດນີ້ ເຮັດບໍ່ຖືກແລ້ວຕຳຫຼວດຊິຈັບ ວ່າລະ ຕຳຫຼວດຊິຈັບເດ້ ຕຳຫຼວດຊິຈັບ ຢ້ານ ເດັກນ້ອຍຢ້ານຕຳຫຼວດ. ແຕ່ຄົນລາວບໍ່ໄດ້ບອກກັນວ່າຊັ້ນເດ້ ຄົນລາວວ່າ ຢ່ານະ ຢ່າດື້ ຢ່າມຶນ ຢ່າໄປນອກເຂດນອກທາງ ດຽວຄົນໄທຊິຈັບ ຄົນໄທມາໃຫ້ຈັບ ຄົນໄທຊິເອົາໄປຈັບ ເອົາໄປຂ້າ ເອົາໄປຕີ ເອົາໄປທຸບ ທໍລະມານຫຍັງກໍວ່າກັນໄປ. ຈັກແມ່ນຄວາມຜິດຫຍັງບໍ່ຮູ້ ແຕ່ວ່າຄົນໄທນີ້ຄືຕົວໂຫດ ຕົວຮ້າຍ ຕົວອັນຕະລາຍສຳລັບຄົນລາວ ໃນຍຸກລາວຄອມມິວນິດປົກຄອງປະເທດໄດ້ ເອົາຄວາມນີ້ມາເວົ້າວ່າຄົນໄທນີ້ອັນຕະລາຍ ມຶງຢ່າໄປ ມຶງຢ່າຄົບ ມຶງຢ່າຄ້າ ມຶງຢ່າຫຍັງ ຄົນໄທຊິຈັບມຶງ ບໍ່ມີເຫດມີຜົນ. ເປັນຍັກເປັນມານເປັນຫຍັງກໍແລ້ວແຕ່ ເຂົາຊິກ່ອມຫົວກັນໄວ້ແຕ່ດົນແຕ່ດີ. ບໍ່ຄືຄົນໄທບອກວ່າຕຳຫຼວດຊິຈັບເດ້ ເຂົາຕ້ອງບອກວ່າຈັບ ຈັ່ງໃດ ຈັບເຮັດຫຍັງ? ຈັບເພາະວ່າມີຄວາມຜິດ ເກເລ. ເຂົາ ມຶງເກເລ ມຶງທຳຄວາມຜິດ ມຶງເຮັດນັ້ນເຮັດນີ້ ມຶງຜິດ ຕຳຫຼວດກໍຈັ່ງຊິຈັບ. ບໍ່ແມ່ນວ່າຢູ່ບໍ່ຢ່າຕຳຫຼວດຊິຈັບ ບໍ່ແມ່ນ. ແຕ່ຄົນລາວບອກວ່າ ບອກລູກບອກຫຼານ ບໍ່ໄດ້ບອກວ່າຈັ່ງຊັ້ນ ບອກວ່າມຶງຢ່າໄປເກີນ ມຶງຢ່າໄປນອກພື້ນທີ່ ມຶງຢ່າເຮັດຫຍັງ ຖ້າຄົນໄທເຈີມຶງ ເຂົາຊິຈັບ ຈັບມຶງໄປຂ້າ ໄປຕີ ໄປທໍລະມານ ໄປຫຍັງກໍແລ້ວແຕ່. ຄົນໄທຄືຍັກຄືມານ ຄືຫຍັງກໍແລ້ວແຕ່ ນັ້ນຄືມັນສຸມຫົວໄວ້ໃນຄົນໄທບ້ານນອກ ໂອໄອຂອງລາວ. ເຂົາລ້າງສະໝອງໄວ້ວ່າຊັ້ນ. ລັດຖະບານກໍມາຂຽນ ບໍ່ວ່າຊິເປັນກົດໝາຍ ບໍ່ວ່າຊິເປັນປະຫວັດສາດ ບິດເບືອນຄວາມຈິງ ທີ່ຄົນໄທຮຽນຈັ່ງໜຶ່ງ ຄົນລາວຮຽນຈັ່ງໜຶ່ງ. ປະຫວັດສາດ ບໍ່ໄດ້ເອົາ ຄົນລາວຮຽນຂຽນປະຫວັດສາດໃຫ້ລັງກຽດຄົນໄທ ໃຫ້ຄົນໄທຊີ້ໜ້າເລີຍ ຊີ້ໜ້າຄົນໄທວ່າຄົນໄທນີ້ເປັນຄົນໄມ່ດີ ເຜົາບ້ານເຜົາເມືອງ ອີ່ຫຍັງກໍວ່າກັນໄປ ເປັນປະຫວັດສາດ ໃຫ້ຄົນລາວອ່ານໄດ້ຮຽນໄດ້ຄິດໄປວ່າ ຄົນໄທ ມຶງຢ່າໄປສຳພັນທະພາບ ມຶງຢ່າໄປຄົບຄ້າສະມາຄົມຫຍັງ. ນັ້ນຄືໃນລະດັບການສຶກສາ ໃຫ້ຫັນໄປຫາຍວນຫວຽດນາມເປັນອ້າຍເປັນນ້ອງເຮົາ. ເພິ່ນກໍຂຽນປະຫວັດສາດໃຫ້ຮຽນໜັງສື ໃຫ້ທ່ອງໃຫ້ຈຳວ່າຍວນນີ້ຄືຍາດ ຄືພີ່ນ້ອງ ກອດຄໍກັນຕາຍ ກອດເກືອກັນກິນ ກິນເຂົ້າເມັດດຽວກັນ ກໍຂຽນໄປ. ນັ້ນຄືການເມືອງ ການເມືອງທີ່ຢາກດຶງມວນຊົນໄປຢູ່ກັບຝ່າຍຂອງຕົວເອງ ຫຼອກລວງຈັ່ງໃດກໍໄດ້ ເຮັດຈັ່ງໃດກໍເຮັດໄປ. ນັ້ນຄືການດູແລຂອງຄອມມູນິດລາວ ດູແລປະເທດ. ກໍບອກປະຊາຊົນວ່າເປັນຄອມມູນິດປະຊາທິປະໄຕ ແຕ່ວ່າບໍ່ເອົາຄອມມູນິດມາເວົ້າວ່າຄອມມູນິດນີ້ຄືຫຍັງ ຄືຫຍັງ ສັງຄົມນິຍົມຄືຫຍັງ ບໍ່ໄດ້ວ່າ ເປັນປະຊາທິປະໄຕ ເປັນສາທາລະນະລັດປະຊາທິປະໄຕ ແຕ່ປົກຄອງໂດຍລະບົບຄອມມູນິດ ບໍ່ປາກ ຈະເຮັດໄປເລື້ອຍ. ນັ້ນລະ ນັ້ນລະ ຄືວ່າມັນກະສົ່ງຜົນອອກມາໃຫ້ເຫັນເທົ່າຊຸມື້ນີ້ ຄືຄວາມຈະເລີນນີ້ມັນມອງເຫັນ ເມື່ອມາທຽບກັນແລ້ວມັນມອງເຫັນຊັດເຈນ. ຄົນເຂົາບໍ່ໄດ້ສົນດອກ ຍິ່ງປົກຄອງລະບົບໃດບໍ່ໄດ້ກ່ຽວເລີຍ ບັດນີ້ເວົ້າຫຍັງເຂົາກໍບໍ່ເຊື່ອ ເພາະວ່າເຂົາເອົາຄວາມຈະເລີນ ເອົາຄວາມຮຸ່ງເຮືອງ ເອົາຄວາມສະດວກສະບາຍເປັນເກນ ເປັນເກນການມີຊີວິດ ມອງມາເຫັນການປຽບທຽບ ການສຶກສາ ການພະຍາບານ ການເມືອງ ການໄດ້ຢູ່ໄດ້ກິນ ການໃຊ້ຊີວິດຂອງຄົນໄທ ອິດສະຫຼະພາບທີ່ຄົນໄທໄດ້ຮັບ. ເຂົາບໍ່ສົນດອກວ່າປະຊາທິປະໄຕຫຼືໄມ່ຍັງໄງ ເຂົາບໍ່ຕ້ອງມາຮຽນຮູ້ຫຍັງ. ກູໃຫຍ່ແລ້ວ ກູເລີຍຮຽນແລ້ວ ກູໃຊ້ຊີວິດ ກູກໍເຫັນແລ້ວ. ຄວາມສະດວກສະບາຍໃນປະເທດໄທເປັນຈັ່ງໃດ ກົດເກນຕ່າງໆ ມາຢູ່ໃນປະເທດໄທແລ້ວຈະໄປໄຫນກໍໄດ້ ຈະໄປນອນບ້ານໃຄກໍໄດ້ ຈະໄປເຮັດຫຍັງກໍໄດ້. ແຕ່ປະເທດລາວເຈົ້າຂວາງກັ້ນ ກີດກັ້ນໄວ້ຢ່າງດຽວ. ຄົນຕົກຄ່ຳມາປຸບ ເຈົ້າຕ້ອງໄປຢູ່ໃນຫ້ອງ ໃນຫໍ ໃນບ້ານ ໃນໂຮງແຮມ ໃນສະຖານທີ່ພັກ. ເຈົ້າຈະໄປນອນຫຼິ້ນກາງເຕັນ ບໍ່ມີ ເຕັນໃນປະເທດລາວຂາຍບໍ່ໄດ້ ຜິດກົດໝາຍ ຫ້າມນອນນອກບ້ານ. ເຫັນບໍ່ລະ ມັນຕ່າງກັນປານໃດ. ແຕ່ໄທ ເຈົ້າມາແຕ່ໃສ ແພັກແບັກເກີທາງໃດມາ ຈາກປະເທດໃດ ໄປນອນອົນອົວມົ້ວສຸມ ເຈົ້າຊິກາງຮົ່ມຫຼືບໍ່ກາງຮົ່ມ ເລື່ອງຂອງເຈົ້າ ເຈົ້າເຂົ້າປະເທດມາແລ້ວ ເຂົາບໍ່ໄດ້ຫ່ວງເລີຍ. ເຈົ້າຊິປອດໄພບໍ່ປອດໄພ ເຈົ້າກໍດູແລຕົວເອງ ແຕ່ປອດໄພຈາກຄົນນີ້ແນ່ນອນ ບໍ່ມີຜູ້ໃດໄປທຳລາຍເຈົ້າດອກ ມີແຕ່ຍຸງຊິຫາມ. ນັ້ນຄືຄວາມເປັນອິດສະຫຼະພາບຂອງຄົນໃນປະເທດໄທ ເຂົາກໍມາມອງເຫັນ ນານາຊາດໃຊ້ຊີວິດເໝືອນກັນໝົດ ລາວ ຂະເໝນ ພະມ້າ ຝຣັ່ງ ຈີນ ຍີ່ປຸ່ນ ໄປອົນອົວມົ້ວສຸມກັນຢູ່ໃນຖະໜົນເຂົ້າສານ ຢູ່ໃນຖະໜົນໃດ ຍາມເທດສະການ ເຂົາບໍ່ໄດ້ນັບຖືວ່າໃຜເປັນໃຜ ເທົ່າທຽມກັນໄປໝົດ. ຊິວ່າກະເທີຍ ເຈົ້າຈະເປັນທອມ ເຈົ້າຊິເປັນຫຍັງແດ່ນະ ເອົາເຂົ້າໄປອີກບາດນີ້ ບໍ່ກ່ຽວ ບໍ່ຕ້ອງການບູລີຜູ້ໃດ ສະເໝີພາກ ມ່ວນຮຶບ ເຮຈົນເລີຍນະ. ນັ້ນຄືເສລີພາບ ນັ້ນຄືຄົນຈະຕ້ອງມຸ່ງໝັ້ນ ທຳມາຫາກິນ ຂະຫຍັນໝັ່ນພຽນ ນັ້ນຄືຄວາມສະເໝີພາກ. ເອົາ ເຈົ້າຢາກມ່ວນ ເຈົ້າຢາກມີ ເຈົ້າກໍຫາ ເຈົ້າຈະໝັ່ນ ເຈົ້າກໍໄດ້ນະ ແນວທີ່ໃຊ້ມັນມີໃຫ້ຫຼາກຫຼາຍຢູ່ແລ້ວ ໃຊ້ລົງໄປ ເຈົ້າຕ້ອງຂະຫຍັນຊິ ນັ້ນຄືປັດໄຈ ເຈົ້າຕ້ອງຂະຫຍັນ ເຈົ້າຕ້ອງຮຽນຮູ້ ເຈົ້າຕ້ອງສະຫຼາດບາດນີ້ ໄມ່ໄດ້ຖືກກົດເກນ ໄມ່ໄດ້ຖືກດັກດານອີ່ຫຍັງທັງສິ້ນ ບໍ່ໄດ້ມີການລ້າງສະໝອງ ເຈົ້າຕ້ອງໃຊ້ຄວາມຮູ້ຄວາມສາມາດ ເຈົ້າມອງຫາຄວາມສາມາດ ຄັນເຈົ້າບໍ່ສົນໃຈຄວາມສາມາດ ເຈົ້າກໍໃຊ້ແຮງງານໄປ ຄັນເຈົ້າໃຊ້ແຮງງານອອກມາເຮັດທຸລະກິດສ່ວນຕົວ ມາເປັນລູກນ້ອງ ເປັນນໍມິນີ ເປັນຫຍັງເຂົາ ເຈົ້າກໍ ຄວາມສາມາດ ຄວາມຊຳນານ ມັນກໍດຶງຕົວເອງຂຶ້ນສູ່ສັງຄົມໃໝ່ໄດ້. ຄວາມຊຳນານ ຄວາມສາມາດ ຄວາມຂະຫຍັນນີ້ ບໍ່ແມ່ນການສຶກສາໂດຍວຸດທິບັດຢ່າງດຽວ ສຶກສາໂດຍຕົວເອງກໍໄດ້. ສຶກສາຫາຄວາມຮູ້ ເຂົ້າມາຕົວເອງ ພັດທະນາຝີມືຕົວເອງ ມັນກໍເປັນບຸກຄົນທີ່ມີມູນລະຄ່າຂຶ້ນມາເອງ ມັນບໍ່ໄດ້ໃຊ້ວຸດທິບັດດອກ. ເພາະສະນັ້ນມັນຈຶ່ງໄມ່ໄດ້ປິດກັ້ນ ຄົນໄມ່ໄດ້ຮຽນໜັງສືມັນກໍໄມ່ໄດ້ປິດກັ້ນ ແຕ່ຄຸນກໍພະຍາຍາມພັດທະນາຫາຄວາມສາມາດໃສ່ຕົວເອງ ແຂ່ງຂັນເຂົ້າໄປ. ຝານບັກຫຸ່ງເຂົາຍັງໄດ້ມື້ລະ 500 ເດີ ເຈົ້າເຮັດແມ້. ນັ້ນຄືຄວາມສາມາດທີ່ຄົນເຮົາມີຂຶ້ນມາໃນຕົວເອງ ແລ້ວກໍການປະຢັດ ການຊື່ສັດອົດອອມລະ ມັນກໍຕາມມາ ມັນຄືອະນາຄົດ 10 ປີ 20 ປີເນີ້ຍ ຄົນທຸກຄົນຕ້ອງໄປເຖິງ. ຖ້າຜູ້ໃດຄິດເຖິງອະນາຄົດ 10 ປີ 20 ປີ ຄຸນເກັບເງິນໄວ້ປີນີ້ໄດ້ 10,000 ປີໜ້າໄດ້ 20,000 ປີຕໍ່ໄປ 20 ປີ ຄຸນຈະມີບ້ານເປັນຫຼັງ ຖ້າຄຸນຮູ້ຈັກຄິດ. ແມ້ແຕ່ຄົນລາວກໍເໝືອນກັນ ນັ້ນຄືໂອກາດເລີຍ. ຄັນເຈົ້າຄາຫຼິ້ນຄາຫົວຄາມ່ວນຢູ່ສ່ຳນີ້ ກູກໍມ່ວນແລ້ວ ມ່ວນກວ່າຄົນໃນປະເທດລາວ. ຄັນຈະຄິດມັນກໍຈະໄດ້ແຄ່ນີ້ ມັນກໍຈະໄປແຂ່ງກັບຄົນໄທບໍ່ໄດ້ ແຂ່ງກັບຜູ້ອື່ນເຂົາບໍ່ໄດ້ ເພາະວ່າເຈົ້າໄປແຂ່ງແຕ່ຄົນລາວທີ່ເຂົາຢູ່ປະເທດລາວ. ແມ່ນແລ້ວ ເຈົ້າເວົ້າປີໃດ ເຈົ້າເວົ້າມື້ໃດ ມັນກໍເກີນກັນຢູ່ແລ້ວ ເຂົາໄມ່ມີທາງຈະແຂ່ງຢູ່ແລ້ວ. ແຕ່ວ່າຄຸນມາຢູ່ເມືອງໄທ ຄຸນກໍຕ້ອງແຂ່ງກັບຄົນໄທ ແຂ່ງກັບຄົນນານາຊາດ ເພື່ອຄຸນຈະໄດ້ມີຊັບສົມບັດ ມີແບຣນໃນປະເທດໄທ. ບໍ່ແມ່ນວ່າຊິ ກູເປັນລາວ ກູໄດ້ສ່ຳນີ້ ກູກໍສຸດຍອດ ໄມ່ໃຊ່ນະ. ຄຸນກໍຈະໄດ້ຮູ້ແຕ່ວ່າເຈົ້າຂອງເປັນລາວ ເປັນຕ່າງດ້າວ. ຄັນຈະຄຸນຂ້າມເກນນີ້ໄປ ຄຸນຂ້າມເກນນີ້ໄປ ຄວາມຊຳນານ ການສຶກສາ ການຮຽນຮູ້ ພັດທະນາຕົວເອງເຂົ້າໄປ ແລ້ວຄຸນກໍຈະໄປຢູ່ອີກລະດັບໜຶ່ງ. ມັນມີຫຼາຍຊົນຊັ້ນ ມີຫຼາຍລະດັບ. ສະຫວັນມັນມີເທວະດາ ເທວະດາມັນກໍມີຫຼາຍຊັ້ນນະ. ຕ້ອງປີນຕ້ອງໄຕ່ຂຶ້ນໄປ ແລ້ວຄຸນກໍຈະມອງເຫັນຄວາມສຳເລັດນະ. ນີ້ຄືຄວາມສຳເລັດ ມັນຈະຕ້ອງມາເປັນຂັ້ນເປັນຕອນ. ຄັນຊິຢູ່ແຕ່ໝ່ອງເກົ່າ ຢູ່ແຕ່ບັນໄດຊັ້ນເກົ່າ ມັນກໍບໍ່ໄດ້ຂະຫຍັບຂຶ້ນໄປຈັກເທື່ອ. ຄືມັນຕ້ອງຮູ້ຈັກຄວາມອົດທົນໄງ. ຖ້າຢູ່ກັບຄວາມອົດທົນໄດ້ຊິນແລ້ວ ມັນກໍໄຕ່ຂອງມັນໄປໄດ້ເລື້ອຍ. ເພາະວ່າຄວາມອົດທົນນີ້ ເຮົາຢູ່ກັບມັນໄດ້ທຸກວັນນີ້ ມັນຕ້ອງພັດທະນາຕົວເຮົາໄປເລື້ອຍໆ. ຖ້າເຈົ້າບໍ່ມີຄວາມອົດທົນ ເຈົ້າປິດກັ້ນຕົວເອງ ເຈົ້າຊິມ່ວນ ເຈົ້າກິນລາບກິນກ້ອຍ ເຮຮາຢູ່ກັບໝູ່ໄປເລື້ອຍໆ ມັນກໍຈະລ້ຽງຕົວເອງໄປແຄ່ນັ້ນຊົ່ວຊີວິດນະ. ນີ້ກໍຄືບົດຝາກ ບົດເວົ້າ ບົດຫຍັງສູ່ກັນຟັງ. ພໍ່ໃຫຍ່ປອງ ອ້າວ ພໍດີອິນເຕີເນັດກະຕຸກກະຕັກເລັກນ້ອຍ ກໍພໍດີຊິໄປໜີຈາກກັນພໍດີລະ ຕອນນີ້ລະ ມັນຊິເຂົ້າ 2 ຊົ່ວໂມງແລ້ວ. ເອົາ ຜູ້ໃດຢູ່ນຳແດ່? ເອົາ ມັນກໍບໍ່ເຄື່ອນໄຫວລະ ຜູ້ທັກທາຍ. ເອົາ ມາເຖິງຄຸນສະເໜ່ ຄຸນມະນັດ ຄຸນບຸດສະບາ ຄຸນທະນາດົນ ຄັບ. ວັນນີ້ວັນພະຫັດເດີພໍ່ໃຫຍ່. ໂອເຄຄັບ ເຮັດຫຍັງເພື່ອປະຊາຊົນ. ບໍ່ເຮັດຫຍັງເພື່ອປະຊາຊົນນີ້ກໍຊິຄືເວົ້າເລື່ອງລັດຖະບານຄອມມູນິດປະເທດລາວນະ. ເຂດບາງແຄຄັບ ສະຫວັດດີທ່ານຄຸນຕາ ສະມາຊິກໃໝ່ຄັບ. ເອົາ ຍິນດີຕ້ອນຮັບຄັບ ສະມາຊິກໃໝ່. ອ້າວ ກົດເຂົ້າໄປເດ້. ພໍ່ໃຫຍ່ປອງຊິບໍ່ບອກວ່າກົດໄລກົດແຊເດ້ ຊິບໍ່ທ່ອງຄວາມນີ້ ເຮົາຊິບໍ່ເອົາອັນນີ້ມາເປັນມົນຂອງເຮົານະ. ຜູ້ລາງຄົນຂຶ້ນມາກໍກົດໄລກົດແຊເດີ ເວົ້າຢູ່ຫັ້ນລະນະ. ເຮົາຊິບໍ່ເວົ້າຄວາມນີ້. ຜູ້ໃດໄດ້ເຂົ້າມາແລ້ວກໍໂອເຄ ຍິນດີຕ້ອນຮັບ. ສະຫວັດດີທຸກຄົນເດີ ນີ້ເດີ. ອັນນີ້ມັນເປັນປາຍລາຍການຂອງເຮົາແລ້ວ ຕາມເວລາ. ມັນຊິເລີຍ 2 ຊົ່ວໂມງເດ້ 600 ທ່ານນະ ຢູ່ດ້ວຍຕອນນີ້. ຍິນດີຄັບ ຂອບຄຸນທຸກຄົນ. ຜູ້ໃດເບິ່ງບໍ່ທັນກະ ຕອນຕົ້ນບໍ່ໄດ້ເບິ່ງກະເອົາກັບໄປເບິ່ງໄລແຫ້ງກະໄດ້. ພໍ່ໃຫຍ່ປອງເອົາຄວາມໃດມາເວົ້າ ອາລົມເຂົ້າທ້ອງເລື່ອງໃດແດ່ມື້ນີ້. ສະຫວັດດີທຸກຄົນຄັບ ແລ້ວຄ່ອຍເຈີກັນໃໝ່.